صلی اللہ علیہ وسلم بشر تھے، حضرت عبداللہ کے بیٹے اور آمنہ کے بیٹے تھے، اور آپ صلی اللہ علیہ وسلم کی اولاد آج تک دنیا میں موجود ہے، وہ سارے انسان ہیں، بشر ہیں، تو ظاہر ہے کہ آپ کے والد اور نانا بھی بشر ہی ہوں گے، اس لیے ہمیں اس میں غلو کی اجازت نہیں۔ دوسری چیز جہاں سے شرک آتا ہے مسلمانوں میں وہ ہے قبر پرستی۔ قبروں سے شرک پھیلتا ہے، لوگ اپنے بزرگوں کی قبروں پہ مزار بناتے ہیں، پھر وہاں چڑھاوے چڑھاتے ہیں، پھر ان کے لیے جانور ذبح کرتے ہیں۔ ہندوستان اور پاکستان میں مسلم کمیونٹی میں جتنا شرک پھیلا ہے اس میں سب سے زیادہ دخل قبر کا ہے، تو اس کا ازالہ اس طرح سے کیا گیا۔ رسول اللہ صلی اللہ علیہ وسلم جب مدینہ منورہ ہجرت کر کے گئے ہیں، صحیح مسلم کی حدیث ہے، آپ صلی اللہ علیہ وسلم نے حضرت علی کو بھیجا کہ کوئی قبر تمہیں ایک بالش سے زیادہ اونچی نظر آئے تو اسے گرا دو، اور قبروں کو نبی صلی اللہ علیہ وسلم نے پکا کرنے سے منع کیا، کیونکہ قبر پہ تعمیر ہوگی نہیں تو شرک کا دروازہ پھیلے گا ہی نہیں۔ بھائی جو ترجمانی کریں گے نا تو پھر یہ ان کو دے دینا ہے۔ الحمد لله نحمده ونستعينه ونستغفره ونؤمن به ونتوكل عليه ونعوذ بالله من شرور أنفسنا ومن سيئات أعمالنا، من يهده الله فلا مضل له ومن يضلل فلا هادي له، ونشهد أن لا إله إلا الله وحده لا شريك له، ونشهد أن محمدا عبده ورسوله صلى الله تعالى عليه وعلى آله وأصحابه وبارك وسلم تسليما كثيرا، أما بعد فأعوذ بالله من الشيطان الرجيم، بسم الله الرحمن الرحيم، قل هو الله أحد الله الصمد لم يلد ولم يولد ولم يكن له كفوا أحد۔ جب تک برما حاضری نہیں ہوئی تھی تو میں یہ سمجھتا تھا کہ یہاں مسلمانوں کی تعداد بہت کم ہے، لیکن یہاں بیانات میں لوگوں کا رش دیکھ کر اور مسجدوں میں نمازیوں کا رش دیکھ کر ایسا لگتا ہے کہ یہاں مسلمانوں کے سوا کوئی رہتا ہی نہیں ہے۔ فجر کی نماز میں ماشاءاللہ بہت تعداد ہوتی ہے نمازیوں کی، اور فجر کی نماز ایسی ہے کہ اس میں وقت پر پہنچنا مشکل ہوتا ہے، لیکن یہاں میں نے مسجدوں میں دیکھا کہ لوگ نماز سے کافی دیر پہلے مسجدوں میں پہنچنا شروع ہو جاتے ہیں۔ یہ در حقیقت ہمارے ہندوستان کے جو اکابر ماضی قریب کے گزرے ہیں، جو دارالعلوم دیوبند سے اور سہارنپور سے مظاہر علوم سے یہاں آ کے دین کی خدمت کرتے رہے، ان حضرات کی محنت اور کاوشوں اور ان کے اخلاص کا نتیجہ ہے جو آج ہمیں یہاں مسجدوں میں رونق نظر آ رہی ہے۔ آج میں صبح چند مدارس میں گیا تو معلوم ہوا کہ وہاں ہمارے اکابر نے ان مدارس کی بنیادیں رکھیں اور ان کو آباد کیا، اور اس کے لیے کتنی قربانیاں دیں۔ تو یہ قربانیوں کا نتیجہ ہے کہ آج ہمیں یہاں دین کی بہاریں نظر آ رہی ہیں۔ الحمد لله وكفى وسلام على عباده الذين اصطفى، أما بعد فأعوذ بالله من الشيطان الرجيم، بسم الله الرحمن الرحيم، قل هو الله أحد الله الصمد لم يلد ولم يولد ولم يكن له كفوا أحد۔ لذا تدنا میں کمیا اے دے سیادی نے چنرو کھلی رے لوجی رے امیوتا امیوتمی رے آلوں یار چنو میں قرآن یہ سورہ لے تکو پھلائی دے پھبی دے ناو بائی ما میں اس انہی نے زکاة تکو بیور سیادی کا بابیو دلے سو چنو برما کو میما نائنگان کو میاو کھینوں گا رے میما نائنگان ما مسلمان لو اوی تروبے نیلے میلو چنو ٹھینے رے دگے بے میما نائنگان کو یاو لارو بلی رے ما چاؤں رے ما لو رے سیکانی را مسلمانی ترو میما تادنا لونگانی کو آجو ماندنے لونی را کو توی یارو تکھا بیمیرو ما چنو سیٹھے ما میما نائنگان ما مسلمانی کا لویلو ایسا بدو ما مشی بولو رو ما بیٹھے یارے شی باسا بیرو ما امیشی دلے سرو فجر نماز مالے چنو ٹچو پلی رے کو یاو دے اری پلی رے ما فجر نماز فجر اچھیں سورا پلی کو لابو ترو کو کھا کھیرے اچھیں
အဲ့ဒီခက်ခဲတဲ့အချိန်မှာတော့မှပဲတော်တော်များများမိတ်ဆွေတွေသာသနာတော်ကရှင်တွေကဗလီကိုနမတ်အချိန်တော်တော်ကိုစောစောစီးစီးနဲ့ဗလီထဲကိုရောက်နေတာဗလီထဲမှာဇီကီတီလာဝတ်တွေမှာရှိနေတာကိုတွေ့ရတော့တော်တော်ပဲစိတ်ချမ်းသာဖို့တော့ကောင်းတယ်အဲ့ဒီအတိုင်းပဲကျောင်းတွေမှာဆရာကြီးရောက်တဲ့အချိန်မှာကျောင်းတွေမှာတွားလဲတယ်ဆရာတွေနဲ့တွေ့တယ်ကျောင်းသားတွေနဲ့တွေ့ဆုံတယ်သာသနာစကားတွေပြောနေတဲ့အခါမှာလဲကျောင်းတွေမှာလဲကျောင်းသားတွေတော်တော်များများရှိကြတယ်သာသနာပညာရဲ့ကြိုးပမ်းမှုတွေရှိနေတယ်သာသနာပညာတင်ပေးမှုတွေရှိနေတယ်တော်တော်ကိုပဲအားရစရာကောင်းတဲ့အနေအထားကိုတွေ့ရတယ်အဲ့တော့မွတ်စလမန်တွေဒီနေ့သာသနာရဲ့စိတ်ဓာတ်တွေအခုလိုနိုးချနေတာဗလီတွေစီကားနေတာကျောင်းတွေမှာတင်ကြားရေးစနစ်တွေအဆင်ပြေနေတာဘာကြောင့်လဲဆိုရင်တဲ့ရှေ့ကျွန်တော်တို့ ਨੇ များမကြာမီခေတ်ကာလတုန်းကကျွန်တော်တို့အင်ဒိုစတန်နိုင်ငံကနေအိန္ဒိယနိုင်ငံကနေပြီးတော့မှကျွန်တော်တို့မြန်မာနိုင်ငံကိုရောက်ရှိလာပြီးတော့မှပညာရဲ့မျိုးဆက်တွေခြားပေးခဲ့တဲ့သာသနာရဲ့အသိပညာတွေကျွန်တော်တို့ကိုဖြန့်ဝေခဲ့တဲ့ကျွန်တော်တို့မွတ်စလမန်တွေရဲ့နှလုံးသားထဲမှာသာသနာနိုးချမှုတွေကိုထည့်ပေးခဲ့တဲ့ကျွန်တော်တို့ရဲ့အကာဘီကျေးဇူးရှင်ဆရာသခင်ကြီးတွေရဲ့ကျေးဇူးပဲတဲ့ဒီဆရာသခင်ကြီးတွေရဲ့ဖြူစင်တဲ့အခလာစိတ်စေတနာရဲ့ကြိုးပမ်းမှုကိုအခြေခံပြီးယနေ့ဗလီဝေကျောင်းတော်တွေမှာလည်းစီကားနေတယ်တာယာနေတယ်ကျောင်းတွေမှာလည်းစီကားနေခြင်းတာယာနေခြင်းဖြစ်တယ်အဲ့တော့အဲ့ဒီဆရာသခင်ကြီးတွေဒါရူလ်အူလုမ်ဒီယိုဘန်ကကြွားရောက်လာခဲ့တဲ့ဆရာသခင်ကြီးတွေအဲ့ဒီလိုပဲမဇာဟီရူအူလုမ်ဆာဟာရန်ပူကနေပြီးတော့မှကြားရောက်လာခဲ့တဲ့ဆရာသခင်ကြီးတွေရဲ့စိတ်စေတနာဖြူစင်စွာနဲ့ကြိုးပမ်းမှုအတိအပွင့်တွေပဲဖြစ်တယ်လို့ဆရာသခင်ကြီးအနေနဲ့အမိန့်ရှိတယ် दूसरी खूबी जो यहाँ नज़र आई है मुसलमानों में वो खूबी है फ़िरक़ावारियत के इख्तिलाफ़ात और आपस के इख्तिलाफ़ात से मुसलमान महफूज हैं इस वक्त पूरी दुनिया के मुसलमान एक बहुत बड़े आज़ाब से दो चार हैं वो है फ़िरक़ावारियत और आपस के इख्तिलाफ़ और इंतशार मस्जिद में जब आप दाखिल होंगे हमारे यहाँ पाकिस्तान में तो ये बहुत है तो आपको नमाज के मुख्तलिफ तरीक़े नज़र आएंगे और हर आदमी दूसरे की मुखालफत करता हुआ नज़र आएगा हालांकि नमाज के ये तमाम तरीक़े रसूलुल्लाह सल्लल्लाहु अलैहि वसल्लम से साबित हैं सहाबा किराम में कुछ सहाबा ऐसे थे जो रफ़उल यदैन से नमाज पढ़ा करते थे और कुछ रफ़उल यदैन के बग़ैर मगर उनमें आपस में जंगें नहीं थी इस मसले पर इख्तिलाफ नहीं थे मगर आपको मुस्लिम दुनिया में एक बहुत बड़ी मुसीबत और एक बहुत बड़ा फितना ये भी नज़र आएगा कि मस्जिदों में इश्तिहारबाजियाँ रफ़उल यदैन के मसले पर मुनाजरे एक दूसरे के मसलक पे कीचड़ उछालना एक दूसरे की नमाजों को गलत कहना जो ज़ोर से आमीन कहता है वो आहिस्ता आमीन वाले पर कीचड़ उछालता है जो आहिस्ता आमीन कहता है वो ज़ोर से आमीन वाले की नमाज को मरदूद कहता है जबकि यहाँ मैंने एक चीज़ देखी फिर वहाँ इख्तलाफ पगड़ियों का भी है कुछ हरी पगड़ी को कुछ सफ़ेद पगड़ी को और कुछ टोपी को कुछ बग़ैर टोपी यानी यहाँ तक भी इख्तलाफ है कि हरी पगड़ी वाला सफ़ेद पगड़ी वाले को काफिर सफ़ेद वाला हरी वाले को काफिर और बाज़ लोगों का ये मज़हब है कि इस्लाम में सिरे से टोपी नहीं है तो वो एक फ़िरक़ा है जो बाकायदा बग़ैर टोपी के नमाज को सुन्नत समझता है वो पूरी ज़िंदगी टोपी नहीं पहनता तो एक नया आदमी जब मस्जिद में आता है और मुसलमानों के आपस में ये इख्तिलाफ और इंतशार देखता है तो वो किस अजाब से दो चार होता है ये हमें मालूम है आपको यहाँ मालूम नहीं है ये ख़ास तौर पे जब कोई गैर मुस्लिम इस्लाम कबूल करता है तो वो भी इस मुसीबत में और इस आजमाइश में मुब्तला होता है कि मैं किस मसलक को मुसलमानों के किस फ़िरक़े को फॉलो करूं मैं तो ये एक बड़ी मुसीबत होती है जिससे उसको गुजरना पड़ता है हर आदमी दूसरे पे कीचड़ उछालता है कि ये गलत है वो कहता है ये गलत है यहाँ बर्मा के मुसलमानों में एक बहुत बड़ी खूबी ये भी नज़र आई कि इनमें मसलकी इख्तिलाफात मौजूद नहीं हैं मैंने यहाँ जो तहकीक की है आप भी उससे इत्तिफाक करेंगे कि यहाँ कुछ शवाफ़े हजरात हैं बहुत थोड़ी तादाद में और बाकी तमाम मुसलमान फ़िक़ा में इमाम अबू हनीफ़ा रहमहुल्लाह ताला को फॉलो करते हैं तो मैं इंशाअल्लाह आज के बयान में कुछ ऐसी बातें भी अर्ज़ करूँगा जिससे आप आइंदा के लिए भी फ़िरक़ावारियत से हमेशा के लिए महफूज हो जाएं कोई भी ऐसी ताकत आपके इस इत्तिफाक और इत्तिहाद को तोड़ने की कोशिश न करे कि अगर बर वक्त उसका इलाज ना किया जाए तो बाद में फिर ये आप भी इसी आजमाइश से दो चार होंगे और उसी फ़िरक़ावारियत की आग में मुब्तला होंगे जिस आग की लपेट में दुनिया के दूसरे मुसलमान हैं तो इंशाअल्लाह आज मैं कुछ ऐसी बातें भी आपके सामने करके जाऊंगा जो अल्लाह ताला मुझे सही तरह से कहने की तौफीक अता फरमाए उन बातों पर आप अगर अमल करेंगे तो इंशाअल्लाह हमेशा के लिए इस लानत से और इस मुसीबत से महफूज हो जाएंगेဆရာကြီးအနေနဲ့နောက်ထပ်အချက်တစ်ချက်ကျွန်တော်တို့မြန်မာနိုင်ငံသားတွေအတွက်နောက်ထပ်ကောင်းတဲ့အချက်တစ်ချက်ကိုဆရာကြီးအနေနဲ့ထောက်ပြ
အဲ့ဒီအချက်ကဘာလဲဆိုတော့ကျွန်တော်တို့ပလီတွေထဲမှာဂိုင်းကနကွဲပြားတဲ့အကွဲလွဲတွေတော်တော်ကိုပဲမမြင်ရသလောက်ကောင်မရှိတရားလောက်ကိုကျွန်တော်တို့နဲပါတယ်ကျွန်တော်တို့ပလီတွေထဲမှာပါကစ္စတန်နိုင်ငံအပါအဝင်အိန္ဒိယနိုင်ငံအပါအဝင်ကမ္ဘာနေရာတော်တော်များများမှာပလီတွေတဲ့အထီးကိုကျွန်တော်တို့မွတ်စလမန်တွေရဲ့အချင်းချင်းဂိုင်းကနအကွဲလွဲမှုတွေကတော်တော်ကိုပဲအုပ်စိုးမိုးနေတယ်နမတ်ဖတ်တဲ့ထဲမှာနမတ်ရဲ့ရူကူမှာစိတ်တာမှာသွားတဲ့အခါမှာလက်မြောက်ပြီးဖတ်တဲ့ဆွာဘာတွေရှိတယ်လို့လက်မမြောက်ဘဲနဲ့ဖတ်တဲ့ကျွန်တော်တို့လက်ရှိပုံမှန်တိုင်းဖတ်တဲ့ပုံစံတိုင်းလည်းရှိတယ်တချို့ရှာဖီတွေပါကျွန်တော်မြင်မှုလိမ့်မယ်စိတ်တာသွားလို့ဆိုရင်လက်မြောက်မယ်ရူကူသွားရင်လက်မြောက်မယ်ပြန်ထိုင်လက်မြောက်မယ်တချို့လက်မြောက်တယ်ဒါကိုအူရဒူလိုအတုံးတော့မှာအာရဘီအတုံးတော့မှာရဖ်အူလ်ယဒိုင်းလို့ခေါ်တချို့တွေကလက်မြောက်ပြီးတော့မှဖတ်တယ်လက်မြောက်ပြီးဖတ်တဲ့သူကလည်းလက်မမြောက်ပဲဖတ်တဲ့လူကိုမင်းနမတ်မပိုင်ဘူးလို့ဒီမှာပြောတာကျွန်တော်တို့မတွေ့ရဘူးအဲ့ဒီတိုင်းပဲလက်မမြောက်ပဲဖတ်တဲ့သူကလည်းလက်မြောက်ပြီးဖတ်နေတယ်မင်းနမတ်ကတော့မှားနေတယ်မင်းနမတ်ကိုအလ္လာဟ်လက်ခံမှာမဟုတ်ဘူးလို့ပြောတာကျွန်တော်တို့မတွေ့ရဘူးအဲ့ဒီတိုင်းပဲနောက်ထပ်နမတ်မှာဖြစ်လေဖြစ်တာရှိတဲ့အကွဲလဲတစ်ခုကအီမမ်ကဆူရာဖာတီဟာဖတ်ပြီးသွားရင်အချို့မိတ်ဆွေတွေကအာမင်ဆိုပြီးတော့မှအတန်အကျယ်ကြီးဆိုကြတယ်အချို့တွေကတိုးတိုးဆိုကြတယ်အဲ့တော့တော်များများနေရာတွေမှာအဲ့ဒီအာမင်ဆိုတဲ့နေရာမှာအတန်ကျဲကျဲဆိုရတာမှန်သလားအတန်တိုးတိုးဆိုရတာမှန်သလားဆိုတဲ့အကွဲလွဲကိုအခြေခံပြီးတော့ပလီတွေမှာကြော်ညာတွေကပ်ပြီးတော့မှစကားစစ်ထိုးတဲ့အဆင့်တွေကိုရောက်လာအဲ့ဒီအကွဲလွဲတွေကိုအခြေခံပြီးတော့မှတစ်ဖွဲ့ကနောက်တစ်ဖွဲ့ကိုကာဖီပြောလို့ပြောတစ်ဖွဲ့ကနောက်တစ်ဖွဲ့ကိုလာနတီလို့ပြောလို့ပြောတစ်ဖွဲ့ကနောက်တစ်ဖွဲ့ကိုဘီဒါတီနောက်တစ်ဖွဲ့ကနောက်တစ်ဖွဲ့ကိုအီလ်ဟာဒ်မူလ်ဟစ်အစရှိတဲ့တာသနာနဲ့ဝေးကွာသောသူများလို့အမျိုးမျိုးကောင်းနေတက်ပြီးတော့မှကွဲလွဲတဲ့တယောက်နဲ့တယောက်ပြဿနာပုံရိပ်တွေကိုကျွန်တော်တို့အများကြီးမြင်တွေ့နေရတယ်အလ္လာဟ်ရှင်မြတ်ကျွန်တော်တို့မွတ်စလမန်တွေကိုဗမာနိုင်ငံမြန်မာနိုင်ငံရဲ့မွတ်စလမန်တွေကိုယနေ့ချိန်ထိအလ္လာဟ်ရှင်မြတ်ကထိန်းသိမ်းထားတယ်ကျွန်တော်တို့ပလီတွေမှာအဲ့ဒီလိုပုံစံမျိုးအကွဲလွဲတွေကျွန်တော်တို့ယနေ့ချိန်ထိမတွေ့ရသေးဘူးရှေ့လျှောက်ပြီးတော့လည်းအလ္လာဟ်ရှင်ကျွန်တော်တို့ကိုထိန်းသိမ်းတော်မူပါစေနောက်ထပ်ဘယ်လောက်တောင်မှအကွဲလွဲထွက်ရှိသေးတယ်ဆိုတော့ပါကစ္စတန်နိုင်ငံမှာဆိုကျွန်တော်တို့အများကြီးတွေ့ရတယ်တချို့ဗီဒါတီတွေကပဂရီအစိမ့်ပေါင်းကျွန်တော်တို့များသောအားဖြင့်သာသနာပညာရှင်အတိုင်းဝိုင်းတွေကကျွန်တော်တို့လို့သာသနာပညာရှင်အတိုင်းဝိုင်းတွေဆရာကြီးတို့လို့အတိုင်းဝိုင်းတွေကရိုးရိုးပဂရီအဖြူဆောင်းတယ်အဲ့တော့ပဂရီအဖြူဆောင်းတဲ့သူကလည်းပဂရီအစိမ့်ဆောင်းတဲ့လူကိုကာဖီလို့ပြောနေတယ်အတိုင်းထက်ကိုလွန်ပြီးတော့မှပဂရီအစိမ့်ဆောင်းထားတဲ့ဗီဒါတီတွေကလည်းကျန်တဲ့သူတွေကိုမင်းတို့ကကာဖီဆိုပြီးတော့မှကာဖီဖတ်ဝါတွေအပြန်အလှန်ပြေးပြီးတော့မှတော်ကိုပြဿနာတွေကြီးကြီးကျယ်ကျယ်ပြဿနာတွေဖြစ်နေတယ်လက်လွန်ခြေလွန်အဆင့်တွေကိုအဲ့ဒီပြဿနာတွေကဖြစ်နေတယ်နိုင်ငံရေးဇက်ခုံအထိကိုအဲ့ဒီအကွဲလွဲတွေကအဲ့ဒီပြဿနာတွေကရိုက်ခတ်မှုတွေဖြစ်အဲ့တော့ကျွန်တော်တို့မြန်မာနိုင်ငံမှာအဲ့ဒီအကွဲလွဲတွေနဲ့လည်းအလ္လာဟ်ရှင်မြတ်ကကျွန်တော်တို့ကိုထိန်းသိမ်းထားတယ်နောက်ထပ်လူတစ်ဘွဲ့ဘလို့အံ့ဩစရာကောင်းတဲ့လူတစ်ဘွဲ့လည်းထပ်ရှိသေးတယ်တဲ့သူတို့တွေကနမားရှင်မကဘူးအပြင်မှာနေတဲ့အခါမှာလည်းနေခြင်းကအုတ်ထုပ်မဆောင်ပဲနေခြင်းကဆွန်နတ်လို့သူတို့ကထင်ကြတယ်နမားရှင်မှာအုတ်ထုပ်ဆောင်ခြင်းကအပြင်မှာအုတ်ထုပ်ဆောင်ခြင်းကအုတ်ထုပ်ဆောင်တဲ့လူတွေကမှားနေတယ်ငါတို့အုတ်ထုပ်မဆောင်ပဲဖတ်နေတဲ့လူကအုတ်ထုပ်မဆောင်ပဲနမားပတ်ခြင်းကဆွန်နတ်လို့ပြောနေတဲ့လူတွေရှိတယ်အုတ်ထုပ်ဆောင်ပြီးဖတ်တဲ့နမားကမပိုင်ဘူးအဲ့ဒီပုံစံတွေကမှားနေတယ်အုတ်ထုပ်ဆောင်တဲ့လူတွေကလည်းမဆောင်တဲ့လူတွေရဲ့နမားမပိုင်ဘူးဆိုပြီးတော့မှပြန်လဲဆွဆွဲကြတယ်ပြောဆိုကြတယ်အဲ့ဒီလိုများပြားလာတဲ့အကွဲလွဲတွေရှိနေတယ်အကွဲလွဲတွေနဲ့မွတ်စလမန်တွေညီညွတ်မှုကပြက်ပြားသွားတယ်မွတ်စလမန်တွေရဲ့အင်အားတွေညှောနေသွားတယ်သာသနာရေးဆိုင်ရာဘာသာရေးဆိုင်ရာအလုပ်တွေလုပ်တဲ့နေရာမှာညီညွတ်မှုမရှိတဲ့အတွက်ကြောင့်မလို့ရှိတင်တဲ့လောက်အင်အားကျွန်တော်တို့မရရှိဘူးအဲ့တော့ဒါဒီအရာတွေအားလုံးကအလ္လာဟ်ရှင်ရဲ့ရာမတ်ဖြစ်တဲ့အလ္လာဟ်ရှင်ကျွန်တော်တို့ကိုယနေ့တည်းထိန်းသိမ်းထားတယ်ရှေ့ဆက်ပြီးတော့ကျွန်တော်တို့ဒီစူးစီးမှုကိုကျွန်တော်တို့ပြန်လည်ပြီးတော့မှထိန်းသိမ်းထားဖို့လိုအပ်တယ်ယနေ့ဘယန်မှာဆရာကြီးအနေနဲ့အမိန့်ရှိတယ်ရှေ့လျှောက်ကျွန်တော်တို့ရဲ့အနာဂတ်မှာကျွန်တော်တို့မွတ်စလမန်တွေဒီဘယ်အရာတွေပေါ်မှာအမလုပ်ရင်ယခုရှိနေတဲ့ညီညွတ်မှုကိုယခုရှိနေတဲ့စူးစီးမှုကိုအလ္လာဟ်ရှင်ကထိန်းသိမ်းပြီးမလဲထိန်းသိမ်းမှုဒီစူးစီးမှုပေါ်မှာရှိနေစေမဲ့အချို့သောအကြောင်းအရာတွေကိုဆရာကြီးတင်နဲ့တင်ပြသွားမယ်လို့အမိန့်ရှိတယ် इस्लाम की कुछ बुनियादी बातें हैं जिन बातों को सीखे बगैर और जिन बातों का पर अमल के बगैर कोई भी मुसलमान चाहे वो किसी भी मसलक से हो किसी भी फिरके से हो वो मुसलमान कहलाने का मुस्तहिक ही नहीं होता तो पहले इंशाअल्लाह मैं वो बयान करूंगा ताकि उसमें हम सब मजबूती से मौत तक कायम रहें और ये वो बात है जो सही है बुखारी और सही है मुस्लिम की हदीस में रसूलुल्लाह सल्लल्लाहु अलैहि वसल्लम ने बयान फरमाई है और जिसको हदीस जिब्रील कहा जाता है ये वो हदीस है जिसमें रसूलुल्लाह सल्लल्लाहु अलैहि वसल्लम ने हमें हमारे दीन का खुलासा बयान किया है तो इस नीयत के साथ ये हदीस आप हजरात सुनेंगे और मैं भी इसी नीयत के साथ सुनाऊंगा कि हम नबी सल्लल्लाहु अलैहि वसल्लम ने जो इस्लाम की पहचान हमें कराई है हम क़यामत तक उस पर कायम रहेंगे मौत तक उस पर कायम रहेंगे ताकि इस्लाम की जो रस्सी है जिसे कुरान मजीद में अल्लाह ने फरमाया वातसिमू बिहब्लिल्लाहि जमीअन वला तफर्रकू कि सब मिलकर अल्लाह की रस्सी को मजबूती से थाम लो और आपस में लड़ाई झगड़ा मत करो
تو وہ جو اللہ کی رسی ہے جس کو نبی صلی اللہ علیہ وسلم نے اس حدیث میں بیان کیا ہے، اس رسی کو اگر ہم مضبوطی سے تھام لیں گے تو انشاءاللہ گمراہی کی طرف لے جانے والے جتنے بھی راستے ہیں ان راستوں سے اللہ ہماری حفاظت کر لے گا۔ تو حدیث ہے، حضرت عمر بن خطاب رضی اللہ تعالی عنہ بیان کرتے ہیں کہ ہم رسول اللہ صلی اللہ علیہ وسلم کی خدمت میں بیٹھے ہوئے تھے کہ اچانک ایک شخص آپ صلی اللہ علیہ وسلم کے پاس حاضر ہوا۔ لا یرا علیہ اثر السفر ولا یعرفہ منا احد، فرماتے ہیں کہ مسافر بھی نہیں لگ رہا تھا کیونکہ اس پہ سفر کے نشانات نہیں تھے، اور مقامی بھی نہیں تھا کیونکہ ہم میں سے اسے کوئی پہچانتا بھی نہیں تھا۔ شدید و بیاض الثیاب، اس کے کپڑے انتہائی سفید، جبکہ سفر میں کوئی شخص اگر آتا ہے تو اس کے کپڑے سفید نہیں رہتے، میلے کچیلے ہو جاتے ہیں۔ اور شدید و سواد الشعر، اس کے سر کے بال انتہائی کالے، یعنی یہ جوان ہونے کی علامت ہے کہ وہ خوبصورت نوجوان کی شکل میں آیا۔ فَأَسْنَدَ رُكْبَتَيْهِ إِلَى رُكْبَتَيْهِ وَوَضَعَ كَفَّيْهِ عَلَى فَخِذَيْهِ، اور وہ شخص آنے کے بعد آپ صلی اللہ علیہ وسلم کے سامنے دو زانوں ہو کے بیٹھ گیا، اور اتنا قریب بیٹھا کہ اس نے اپنے گھٹنے کو نبی صلی اللہ علیہ وسلم کے گھٹنے مبارک سے ملا دیا اور اپنے ہاتھ کو آپ صلی اللہ علیہ وسلم کی ران مبارک پر رکھ دیا، اور کہنے لگا یا محمد صلی اللہ علیہ وسلم اخبرنی عن الایمان، اے محمد صلی اللہ علیہ وسلم آپ مجھے بتائیں کہ ایمان کیا ہے۔ آپ صلی اللہ علیہ وسلم نے فرمایا ان تشہد ان لا الہ الا اللہ وان محمدا عبدہ ورسولہ، کہ ایمان یہ ہے کہ تم اس بات کی گواہی دو کہ اللہ کے سوا کوئی عبادت کے لائق نہیں ہے اور محمد صلی اللہ علیہ وسلم اللہ کے بندے اور اس کے رسول ہیں۔ تو اس شخص نے کہا صدقتا، اے محمد آپ نے سچ کہا۔ حضرت عمر فرماتے ہیں فعجبنا لہ یسألہ ویصدقہ، ہمیں تعجب ہوا کہ خود ہی سوال بھی پوچھ رہا ہے اور پھر خود اس سوال کی تصدیق بھی کر رہا ہے کہ سچ کہا، کیونکہ جو سوال پوچھتا ہے وہ تو اس لیے پوچھتا ہے کہ اسے معلوم نہیں ہوتا، لیکن اس سے معلوم ہو رہا ہے کہ اس کو تو پہلے سے معلوم ہے۔ سوزوکا زگالی دکھوئی چانوارے ارگا بالے سرو شادی نے امیشی رے چنورو پلی رے ماپشے نے اکویلوے ریگو اپیما ایوسا یون چیز کویلوے نے اکویلوے پیتناری کا گو سرو کو چیز رے پیتنا رکھو چھدوابی اری پیتنا کو بدورے کا تی یاد لے سرو پلی رے کو اتی یاو لارے تم ہو اسلام تادنا کو لولو لکھنے دوری گا اری لو اکویلوے ریگو چیز رو ما ترو کو سنجے دوالے اور پگری اسینے دوری گا اپیو وہ کافر پیولو پیو نماز سے ما آمین کو اتان چیچے پھٹے دوری گا اتان ٹوٹو پھٹے لوگو مارے چولو پیو امیونیو پیتنا ریگو چیز رو پیدو نو کو لیا ما متی بینے جاؤں لے لینے اسلام بادا کو تو نے نا بے اسلام بادا کو لکھن لائٹا ما بھی لامتی بو ڈھیلو لوری اکویلو پھر نہیں رہے سبیرو ما اسلام تادنا کو لولو لکھنے دوری ما ترو کو بے وہی کوئی میں یار چتنا رکھو پھر شیخ سیاجی نے نگو باسب جو لے سرو لوٹیاو دی مسلمان پھپو اٹوا ادیکا یونجی جدے اچوک یونجی جدے کو کھائی کھائی ماما یونجی لکھن چندوں بٹو اٹوا لو اٹے اری کھائی مارے اچھے گئے یونجی جدے یارے چنرو نلون دارے ما کئی او مو مشید نیا کالا پلو سوے سوے میے میے یونجی مو مشید نیا کالا پلو چنرو مسلم پھما محبو مومن پھما محبو اور مومن تیاو پھپو اپنے یتی بوٹوا مسلم تیاو اپنے یتی بوٹوا اسلام تادنا روگا اللہ شمیہ کا چنروں کو ٹیمپیا تھا رہے قرآن صلی اللہ علیہ وسلم کا چنروں کو شین لین ٹیمپیا تھا رہے اچھے گاؤں اوم یہ یونجی جدے کھینیو جدے کو نلون دارے کا نہیں چنروں سوے سوے میے میے کھائی ما تو یونجی بوٹوا یہ چیرے ایری یونجی جا اپو ما تیٹ بان تتسوں چنروں یتی بوٹوا لے یہ چیر دا جاؤ حدیث جبرائیل لو کھورے رو کو چوچارے حدیث تو رکھو ما تی اسلام تادنا رو یہ اچھے گئے یونجی جدے اتو جومی اور پیپی زنوں نے لاشی راشی رے اری حدیث تو گل سیاجی نے نچورے چنو پناما انی نے چنو شنجا جی نے اری حدیث تو گا حدیث چامباؤں میں میاں مالا شیرے مشکات چاہے اسا مالے چنو ٹو یارے تکا حدیث چان چنو میں ما دی حدیث لاشی اور اری حدیث ما حدیث سن جانے دوگا حضرت عمر بن خطاب رضی اللہ تعالی عنہ اسلام تادنا یہ دنیا خلیفہ جی چھ نے یا کو پورا مہو اور حدیث تنجار حضرت عمر بن خطاب رضی اللہ تعالی عنہ حدیث تنجارے تنے چنورو مسجد النبوی ما قرآن صلی اللہ علیہ وسلم یہ ٹھائی وائی ما ٹھائی نہیں دیں چنورو ٹھائی نہیں دیں نیا کو لوٹیا قرآن صلی اللہ علیہ وسلم یہ ٹھائی وائی نے کو یاوشی دا ایری لو لارے پونگا ترو کو تم یو چا پونگا نے تو یاوشی لارے
သူ့ကိုကြည့်လိုက်တဲ့အခါမှာခရီးတဲ့တယောက်ဆိုတဲ့ပုံမှန်တရံအရေးအယောင်တွေလည်းကျွန်တော်တို့မတွေ့ရဘူးကြည့်လိုက်တော့အင်ကြီးဝေစားကလည်းဖြူနေတယ်သပင်တွေမှာလည်းဖုံတွေပါတွေပေးချမ်းနေတာမရှိဘူးကျွန်တော်တို့ရခင်ခေတ်တုန်းကအခုလိုလေရင်တွေကားတွေပါနဲ့လွယ်လွယ်ကူကူခရီးသွားလို့မရဘူးတော်တော်ကိုကြမ်းကြမ်းတမ်းတမ်းအစည်းအင်းတွေတော်တော်ကိုဒီကြောတောင်တွေကိုဖျက်ပြီးတော့မှကျွန်တော်တို့ခရီးတွေသွားရတယ်အဲ့တော့လူတယောက်ကခရီးသွားပြီးဆိုအင်ကြီးအဖြူနဲ့သွားရင်အဖြူတိုင်းလိုရခရီးကိုရောက်ဖို့မလွယ်ဘူးအဲ့ဒီတိုင်းပဲသပင်ကောင်းဖီးထားတဲ့ပုံစံတိုင်းတက်တက်ရရနဲ့ခရီးကိုလွယ်လွယ်ရောက်ဖို့တော့မလွယ်ဘူးတော့ဟာဇရတ်ဥမာဘင်ခတ်တာဘ်ရဒီအလ္လာဟ်တာအာလာကအမိန့်ရှိတယ်ဝင်လာတဲ့သူကကုရ်အာန်ဆလ္လာလာဟူအလိုင်ဝါဆလမ်ရဲ့ထိုင်ဝိုင်းမှာလာထိုင်တဲ့သူကခရီးတယ်လည်းမဖြစ်နိုင်ဘူးတဲ့ဘာကြောင့်လဲဆိုရင်ခရီးတယ်တယောက်ရဲ့အရေးအယောင်ကျွန်တော်တို့မတွေ့ရအောင်အဲ့တော့တခါပြန်ပြီးတော့မှဒီသူကကျွန်တော်တို့တွေကပုံကိုတယောက်လည်းမဟုတ်ဘူးကျွန်တော်တို့တွေမှာဘယ်သူမှသူ့ကိုလည်းမသိသူ့ကိုသိတဲ့နာမည်သူကဘယ်သူပဲဝါဆိုတာလည်းကျွန်တော်တို့မသိရဘူးကုရ်အာန်ဆလ္လာလာဟူအလိုင်ဝါဆလမ်ရဲ့အနီးနားမှာကပ်ပြီးတော့မှထိုင်ဘယ်လောက်တောင်ကပ်ပြီးတော့မှထိုင်တယ်လဲဆိုရင်ကုရ်အာန်ဆလ္လာလာဟူအလိုင်ဝါဆလမ်ရဲ့ဒူးနဲ့သူ့ရဲ့ဒူးနဲ့ထီလို့မကသူဒီနီးပြီးတော့မှကုရ်အာန်ဆလ္လာလာဟူအလိုင်ဝါဆလမ်ပေါ်မှာထိုင်တယ်ထိုင်ပြီးတဲ့တစ်ဖက်မှာနီးကပ်မှုကိုကုရ်အာန်ဆလ္လာလာဟူအလိုင်ဝါဆလမ်နဲ့နီးကပ်မှုကိုထပ်ဆင့်ပြီးတော့မှရှေ့စကလုံးပါသုံးတာလဲဆိုတော့အဲ့ဒီရောက်ရှိလာတဲ့ပုဂ္ဂိုလ်ဒီတဲ့မိမိရဲ့လက်ကိုကုရ်အာန်ဆလ္လာလာဟူအလိုင်ဝါဆလမ်ရဲ့ပေါင်းပေါ်မှာတင်လိုက်ပေါင်းပေါ်မှာတင်ပြီးတော့မှကုရ်အာန်ဆလ္လာလာဟူအလိုင်ဝါဆလမ်ကိုမေးတယ်အစ္စလာမ်ဆိုတာဘာကိုခေါ်တာလဲယာမုဟမ္မဒ်အိုကုရ်အာန်ဆလ္လာလာအိုမုဟမ္မဒ်ဆလ္လာလာဟူအလိုင်ဝါဆလမ်အစ္စလာမ်ဆိုတာဘာကိုခေါ်တာလဲကုရ်အာန်ဆလ္လာလာဟူအလိုင်ဝါဆလမ်ကိုမေးတယ်ကုရ်အာန်ဆလ္လာလာဟူအလိုင်ဝါဆလမ်ကိုမေးတဲ့အခါမှာကုရ်အာန်ဆလ္လာလာဟူအလိုင်ဝါဆလမ်ကဘာပြန်ဖြေလဲဆိုတော့အသင်ဒီအလ္လာဟ်ရှင်မြတ်ကလွဲလို့အခြားမိသူများခါဝေကိုးကွယ်စရာမရှိကုရ်အာန်ဆလ္လာလာဟူအလိုင်ဝါဆလမ်ဒီအလ္လာဟ်ရှင်မြတ်ရဲ့စေတမန်တော်ဖြစ်တယ်အလ္လာဟ်ရဲ့ခြေတွန်ဖြစ်တယ်အလ္လာဟ်ရဲ့စေတမန်တော်ဖြစ်တယ်ဆိုတာကိုနှလုံးထဲကနေယာနှုံးဖြင့်ယုံကြည်လက်ခံခြင်းကိုခေါ်တယ်လို့ကုရ်အာန်ဆလ္လာလာဟူအလိုင်ဝါဆလမ်ကဒီပုဂ္ဂိုလ်ကိုပြန်ပြီးတော့မှဖြေလိုက်အဲ့တော့များသောအားဖြင့်ကျွန်တော်တို့မေးကိုမေးတယ်ဆိုတာမသိလို့မေးတာဒါပေမဲ့ဒီပုဂ္ဂိုလ်ကထူးထူးဆန်းဆန်းဘာတင်ပြတယ်ဘာလုပ်တယ်လဲဆိုတော့ကုရ်အာန်ဆလ္လာလာဟူအလိုင်ဝါဆလမ်ကအဲ့ဒီလိုသူ့ကိုအဖြေပြန်ပေးလိုက်တော့သူကကုရ်အာန်ဆလ္လာလာဟူအလိုင်ဝါဆလမ်ကိုပြန်ပြောတယ်ဆဒကတာအတင်မှန်နေတဲ့အဲ့တော့စင်ပြန်တဲ့ဟာဒီသ်ကိုစင်ပြန်တဲ့ဟာဇရတ်ဥမာရဒီအလ္လာဟ်တာအာလာတခင်ကိုယ်တိုင်တင်ပြတယ်ကျွန်တော်တို့ဒီသူ့ရဲ့ပြောပုံဆိုပုံကိုကြည့်ပြီးတော်တော်အံ့ဩပါတယ်ကျွန်တော်တို့ဒီကုရ်အာန်ဆလ္လာလာဟူအလိုင်ဝါဆလမ်ကိုမသိတဲ့မဆာလာမေးမယ်သိတဲ့ဒီနည်းအကြောင်းတွေကိုမေးမယ်မေးပြီးကိုရောမှန်ပါတယ်လို့ကိုရောကိုကျွန်တော်တို့ပြန်ပြောလေပြောတာမရှိဘူးဒါပေမဲ့ဒီရောက်ရှိလာတဲ့ပုဂ္ဂိုလ်ကကုရ်အာန်ဆလ္လာလာဟူအလိုင်ဝါဆလမ်ကိုသူကပဲမေးခွန်းထုတ်သေးတယ်ကုရ်အာန်ဆလ္လာလာဟူအလိုင်ဝါဆလမ်ကအဲ့ဒီမေးခွန်းကိုပြန်ဖြေတဲ့အခါမှာသူကဆဒကတာဆိုပြီးတော့မှသူကမေးခွန်းဖြေတဲ့သူကိုပြန်ထောက်ခံတဲ့စကားကိုပြောနေတယ်ဒါကြောင့်မလို့တော်တော်ကိုအံ့ဩဖို့ကောင်းတယ်ဆိုပြီးတော့မှစင်ပြန်တဲ့ဟာဇရတ်ဥမာရဒီအလ္လာဟ်တာအာလာနူခင်ကတင်ပြآپ صلی اللہ علیہ وسلم نے جو ایمان کی تعریف فرمائی کلمہ شہادت سے تو ہم کلمہ شہادت کے معنی پر غور کرتے ہیں اس سے انشاءاللہ معلوم ہوگا کہ اسلام کی جو بنیاد ہے وہ کس چیز پر ہے کیا ہم اس معیار پر پورے اترتے ہیں یا نہیں اترتے تو آپ صلی اللہ علیہ وسلم نے اس میں فرمایا ان تشہد ان لا الہ الا اللہ کہ تم اس بات کی گواہی دو کہ اللہ کے سوا کوئی عبادت کے لائق نہیں ہے وَأَنَّ مُحَمَّدًا عَبْدُهُ وَرَسُولُهُ اور محمد صلی اللہ علیہ وسلم اس کے بندے اور اس کے رسول ہیں اس حدیث سے ہمیں معلوم ہوا کہ ایمان کی جو بنیاد ہے وہ دو چیزوں پر ہے توحید اور رسالت ہمیں معلوم ہونا چاہیے کہ اللہ کے بارے میں ہم نے کیا عقیدہ رکھنا ہے اس کائنات کو بنانے والا اس کی کیا صفات ہیں اور اس کے ساتھ ہم نے کیا معاملہ کرنا ہے دوسرا محمد صلی اللہ علیہ وسلم کی جو حیثیت ہے وہ اسلام میں کیا ہے اور اللہ اس کے رسول نے ہمیں کیا بتائی ہے اگر ہم اللہ کی اہمیت کو اللہ کی ذات کو گھٹا دیتے ہیں تو بھی ہم کافر ہیں اور اگر ہم محمد صلی اللہ علیہ وسلم کی ذات کو گھٹاتے ہیں تو بھی کافر ہیں اور اگر ہم محمد صلی اللہ علیہ وسلم کی ذات کو بڑھا دیتے ہیں اتنا جتنا اللہ اس کے رسول نے نہیں بتایا اس سے بڑھا دیتے ہیں تو بھی ہم اسلام سے خارج ہیں اس بات کا ہمیں اس کلمے میں بتایا گیا ہے تو اس کے دو جز ہیں پہلا جز ہے اللہ کے بارے میں ہم نے کیا نظریہ رکھنا ہے کیا عقیدہ رکھنا ہے وہ ہے کہ ہم اللہ کے سوا کسی کو عبادت کے لائق نہیں سمجھتے اب عبادت کسے کہتے ہیں عبادت کا سب سے بڑا رکن یہ ہے سب سے بڑا رکن سب سے بڑا جز عبادت کا یہ ہے کہ انسان اللہ کے سوا کسی کے بارے میں یہ نظریہ نہ رکھے کہ وہ میری مرادیں پوری کر سکتا ہے میری حاجت روائی کر سکتا ہے یا اسے میرے غیب کا علم ہو جاتا ہے اللہ نے قرآن مجید میں معبود کی دو صفات بیان کی ہیں جو اللہ کے سوا حقیقی معبود کے سوا کسی میں بھی نہیں ہے ایک یہ کہ اس کا علم کامل ہے نمبر دو اس کی قدرت کامل ہے اللہ کے سوا جتنی بھی مخلوق ہے
چاہے وہ پیغمبر ہوں، چاہے وہ فرشتے ہوں، چاہے وہ جنات ہوں، ان کی قدرت بھی ناقص اور ان کا علم بھی ناقص. اللہ کی ذات ایک اکیلی واحد ذات ہے جسے ہر چیز کا علم ہے. جب وہ چیز وجود میں نہیں آئی اس وقت سے علم ہے. ما کانا وما یکون، جو ہو چکا اسے بھی جانتا ہے، جو ہو رہا ہے اسے بھی جانتا ہے، اور جو مستقبل میں ہوگا اسے بھی جانتا ہے. اللہ کے سوا کسی کے بارے میں اگر ہم نے یہ نظریہ رکھا کہ اسے میرے حالات کا علم گھر بیٹھے بیٹھے ہو جاتا ہے، اگر کسی نے محمد صلی اللہ علیہ وسلم کے بارے میں یہ نظریہ رکھا کہ محمد صلی اللہ علیہ وسلم کو غیب کا علم ہے، انہیں اللہ نے ہر چیز کا علم عطا کر دیا، تو اس کا مطلب کہ اس نے محمد صلی اللہ علیہ وسلم کو اللہ کی ذات میں شریک کر لیا علم کے لحاظ سے. تو ہمیں کلمے میں یہ بتایا گیا ہے کہ عبادت صرف کس کی ہے؟ اللہ. اور معبود صرف کون ہے؟ اللہ. اور دوسری جگہ ہمیں یہ بتایا کہ معبود کی دو صفت ہیں، علم کامل اور قدرت کامل. تو اگر ہم کسی کے بارے میں یہ نظریہ رکھتے ہیں کہ اس کا علم بھی اللہ کی طرح کامل ہے، تو اس کا مطلب یہ ہوا کہ ہم نے اسے بھی معبود بنا لیا، چاہے ہم زبان سے نہ بھی کہیں. تو دوسری چیز ہے قدرت کامل. اللہ جب چاہے جو چاہے کر سکتا ہے، وہ کر سکنے میں کسی کا محتاج نہیں ہے. اور اللہ کے علاوہ کوئی بھی ایسا نہیں ہے، چاہے پیغمبر ہو، چاہے جن ہو، چاہے فرشتہ ہو، اللہ کے علاوہ کوئی بھی ایسا نہیں ہے کہ وہ جب چاہے جو چاہے کر سکتا ہو. ہر شخص کچھ کرنے میں اللہ کے ارادے کا محتاج ہے. جب اللہ چاہے گا تو ہوگا، اللہ نہیں چاہے گا تو نہیں ہوگا. کیونکہ یہ دو صفات صرف اللہ کی ہیں، اس لیے ہمیں حکم دیا گیا ہے کہ ہم دعا صرف کس سے مانگے؟ اللہ سے مانگے. یا اللہ مدد، یا رسول اللہ مدد نہیں کہہ سکتے ہم، یا غوث اعظم مدد نہیں کہہ سکتے. دوسری بات یہ کہ یہ جو میں بار بار کہہ رہا ہوں کہ رسول کے بارے میں بھی یہ نظریہ جائز نہیں ہے کہ ان کو اللہ نے علم کامل عطا کیا، غیب کا علم کامل، دین کا تو کامل علم عطا کیا، اس میں کوئی شبہ نہیں ہے. لیکن جو اس کائنات میں ہو چکا یا جو کچھ ہوگا، یہ علم کامل اللہ نے پیغمبر کو نہیں عطا کیا. یہ پیغمبر کا لفظ اس لیے بڑھا رہا ہوں کہ پچھلی امتیں جتنی بھی ہلاک ہوئی ہیں، انہوں نے جو شرک کیا ہے وہ اپنی پیغمبروں کی شان میں غلو کر کے شرک کیا ہے. جو توحید پرست لوگ جب بھی گمراہ ہوتے ہیں، وہ بتوں کے آگے جھکنے سے گمراہ نہیں ہوتے، وہ اپنے پیغمبروں کی حیثیت کو بڑھانے سے گمراہ ہو جاتے ہیں. عیسائیوں نے حضرت عیسیٰ علیہ السلام کو اللہ کا بیٹا بنایا. عیسائی پتھروں کے بنے ہوئے بتوں کے آگے نہیں جھکتے، انہوں نے اپنے پیغمبر کی شان کو میں غلو کر دیا. تو مسلمان میں اگر شرک آئے گا تو کہاں سے آئے گا؟ مسلمان بت کے سامنے نہیں جھکے گا. مسلمان میں شرک آئے گا اپنے پیغمبر کی شان کو محبت کے جوش میں بڑھا دینے سے، اتنا بڑھا دینے سے جس سے اللہ اس کے رسول نے منع کیا ہے. تو پہلی بات کیا ہوئی کہ علم اللہ کا کامل، اللہ کے سوا کسی کا علم کامل نہیں ہے، اور قدرت اللہ کی کامل. لہذا ہم مانگیں گے صرف کس سے؟ اللہ سے، نہ تو اللہ کے رسول سے، نہ کسی پیر سے، نہ کسی مرشد سے. بعض لوگوں کا اپنے پیر اور مرشد کے بارے میں یہ نظریہ ہوتا ہے کہ میرے حالات کی میرے پیر و مرشد کو گھر بیٹھے بیٹھے اطلاع ہو جاتی ہے. تو یاد رکھو یہ بھی شرک ہے. کسی کے پیر کو، کسی کے مرشد کو گھر بیٹھے بیٹھے اطلاع نہیں ہوتی، سب عاجز ہیں. یا ایھا الناس انتم الفقراء الی اللہ واللہ هو الغنی الحمید. کہ لوگو تم سارے اللہ کے در کے محتاج ہو. سب ایک جیسے ہو، عاجز ہونے میں، کمزور ہونے میں. پیغمبر، پیر و مرشد، بزرگان دین، مشائخ، یہ عاجز ہونے میں سارے کے سارے ایک جیسے ہیں. ہاں ان کے مرتبوں میں فرق ہے، جو اللہ کے جتنے زیادہ قریب ہے اس کا مرتبہ اتنا زیادہ. اللہ کے رسول اللہ کو سب سے زیادہ محبوب ہیں، اس لیے اللہ کے رسول کا مرتبہ اس کائنات میں سب سے زیادہ، پھر علماء، مشائخ، بزرگان دین کا مرتبہ. لیکن عاجز ہونے میں سارے کے سارے برابر ہیں. تو یہ ہمارا بنیادی عقیدہ ہے، ہمیں اس پر قائم رہنے کا حکم ہے، اور اس عقیدے کو ہم موت تک چھوڑ نہیں سکتے. شیخ سیاجی نے امین شیرے چنورو یہ اسلام تازنا وینے یہ ادھیکا اونی یونجیجت دی پھتے یونجیجت نکو کو حدیث تو ما سسو کا حضرت عمر بن خطاب رضی اللہ تعالی عنہ تنجا رہے حدیث تو ما چنورو تنجا رہے اری سا کا کلمہ شہادت لو چنورو نگرو پھبورے چنورو الو لے چڑھارے اری شہادت کلمہ شہادت اپو ما موٹی رے چنورو یہ ایمان کا کلمہ شہادت یہ اسیبن ہوا بلے اشہد ان لا الہ الا اللہ اللہ اشینیا ما لوی میتو تا اوٹیا ما عبادت نے ٹھائٹا مو مشیبو اللہ کا لویلو بدو کو ما چنورو کھاوے وتوامو پیلو میابو عبادت لولو میابو اللہ کا لویلو بدو کو ما چنورو دی اللہ شمل لاو تیرے اللہ لاو تدے اللہ لاو تگورو شیدے فیرو ما چنورو یونجیلو میاو دوریا چھگا واشہدو ان محمدن عبدہ ورسولو قرآن صلی اللہ علیہ وسلم دی
အလ္လာဟ်ရှင်မြတ်ရဲ့ကြေးကျွန်ဖြစ်တယ်အလ္လာဟ်ရှင်မြတ်စေလွတ်တော်မူလိုက်တဲ့စေတမန်တော်ဖြစ်တယ်ဆိုပြီးတော့မှကျွန်တော်တို့အီမန်ယူထားတယ်အဲ့တော့အီမန်ကကျွန်တော်တို့မှာအကိုင်းလက်နှစ်ခုရှိတယ်တစ်ခုကတောဟီဒ်လို့ခေါ်တယ်အလ္လာဟ်တပါးတည်းပဲတည်ရှိတယ်အလ္လာဟ်တပါးတည်းရှိတယ်ဆိုတဲ့အလိုတော့ပါလေအလ္လာဟ်ရဲ့အသိပညာတော်ဒီအပြည့်စုံဆုံးပဲအလ္လာဟ်ရဲ့ကုဒရတ်ဒီအပြည့်စုံဆုံးပဲအလ္လာဟ်ရှင်မြတ်ဒီမိမိရဲ့ဂုဏ်တော်စိဖတ်တော်တွေဘယ်အရာတွေတင်ပြထားလဲအဲ့ဒီအရာတွေအားလုံးမှာအလ္လာဟ်ရှင်မြတ်နဲ့မိသူတဦးတယောက်မှရှင်လို့မရဘူးတူပါလို့မရဘူးနိုင်ကျင်လို့မရဘူးအဲ့ဒါလောက်ကိုအလ္လာဟ်ရှင်မြတ်ကဆွမ်းအားကြီးမာတော်မူတယ်တစ်ဖက်ကကုရ်အာန်ဆလ္လာလာဟူအလိုင်းဝါဆလမ်နဲ့ပတ်သက်ပြီးတော့လည်းကျွန်တော်တို့ယုံကြည်ရမှာကုရ်အာန်ဆလ္လာလာဟူအလိုင်းဝါဆလမ်ဒီအလ္လာဟ်ရဲ့ကြေးကျွန်ဖြစ်တယ်အလ္လာဟ်ရှင်စေလွတ်တော်မူတဲ့ရဆူလ်ဖြစ်တယ်အဲ့တော့ဒီကလီမာကိုအခြေခံပြီးကျွန်တော်တို့ဗာတိရတယ်လဲဆိုတော့အလ္လာဟ်ရှင်ရဲ့ဂုဏ်အရှိန်အဝါကိုကြာဆင်းစေမဲ့ယုံကြည်ချက်ကျွန်တော်တို့ယုံကြည်ရင်လဲကျွန်တော်တို့ဒီအစ္စလာမ်ရဲ့ဘောင်ပြင်ရောက်သွားလိမ့်မယ်ကာဖီရောက်သွားလိမ့်မယ်ကုရ်အာန်ဆလ္လာလာဟူအလိုင်းဝါဆလမ်ရဲ့ဂုဏ်အရှိန်အဝါကိုနှိမ်ချစေမဲ့ယောနဲစေမဲ့ယုံကြည်ချက်မျိုးကျွန်တော်တို့ထားရင်လဲအစ္စလာမ်ရဲ့ဘောင်ပြင်ကိုရောက်သွားလိမ့်မယ်ကျွန်တော်တို့ကာဖီဖြစ်သွားလိမ့်မယ်အဲ့ဒီတိုင်းပဲနောက်ခုကျွန်တော်တို့ထပ်ပြီးတော့မှတတိထားလိမ့်မယ်ကုရ်အာန်ဆလ္လာလာဟူအလိုင်းဝါဆလမ်ကိုအလ္လာဟ်ရှင်ရဲ့ကိုတော်တိုင်းကုရ်အာန်ဆလ္လာလာဟူအလိုင်းဝါဆလမ်ကိုတော်တိုင်းကငါ့ကိုအလ္လာဟ်နဲ့တန်းတူလည်းပဲအစဉ်တိုင်းရောက်သွားအောင်မင်းတို့တွန်းမပို့ကြနဲ့အတိုင်းထက်ကိုအလွန်ငါ့ပေါ်မှာချီးမွမ်းမှုတွေမလုပ်ကြနဲ့လို့ကုရ်အာန်ဆလ္လာလာဟူအလိုင်းဝါဆလမ်တားထားပါလျက်နဲ့တမန်တော်ကိုအလ္လာဟ်ရဲ့အစဉ်တန်းကိုပို့လိုက်ခြင်းအလ္လာဟ်ဘလောက်အတိုင်းတာအသိပညာရှိတော်မူလဲကိုတော်ဒီလည်းအဲ့လောက်သိတယ်အလ္လာဟ်ဒီဘယ်အရာတွေကိုတက်ဆွမ်းနိုင်တော်မူတယ်ကုရ်အာန်ဆလ္လာလာဟူအလိုင်းဝါဆလမ်ဒီလည်းအဲ့လောက်တက်ဆွမ်းနိုင်တယ်လို့ယုံကြည်ခြင်းဒီလေအစ္စလာမ်ရဲ့ဘောင်အပြင်ဘက်ကယုံကြည်ချက်ဖြစ်တယ်အဲ့ဒီလိုယုံကြည်တတ်ထားတဲ့သူဒီလည်းကာဖီဖြစ်လေအဲ့တော့ကျွန်တော်တို့မြန်မာနိုင်ငံမှာလည်းများသောအားဖြင့်ရှရစ်ရဲ့လမ်းကြောင်းတွေကအဲ့ဒီကနေလာတယ်ဘီဒအတ်ရဲ့လမ်းကြောင်းတွေကအဲ့ဒီကနေပြီးတော့မှလာတယ်အဲ့တော့ဒီနေရာမှာဆရာကြီးနေတဲ့အမိန့်ရှိတယ်နဗီတမန်တော်တွေကိုလည်းအလ္လာဟ်ရဲ့အစဉ်တန်းကိုမပေးလိုက်ရဘူးနဗီတမန်တော်တွေဟိုအလ္လာဟ်ချင်းမြင်လာတဲ့အစဉ်တန်းတွေမှာနှိမ့်ချအောင်လဲကျွန်တော်တို့ယုံကြည်ချက်အပြောဆိုအသုံးလုံးတွေကျွန်တော်တို့လုံးလို့မရသလိုနဗီတွေကိုအစဉ်မြင့်ရင်နဲ့ချီးမွမ်းရင်နဲ့အလ္လာဟ်နဲ့တန်းတူလည်းပဲဖြစ်သွားအောင်ရှရစ်ဖြစ်သွားတဲ့အစဉ်တွေလည်းကျွန်တော်တို့လုံးလို့မရဘူးဘာကြောင့်နဗီတွေရဲ့စကားပြောရတယ်လဲဆိုရင်တဲ့ကျွန်တော်တို့ဒီအွမ်မတ်မတိုင်ခင်အွမ်မတ်ပေါင်းမြောက်များစွာဒုနီယာမှာရှိခဲ့တဲ့နေထိုင်ခဲ့တဲ့ကျက်စားခဲ့တဲ့အဲ့ဒီအွမ်မတ်တွေအားလုံးရဲ့လမ်းမသွားခြင်းရှရစ်တဲ့ကိုရောက်သွားခြင်းကအဓိကအကြောင်းကသူတို့ဒီနဗီတမန်တော်ကိုချစ်မြတ်လွန်အားကြီးလို့နဗီနဲ့ပတ်သက်ပြီးတော့မှအတိုင်းတိုင်းလွန်ချီးမွမ်းရင်နဲ့ရှရစ်ဘက်ကိုသူတို့ရောက်သွားတယ်နဗီနဲ့အလ္လာဟ်နဲ့ကဘလို့မှခွဲလို့မရတော့ဘူးဆိုတဲ့ယုံကြည်ချက်တွေသူတို့နှလုံးသားတွေကိုဝင်လာအဲ့တော့ကျွန်တော်တို့နဲ့ခက်နီးလေးမှာပဲလူအဖွဲတစ်ဖွဲရှိတယ်ဟဇရတ်အီဆာအလိုင်ဆလာတ်ဝါဆလမ်ကိုသူတို့ဘက်ကအလ္လာဟ်ရှမတ်ကနဗီချင်းနဲ့ဆေလို့တဲ့သူတို့ဟဇရတ်အီဆာအလိုင်ဆလာတ်ဝါဆလမ်ကိုနဗီကနေပြီးတော့မှသူတို့ချစ်လို့ချီးမွမ်းရင်နဲ့နောက်ဆုံးဗာပြောလိုက်တာလေအလ္လာဟ်ရဲ့သားတော်ဆိုပြီးတော့မှသူတို့ပြောလိုက်အဲ့တော့အလ္လာဟ်ရှမတ်ဒီမိမိရဲ့လုံပိုင်ခွင့်တွေဟဇရတ်အီဆာအလိုင်ဆလာတ်ဝါဆလမ်ကိုလုံပိုင်ခွင့်တွေပေးထားတယ်ဆိုပြီးတော့မှယုံကြည်ချက်ဝါဒတွေကျွန်တော်တို့ပတ်ဝန်းကျင်မှာသူတို့ဖြန့်နေကြအခြားသောအုပ်စုတွေလည်းဒီတိုင်းပဲအဲ့တော့ကိုယ့်ရဲ့နဗီတမန်တော်ကိုချစ်တာတော့မှန်တယ်နဗီကိုမချစ်ဘဲနဲ့တော့အီမန်မပြည့်နိုင်ဘူးဒါပေမဲ့နဗီကိုချစ်တဲ့အတွက်ကြောင့်မို့ကျွန်တော်တို့အတိုင်းတက်လွန်ပြီးတော့မှနဗီကိုအလ္လာဟ်ရဲ့အသင်တီရောက်အောင်တော့ကျွန်တော်တို့ပို့လိုက်လို့မရဘူးအဲ့တော့နဗီကိုအလ္လာဟ်ရဲ့အသင်တီမပို့လိုက်ရဘူးဆိုတော့ဒူအာတောင်းရင်တော့မှပဲကျွန်တော်သာသနာကဗာပြထားတယ်လေအလ္လာဟ်ရှိကဘဲဒူအာတောင်းအောင်ယာအလ္လာဟ်မဒတ်အလ္လာဟ်ကျွန်တော်ကိုကူညီပါဆိုတဲ့ဥစ္စာပဲတောင်းလို့ရမယ်တမန်တော်ကျွန်တော်ကိုကူညီပါဂေါစ်အာဇမ်ပီရ်ဂျီလာနီကျွန်တော်ကိုကူညီပါအဲ့ဒီလိုပုံစံမျိုးနဲ့ကျွန်တော်တို့သူတော်စင်တွေကိုရည်ညွှန်းပြီးဓာတ်ရိုက်ဒူအာတောင်းလို့မရနဗီတဲ့တမန်တော်တွေကိုနာမည်ကိုကန်တော့မှဓာတ်ရိုက်လဲဒူအာတောင်းလို့မရသလိုကျွန်တော်တို့ရဲ့ဒီရှိုက်တွေပီရ်တွေသူတော်စင်တွေရဲ့နာမည်ကန်တော့မှဓာတ်ရိုက်လဲဒူအာတောင်းလို့မရအဲ့တော့ဗာတိရတယ်လဲဆိုတော့တောဟီဒ်ဆိုတဲ့ကျွန်တော်တို့ရဲ့ယုံကြည်ချက်ကအလွန်အင်တန်ခိုင်မာတဲ့ကြစ်လက်တဲ့တောဟီဒ်နဲ့ပတ်သက်ပြီးတော့မှကျွန်တော်တို့အပေါင်းပဲခံလို့မရဘူးတောဟီဒ်ကိုအပေါင်းပဲခံစေတဲ့ဥစ္စာကအလ္လာဟ်ရှင်ချင်းမြတ်လို့တဲ့နဗီတမန်တော်တွေကိုအသိမြင့်ရင်နဲ့တောဟီဒ်ကိုထိပါပါစေအဲ့ဒီတောဟီဒ်ကိုလည်းအလ္လာဟ်ရှင်ကလက်မခံအဲ့တော့နံပါတ်1ကျွန်တော်တို့ကအဲ့ဒီတောဟီဒ်ရဲ့ယုံကြည်မှုကိုကျွန်တော်တို့ခိုင်ခိုင်မာမာယုံကြည်ရမယ်ဘယ်အရာပဲဖြစ်ဖြစ်ကျွန်တော်ရဲ့ရှင်းဖြစ်နောက်ဖြစ်အကြောင်းအရာတွေကိုသိတော်မူသောရှင်ကတော့အလ္လာဟ်ပဲအလ္လာဟ်သိတယ်လို့တမန်တော်လည်းမသိနိုင်ဘူးတမန်တော်တော်မှပဲကျွန်တော်အိမ်မှာထိုင်နေရင်းနဲ့ကျွန်တော်လုပ်နေတဲ့အလုပ်တွေကိုရှင်းဖြစ်နောက်ဖြစ်တွေကိုတမန်တော်တော်မသိနိုင်ဘူးဆိုတော့ကျွန်တော်တို့ရဲ့ခေတ်နည်းနည်းအနည်းစတုံးကသူတော်စင်တွေဘယ်လိုလုပ်သိနိုင်မလဲအဲ့တော့တမန်တော်စီအလ္လာဟ်သိတဲ့လောက်အလ္လာဟ်ရှင်သိတဲ့လောက်သိတယ်လို့ယုံကြည်ချက်ထားခြင်းဒီလေအစ္စလာမ်ရဲ့ဘောင်အပြင်ဘက်ကကာဖီဖြစ်စေတဲ့ယုံကြည်ချက်ဖြစ်တယ်လို့မိမိရဲ့ဆရာသခင်တွေရှိုက်တွေနဲ့ပတ်သက်ပြီးဝလီသူတော်စင်တွေနဲ့ပတ်သက်ပြီးအဲ့ဒီဝလီတွေဒီလေဒီအလ္လာဟ်ရှင်ကငါတို့အိမ်မှာထိုင်နေတဲ့ကိုဒီဝလီတွေကငါတို့တည်သွားတယ်သူတော်စင်တွေကငါတို့ဘာလုပ်နေလဲဘာဖြစ်နေလဲရှင်းဖြစ်နောက်ဖြစ်တွေကိုတည်သွားတယ်လို့ယုံကြည်ချက်ထားမယ်ဆိုရင်အဲ့ဒီယုံကြည်ချက်ဒီလေရှရစ်ဖြစ်တဲ့အစ္စလာမ်သာသနာရဲ့ဘောင်ပြင်ဘက်ကယုံကြည်ချက်ဖြစ်တယ်ဆိုတော့ကျွန်တော်တို့တောင်ဟီဒ်တရားရဲ့အပေါ်မှာယခုတင်ပြလိုက်တဲ့အလ္လာဟ်ရှင်မြတ်ကိုအလ္လာဟ်ရဲ့ဂုဏ်အရှိန်အဝါတွေနဲ့အညီကျွန်တော်တို့ယုံကြည်မယ်ကိုးစားမယ်အလ္လာဟ်ထံမှာပဲကျွန်တော်တို့ကအကူအညီတောင်းမယ်အလ္လာဟ်ဒီပဲအရာရာကိုတက်ဆွမ်းနိုင်တယ်လို့ကျွန်တော်တို့ယုံကြည်ချက်ထားမယ်ကုရ်အာန်ဆလ္လာလာဟူအလိုင်းဝါဆလမ်ကိုအလ္လာဟ်ရှင်မြတ်ကအလွန်ချစ်မြတ်နိုးတဲ့အတွက်ကြောင့်မလို့
ပညာပေါင်းအမြောက်များစွာပေးထားပေမဲ့တမန်တော်ကိုပေးထားတဲ့ပညာသည်တမန်တော်မှာရှိနေတဲ့ပညာသည်အလ္လာဟ်မှာရှိတဲ့ပညာနဲ့တူတယ်လို့ကျွန်တော်တို့ခံယူလို့မရဘူးအလ္လာဟ်သိတဲ့လောက်တမန်တော်သိတယ်လို့ကျွန်တော်တို့ခံယူလို့မရဘူးအဲ့တော့ဗာတိရလဲဆိုတော့အလ္လာဟ်ကိုလည်းအလ္လာဟ်ရဲ့ဂုဏ်အရှိန်အဝါတွေနဲ့အညီယုံကြည်ဖို့အတွက်အီမန်ရဲ့အလွန်အင်တန်မှအရေးကြီးတဲ့အချက်လက်ဖြစ်တယ်လို့ကုရ်အာန်ဆလ္လာလာဟူအလိုင်းဝါဆလမ်ကိုလည်းကုရ်အာန်ဆလ္လာလာဟူအလိုင်းဝါဆလမ်ရဲ့ဂုဏ်အရှိန်အဝါနဲ့အညီအတိုင်းထက်လည်းလွန်လို့မရဘူးကုရ်အာန်ရဲ့အရှိန်အဝါကြာဆင်းစေတဲ့အဆင့်ထိလည်းမဖြစ်စေရဘူးအဲ့ဒီစီကံပေါင်းအတွင်းကနေယုံကြည်ဖို့ကအစ္စလာမ်သာသနာရဲ့ယုံကြည်ချက်တွေမှာအလွန်အင်တန်အရေးကြီးတဲ့ယုံကြည်ချက်ဖြစ်တယ်အလ္လာဟ်ရှင်ကျွန်တော်တို့ကိုတေတမန်တရဆုံးအဲ့ဒီယုံကြည်ချက်နဲ့နေထိုင်နေတဲ့ဆာဟာပေးသနာတော်မူပါစေတယ် आप में से बाज लोग मुझे नजर आ रहे हैं सो रहे हैं बाज लोग तो जैसे मैं अगर यहाँ सो जाऊं तो आपको गुस्सा आएगा कि मौलवी साहब हमने आपको सोने के लिए नहीं बुलाया तो ऐसे ही आप में से भी अगर कोई सोएगा तो मुझे गुस्सा आएगा क्योंकि मुझे यहाँ आपको सुनाने के लिए बुलाया है और सोता हुआ आदमी सुनता नहीं है ဆက်ကြည့်နေတဲ့အမိန့်ရှိတယ်ကျွန်တော်တို့တချို့မိတ်ဆွေတွေအိမ်ငိုက်နေတာအိမ်နေတာတွေကိုမိပြီးအိမ်နေတာတွေကိုတွေ့ရတယ်တဲ့အကယ်၍များဆရာကြီးကဒီခုံပေါ်မှာထိုင်နေပြီးတော့ကျွန်တော်အိမ်နေမယ်ဆိုရင်လည်းသူတော်စင်တို့ကျွန်တော်ကိုကြည့်လို့ကောင်းမှာမဟုတ်ဘူးမလီဆာဘ်ခင်ဗျားကိုတော့ဒီနေရာမှာကျွန်တော်တို့ကတရားဟောဖို့ခေါ်တာခင်ဗျားအိတ်တာကိုထိုင်ကြည့်ဖို့အတွက်ကျွန်တော်တို့လာတာမဟုတ်ဘူးလို့သူတော်စင်တို့ပြောကြလိမ့်မယ်တဲ့အဲ့တော့ဆရာကြီးကအမိန့်ရှိတယ်ကျွန်တော်ကိုဒီမှာခေါ်ပြီးတော့မှတရားဟောခိုင်းတာလဲသာသနာစကားတွေပြောခိုင်းတာလဲသူတော်စင်တို့နားထောင်မှုတော့ပြောခိုင်းနေခြင်းဖြစ်တယ်တဲ့အိမ်နေတဲ့လူကဘလို့မှနားထောင်လို့ရမှာမဟုတ်ဘူးဒါကြောင့်နုံနုံချက်ချက်နဲ့စိတ်ပါဝင်စားစွာနဲ့အာယုံဆွတ်ဆက်ပြီးတော့မှနားထောင်မိပါ तो अल्लाह ताला ने इस कलमे में हमें दो बातों का हुक्म दिया एक तौहीद तौहीद मुसलमानों में जो शिर्क आता है वो 4 रास्तों से आता है जो मुसलमानों में शिर्क तो उन चारों रास्तों का सद्देबाब किया उनको बंद कर दिया उन दरवाजों पहला मुसलमानों में जो शिर्क आता है वो शिर्क आता है मोहम्मद सल्लल्लाहु अलैहि वसल्लम की शान को अल्लाह के बराबर करार दे देना यहां से शिर्क का खतरा था तो उसका कलमे में यूं इंतजाम किया गया अशहदु अन्ना मुहम्मदन अब्दुहु व रसूलुहु हमें कहा गया कि यूं कहो मोहम्मद अल्लाह के बंदे हैं और अल्लाह के रसूल हैं बंदा पहले बोलो ताकि बेटे का तसव्वुर निकल जाए और जैसे हम अल्लाह के बंदे हैं इसी तरह अंबिया भी अल्लाह के बंदे होते हैं तो इसमें हमें बता दिया कि मोहम्मद सल्लल्लाहु अलैहि वसल्लम अल्लाह के बंदे हैं आप अब्दुल्लाह के बेटे हैं और आपकी वालदा का नाम आमना है बशर हैं इंसान हैं आपको भूख लगती थी खाते थे प्यास लगती थी पीते थे भूख में खाने के मोहताज और प्यास में पीने के मोहताज जैसे अल्लाह ने ईसाइयों को कहा कि हजरत ईसा अलैहिस्सलाम की शान में गुलूह मत करो और अल्लाह ने यही मिसाल दी जो मैं मिसाल दे रहा हूं बल्कि मैंने वहीं से ली है ये मिसाल काना याकुलानी ताम अल्लाह ने फरमाया ए ईसाइयों देखो हजरत ईसा और मरियम खाना खाया करते थे भूख में खाने के मोहताज थे जो खुदा है जो इलाह है जो माबूद है वो भूख के वक्त उसको ना भूख लगती है और वो खाने का मोहताज नहीं होता तो अल्लाह ने जो हजरत ईसा अलैहिस्सलातु वस्सलाम के बारे में ईसाइयों को बताया हम उन मुसलमानों को वही बताते हैं जो मोहम्मद सल्लल्लाहु अलैहि वसल्लम की शान में गुलूफ करते हैं कि भाई जैसे हजरत ईसा खाने पीने के मोहताज थे हमारे पैगंबर भी खाने पीने के मोहताज थे तो हमें बता दिया कि अब्द हैं अब्द अल्लाह के बंदे हैं तो हमारा ये नबी सल्लल्लाहु अलैहि वसल्लम के बारे में अकीदा है कि आप सल्लल्लाहु अलैहि वसल्लम बशर थे हजरत अब्दुल्ला के बेटे और आमिना के बेटे थे और आप सल्लल्लाहु अलैहि वसल्लम की औलाद आज तक दुनिया में मौजूद है वो सारे इंसान हैं बशर हैं तो जाहिर है कि आपके वालिद और नाना भी बशर ही होंगे इसलिए हमें इसमें गुलूफ की इजाजत नहीं दूसरी चीज जहां से शिर्क आता है मुसलमानों में वो है कब्र परस्ती कब्रों से शिर्क फैलता है लोग अपने बुजुर्गों की कब्रों पे मजार बनाते हैं फिर वहां चढ़ावे चढ़ाते हैं फिर उनके लिए जानवर ज़बह करते हैं हिंदुस्तान और पाकिस्तान में मुस्लिम कम्युनिटी में जितना शिर्क फैला है उसमें सबसे ज्यादा दखल कब्र का है तो इसका इजाला इस तरह से किया गया रसूलुल्लाह सल्लल्लाहु अलैहि वसल्लम जब मदीना मुनव्वरा हिजरत करके गए हैं सही है मुस्लिम की हदीस है आप सल्लल्लाहु अलैहि वसल्लम ने हजरत अली को भेजा कि कोई कब्र तुम्हें एक बालिश से ज्यादा ऊंची नजर आए तो उसे गिरा दो और कब्रों को नबी सल्लल्लाहु अलैहि वसल्लम ने पक्का करने से मना किया क्योंकि कब्र पे तामीर होगी नहीं तो शिर्क का दरवाजा फैलेगा ही नहीं तो आज से ये आज़म करें कि हम अपने मुर्दों की कब्रें मिट्टी की बनाएंगे उस पे पक्का जो सीमेंट है या ईंटों का काम या उस पे मुज़य्यन करना कब्रों को तामीर करना ये काम हम नहीं करेंगे अगर किसी ने किया है तो इस अमल से फौरन तौबा कर ले वो
کیونکہ یہ اسلام کی تعلیمات کے خلاف ہے. اور قبر کو ایک بالش سے زیادہ اونچی نہیں بنائیں گے. ہمارے جتنے اکابر ہیں ہندوستان میں ان تمام کی قبریں دیکھی جا سکتی ہیں, کسی کی قبر ایک بالش سے زیادہ اونچی نہیں ہے اور کسی کی بھی قبر پکی نہیں ہے. تو جب اتنے بڑے بڑے بزرگ اور صحابہ کرام کی دیکھ لیں آپ سعودی عرب میں, وہاں بھی سادہ قبریں ہیں. تو یہ قبر پرستی سے چونکہ شرک پھیلتا ہے تو اسلام نے قبر پرستی کا دروازہ ختم کر دیا. تو یہ دوسری چیز تھی جہاں سے شرک پھیل سکتا تھا. تیسری چیز جہاں سے مسلمانوں میں شرک آ سکتا ہے وہ ہے اپنے پیر و مرشد اور اپنے مشائخ کی تصویروں سے عقیدت کرنا. پہلے زمانے میں نوح علیہ الصلوۃ والسلام کی قوم میں جو شرک پھیلا وہ ایسے پھیلا کہ 5 بڑے بڑے بزرگ تھے. جب ان بزرگوں کا انتقال ہوا تو لوگوں نے ان کی تصویریں بنا کے عقیدت میں رکھ لی اور پھر ان کی مورتیاں بنا کے رکھ لی. پہلے تو صرف محبت سے ان کو چومتے تھے, آہستہ آہستہ ان کے سامنے سجدہ کرنا شروع کر دیا. تو وہاں سے اس قوم میں شرک پھیلا. تو ہمیں ہمارے نبی صلی اللہ علیہ وسلم نے تصویر بنانے سے اور لٹکانے سے منع کیا. یہ جو ڈیجیٹل کیمرے کی تصویر ہے اس میں تو علماء کا اختلاف ہے, لیکن یہ جو ہاتھ سے تصویر بنا کے گھروں میں لٹکائی جاتی ہے اپنے پیر کی, اپنے مرشد کی, اپنے بزرگوں کی, اس پر پوری امت کا اتفاق ہے کہ یہ حرام ہے. تو آپ پر یہ لازم ہے کہ شرک کا دروازہ ختم کرنے کے لیے تصویر سازی کو ختم کریں. اپنے بزرگوں کی اور اپنے علماء کی تصویریں گھر میں نہ لٹکایا کریں. اسلام نے شرک کا دروازہ جڑ سے ختم کرنے کے لیے ہمیں تصویر سازی سے منع کر دیا. تو یہ تیسری چیز تھی جہاں سے شرک کا دروازہ جو ہے پھیل سکتا تھا, اس لیے اسلام نے اس پر بھی پابندی لگا دی. ایک اور چیز جہاں سے شرک کا دروازہ پھیل سکتا تھا اسلام نے اس پر بھی پابندی لگا دی. وہ دروازہ یہ پھیل سکتا تھا کہ رسول اللہ صلی اللہ علیہ وسلم کے بارے میں ہمیں درود شریف کا حکم دیا گیا. کیونکہ شرک سب سے پہلے پھیلتا ہے کسی سے دعا کرنا, کسی سے مانگنا. تو ہمیں حکم دیا گیا کہ ہم رسول اللہ صلی اللہ علیہ وسلم کے لیے دعا مانگے اللہ تعالیٰ سے, ہم نبی کے لیے دعا مانگے اللہ سے. اللہم صلی علی محمد, یہ ہمیں حکم دیا, اے اللہ رحمت نازل فرما محمد صلی اللہ علیہ وسلم پر. تو یہ اس سے کیا ہے کہ ہمارا یہ نظریہ بنتا ہے کہ ہم اگر نبی سے مانگنے کی اجازت ہوتی تو پھر نبی کے لیے اللہ سے نہ مانگا جاتا. نبی کے لیے بھی جب اللہ سے مانگا جاتا ہے تو پھر اپنے لیے بھی کس سے مانگا جائے گا؟ اللہ سے مانگا جائے گا. نبی ہمارے درود کے محتاج نہیں ہیں, لیکن ہمیں یہ حکم دیا گیا کہ ہم اس کے محتاج ہیں کہ ہم اگر نبی کے لیے مانگیں گے تو کس سے مانگیں گے؟ اللہ سے مانگیں گے. اور بھی 1-2 چیزیں ہیں لیکن بات لمبی ہو جائے گی. تو بھائی اسلام نے ان تمام دروازوں کو بند کیا ہے جہاں سے شرک کا دروازہ کھل سکتا تھا. ایک, محمد صلی اللہ علیہ وسلم کو اللہ کا بندہ مانو, انسان مانو. رسالت کا تذکرہ بعد میں کیا ہے. دوسرا, اپنے بزرگوں کی تصویریں نہ لٹکایا کرو. تیسرا, قبروں کو اونچا نہ کیا کرو. تو آپ سب حضرات عزم کریں, انشاءاللہ ہم سب اس پر مضبوطی سے موت تک عمل کریں گے تاکہ ہمارے ہاں شرک اور آپ کے علاقوں میں جیسے الحمدللہ اللہ نے آپ کو بچایا ہوا ہے ان چیزوں سے, تاکہ ہم اور ہماری نسلیں قیامت تک ان چیزوں سے بچی رہیں. شیخ سیاجی نے امیشی رے سوسو کلمہ شہادت یہ اڈیگا اسلام یہ یوں چیزیں اون یہ نکو کو ٹیمجا گئے نکو کا توحید لوگ ہو رہے اللہ تباری شی جیں گو یوں چیزیں نرکو کا رسالت لوگ ہو رہے قرآن صلی اللہ علیہ وسلم یہ رسول چیچیں گو یوں چیز لکھیں اور یہ نکو پاؤں سی بھی رو ڈاکو ایمان لوگ ہو رہے ایمان یوں چیمو لوگ ہو رہے اور ایمان سورا بالے سورا لے وہ چنرو تادنا کا ٹیمجا ہاتھ لو ایمان نے سنچے نے شرک یہ لنجاؤں کو لے تادنا کا ٹیمجا رہا رہے اری لنجاؤں کو بلو پئی عملے سورہ تعلیم تیمبے تین مولے چنرو کو اسلام تادنا رو کا پیارا ہے اور بامیشی درے سورہ شرک آ رہے لنجاؤں لے کو گانی نیادو آج چنروشی کو یاو لٹے لنجاؤں لے کو گانی بیرو چنروشی یاو لٹے سوسو کا زگا پہ ٹھکا رکھا سیاجی نے چنرو کو پیونی دے ارگا بالے چنرو دی نبی تمانویہ صلی اللہ علیہ وسلم نے پتہ بھی اٹائیں جا لوں کے بیرو ما قرآن صلی اللہ علیہ وسلم ما چھی مونجے چھتے لو باؤں سے تبیرو ما قرآن صلی اللہ علیہ وسلم کو اللہ شمیہ نے ڈھانٹو اللہ تی دلاوتی رہے اللہ تصوانائیں دلو قرآن صلی اللہ علیہ وسلم نے تصوانائیں دے قرآن صلی اللہ علیہ وسلم دی انسان محبو لودا محبو قرآن صلی اللہ علیہ وسلم دی نور چھتے اساشی رہے باؤں سے باؤں یوم یازوانے قرآن صلی اللہ علیہ وسلم یہ اشیوانے اللہ شمیہ یہ اشیوانے کو لے بے اتلو بے چھتے سورہ پاؤں رنجو نے چنرو کو بدعات کے لان جاؤنے کا شرک کے لان جاؤنے کا چنرو کو تیمیر ہے اور چنرو کو تادنارو کا چنرو کو پیورا رہے اری نیاما چنرو انگائی می دوارو میں آؤ یوں چیزیں انگائی می دوارو میں آؤ زگلوں نے چنرو مچابورا زگلوں نے توں لائلو چنرو لیٹھا دوالو میں آؤ تچو بدعاتی دے پیورے مشرک چے پیورا دے زگا پوما چنرو یو تامان لورے ترو لیٹھا دوار اور چنرو کا پیورے قرآن صلی اللہ علیہ وسلم دی انسان میں لودا بے
ကုရ်အာန်ဆလ္လာလာဟူအလိုင်းဝါဆလမ်ဒီလူသားဖြစ်တယ်လူသားဆိုတဲ့တဆဝရအသွေးပြောက်သွားလို့မရတဲ့အတွက်ကလီမာတော်ရဲ့စာသားတင်ပြကြတဲ့ကူကရဆူလ်ဆိုတဲ့စကားလုံးကိုအရင်မတင်ပြဘဲနဲ့အဗ်ဒ်ဘန္ဒါကျေးဇူးဖြစ်တဲ့ဆိုတဲ့စကားလုံးအရင်တင်ပြဝါအရှဟဒူအန်နာမုဟမ္မဒန်အဗ်ဒူဟူအဗ်ဒူနီယာရိဘေကကျေးဇူးကုရ်အာန်ဆလ္လာလာဟူအလိုင်းဝါဆလမ်ဒီအလ္လာဟ်ရှင်မြတ်ဤဘန္ဒါအစေတော်နဲ့ဘန္ဒါဆိုတဲ့စကားလုံးကလည်းဥရဒူစကားလုံးထပ်ပြီးတော့မှပါလာတာအဲ့ဒါကိုမြန်မာလိုအဓိပ္ပာယ်ပြန်လိုက်လို့ဆိုရင်ကျေးဇူးကုရ်အာန်ဆလ္လာလာဟူအလိုင်းဝါဆလမ်ဒီအလ္လာဟ်ရဲ့ကျေးဇူးဖြစ်တယ်အလ္လာဟ်ရဲ့ကျေးဇူးကအလ္လာဟ်ရှင်မြတ်လိုအချိန်ကဘယ်လိုရှိပါအလ္လာဟ်တည်တယ်လို့ကုရ်အာန်ဆလ္လာလာဟူအလိုင်းဝါဆလမ်ကဘယ်လိုသိပါအလ္လာဟ်ရှင်တဆွမ်းနိုင်တယ်လို့အလ္လာဟ်ရှင်ရဲ့စွမ်းအားရှိတယ်လို့ကုရ်အာန်ဆလ္လာလာဟူအလိုင်းဝါဆလမ်မှာဘယ်လိုစွမ်းအားရှိပါမလဲအဲ့ဒီအတွေးအခေါ်ကိုထိန်းသိမ်းဖို့အတွက်ရှရစ်ရဲ့အဲ့ဒီလမ်းကြောင်းမပွင့်စေဖို့အတွက်ကလီမာတော်ရဲ့စာသားမှာကြတဲ့ကူကရဆူလ်ဆိုတဲ့စကားလုံးတက်ကိုအဗ်ဒ်ဆိုတဲ့စကားလုံးကိုတုံးတာအကယ်၍ကျွန်တော်တို့ဒီကုရ်အာန်ဆလ္လာလာဟူအလိုင်းဝါဆလမ်ဒီကျေးဇူးဖြစ်တယ်အလ္လာဟ်ရဲ့ဘန္ဒါဖြစ်တယ်ဆိုတဲ့အတွေးပြောက်သွားရင်ကုရ်အာန်ဆလ္လာလာဟူအလိုင်းဝါဆလမ်ကိုချီးမွမ်းရင်နဲ့ကျွန်တော်တို့ရှရစ်ရဲ့လမ်းကြောင်းတွေကိုရောက်သွားရှရစ်ရဲ့လမ်းကြောင်းဒီသာသနာရဲ့ဘောင်အပြင်ဘက်ကလမ်းကြောင်းဖြစ်တဲ့ရှရစ်နဲ့အီမန်ဘယ်လို့မှတွဲလို့မရအဲ့တော့ရှရစ်ကျွန်တော်တွေကိုဝင်လာပြီးဆိုရင်ကလီမာကျွန်တော်အခြေကိုတနေ့ကိုအကောက်တစ်ထောင်ကျွန်တော်ဖတ်နေလင်းကစားကျွန်တော်ဒီအီမန်ရှင်ဖြစ်တော့မှာမဟုတ်ဘူးဒါကြောင့်ရှရစ်ရဲ့လမ်းကြောင်းကိုပိတ်ဖို့အတွက်ကလီမာမှာအဗ်ဒ်ဆိုတဲ့စကားလုံးကတော့ရှမတ်ကတုံးထားတယ်ကုရ်အာန်ဆလ္လာလာဟူအလိုင်းဝါဆလမ်ဒီလူသားပဲကုရ်အာန်ဆလ္လာလာဟူအလိုင်းဝါဆလမ်လူသားလို့ပြောတော့တချို့တွေကစကားဘလို့လှည့်လိုက်လဲဆိုတော့ဆရာကြီးပြောတဲ့ထဲမှာတော့မပါဘူးဒါကျွန်တော်ဘက်ကနေကျွန်တော်ညာသွားအဖြစ်ကြားဘူးလို့ကျွန်တော်ပြောပြတယ်အဲ့ကုရ်အာန်ဆလ္လာလာဟူအလိုင်းဝါဆလမ်ကလူသားပဲလို့ပြောတော့ဒေသတိဘာပြောလဲဆိုတော့ဘာလဲကုရ်အာန်ဆလ္လာလာဟူအလိုင်းဝါဆလမ်ကမင်းတို့နဲ့အတူတူဖြစ်သွားပြီလားကုရ်အာန်ဆလ္လာလာဟူအလိုင်းဝါဆလမ်ကမင်းတို့နဲ့အတူတူဖြစ်သွားပြီလားမင်းတို့နဲ့အတူတူကုရ်အာန်ဆလ္လာလာဟူအလိုင်းဝါဆလမ်ကိုလှုပ်လိုက်ပြီလားလို့စကားလုံးလှည့်ပြီးကျွန်တော်တို့ကိုတိုက်အဲ့တော့ကျွန်တော်တို့ကကုရ်အာန်ဆလ္လာလာဟူအလိုင်းဝါဆလမ်ရဲ့အဆင့်တန်းဒီကျွန်တော်တို့ကများများစွာမြင့်နေဘလောက်မြင့်လဲဘလောက်အဆင့်တန်းမြင့်လဲကျွန်တော်တို့ခံမှန်းလို့တော့မရဘူးအဲ့ဒီလောက်ကိုအဆင့်တန်းမြင့်တယ်လို့သိထားတော့တစ်ဖက်ကကျွန်တော်တို့ကိုဘာတိလကအမားဘက်ကနေကျွန်တော်တို့ကိုစကားလေးနဲ့လှည့်ပြီးတော့မှတိုက်လိုက်တယ်ကုရ်အာန်ဆလ္လာလာဟူအလိုင်းဝါဆလမ်ကအင်ဆန်ပဲလူသားပဲဆိုရင်မင်းတို့နဲ့အတူတူပဲဖြစ်သွားမှာပေါ့ဆိုတဲ့စကားကြတော့နှလုံးသားကတိတ်ပြီးတော့မှလက်မခံကြတော့အဲ့ဒီတော့ကျွန်တော်တို့အပြေးခေါ်တဲ့နည်းနဲ့ပြောင်းသွားတတ်တယ်အဲ့တော့အဲ့ဒီလိုစကားလုံးတွေလှည့်ပြီးတော့မှကျွန်တော်တို့ကိုတိုက်တာကိုကျွန်တော်တို့အငိုက်မမိစေနဲ့ကုရ်အာန်ဆလ္လာလာဟူအလိုင်းဝါဆလမ်ဒီဘန္ဒါဖြစ်တဲ့လူသားဖြစ်တဲ့ဆိုတာကိုကျွန်တော်ကုရ်အာန်ရဲ့အာယတ်တော်ပေါင်းမြောက်များစွာမှာလည်းအလ္လာဟ်ရှင်ကတင်ပြထားတယ်အဲ့တော့ဟဒရတ်အီစာအလိုင်ဆလာတူဝါဆလမ်နဲ့ပတ်သက်ပြီးအီစာအီတွေကဒီလူတွေကမှားယွင်းတဲ့ဟဒရတ်အီစာအလိုင်ဆလာတူဝါဆလမ်ကိုအလ္လာဟ်ရှင်နဲ့ဒန်တူလည်းပဲအဖြစ်နဲ့သူတို့ကရှရစ်လုပ်ကြတယ်တူပန်တိုင်းရှင်ကြတယ်ဒါနဲ့ပတ်သက်ပြီးကျွန်တော်တို့ကုရ်အာန်ကဘာထောက်ပြလဲဆိုတော့အသင်တို့ဒီဘိုက်စာရဲ့စားသလိုဟဒရတ်အီစာအလိုင်ဆလာတူဝါဆလမ်နဲ့ဟဒရတ်မရိယမ်အလိုင်ဆလာတူဝါဆလမ်သူတို့ဒီလည်းဘိုက်စာရဲ့စားတာပဲအဲ့တော့ဘိုက်စာရဲ့စားဖို့အတွက်လိုအပ်ချက်ဖြစ်ခြင်းဒီဘန္တာဖြစ်ခြင်းရဲ့အထိမ်းပဲအလ္လာဟ်ဆိုတာကအလ္လာဟ်ရှင်မှာဘိုက်စာမှုမရှိဘူးအလ္လာဟ်စားစရာလည်းမလိုဘူးအလ္လာဟ်မှာရေးစားတယ်ဆိုလည်းမရှိအလ္လာဟ်ဘယ်သူ့ကိုမှမလိုအပ်ဘူးစားဖို့တောက်ဖို့နေထိုင်ပြီးဝဲဖို့ဟုတ်ပြီလားဘယ်အရာကိုမှအလ္လာဟ်ရှင်ကလိုအပ်တာမရှိအလ္လာဟ်ရဲ့ကုဒရတ်မှာလိုအပ်တယ်ဆိုတာမရှိအဲ့တော့နဗီတမန်တွေကိုကြည့်လိုက်ကျွန်တော်တို့စားသလိုသူတို့လည်းစားတာပဲရေးစားလာလို့ဆိုရင်သူတို့လည်းရေးတောက်ရတာပဲအဲ့တော့နဗီတမန်တော်ရဲ့ဘဝနေထိုင်ပုံကိုပြန်ကြည့်လိုက်ရင်ကျွန်တော်တို့လူသားတွေဘယ်လိုပုံစံမျိုးနဲ့နေထိုင်တယ်လဲစားခြင်းတောက်ခြင်းနေထိုင်ခြင်းဒီຢာတွေအားလုံးမှာအလ္လာဟ်ရှင်ကလူသားဖြစ်တဲ့အပေါ်မှာလူပုံစံမျိုးနဲ့ပဲဘဝစင်တက်ကီကိုဖြတ်တန်းစေအဲ့တော့ကျွန်တော်တို့ကုရ်အာန်ကဟဒရတ်အီစာအလိုင်ဆလာတူဝါဆလမ်အတွက်ပေးလိုက်တဲ့ဥပမာကိုပဲကျွန်တော်တို့နဗီနဲ့ကျွန်တော်တို့ပြန်ဆန်းစစ်ကြည့်လိုက်ကျွန်တော်တို့ဘိုက်စာရင်ကျွန်တော်တို့မှာဘိုက်စာတယ်ဆိုတဲ့အားနဲ့ချက်ဖြစ်ပေါ်သလိုကုရ်အာန်ဆလ္လာလာဟူအလိုင်းဝါဆလမ်ဘိုက်စာတယ်ဆိုတာလည်းရှိတာပဲကျွန်တော်တို့ရေးစာတယ်ဆိုတဲ့အားနဲ့ချက်ကျွန်တော်မှာဖြစ်ပေါ်သလိုတော်စင်တို့မှာဖြစ်ပေါ်သလိုကုရ်အာန်ဆလ္လာလာဟူအလိုင်းဝါဆလမ်မှာလည်းရေးစာတယ်ဆိုတာဖြစ်ခဲ့တာပဲအဲ့တော့တစ်ဖက်ကအလ္လာဟ်ရှင်မြတ်ဒီမိမိရဲ့အချစ်တော်နဗီတမန်တော်ဖြစ်နေတဲ့အပေါ်မှာအလ္လာဟ်ရဲ့အခြေအလ္လာဟ်ရဲ့ရဟမတ်တွေများများစွာအသိမြင့်တန်းစွာအလ္လာဟ်ရှင်ကပေးထားပြီးမြဲကုရ်အာန်ဆလ္လာလာဟူအလိုင်းဝါဆလမ်ဒီလူသားပဲလူသားတယောက်ပုံစံမျိုးနဲ့ပဲဘဝစင်တက်ကီကိုဖြတ်တန်းခဲ့တယ်အဲ့တော့ကျွန်တော်တို့ရှိကိုရှရစ်ရောက်ရှိလာနိုင်တဲ့ပရမလမ်းကြောင်းကဘာလဲဆိုတော့နဗီတမန်တော်တွေကိုချီးမွမ်းတာလွန်ရင်းနဲ့နောက်ဆုံးဘယ်ရောက်သွားတာလဲနဗီကိုအလ္လာဟ်နဲ့ဒန်းတူလည်းပဲအစင်တန်းထားပြီးတော့မှရှရစ်ကြီးကကျွန်တော်တို့ကိုရောက်တာဒါကြောင့်ဒီနေရာမှာလဲကျွန်တော်တို့ကသတိထားမယ်နဗီကနဗီအစင်တန်းမယ်အလ္လာဟ်ရဲ့အစင်တန်းကိုကျွန်တော်တို့ပို့လို့မရဘူးအဲ့တော့နဗီကိုနဗီရဲ့အစင်တန်းမှာထားခြင်းအပြင်နဲ့ကျွန်တော်တို့အီမန်တွေကိုကျွန်တော်တို့ထိန်းသိမ်းရနောက်တဲ့ရှရစ်ရောက်ရှိလာတဲ့လမ်းကြောင်းတစ်ခုကဘာလဲဆိုတော့ကဘာပရစတီကဘာတွေကိုကိုးကွယ်ခြင်းကဘာတွေကိုကိုးကွယ်ခြင်းကနေပြီးတော့မှရှရစ်တွေအများကြီးဖြစ်လာတယ်ကဘာပေါ်မှာသွားပြီးတော့မှပန်းနေကျွန်တော်တို့ကျဲမယ်ကဘာအပေါ်မှာချာဒတ်တင်မယ်ကဘာကိုကျွန်တော်တို့စိတ်ဓာတ်လုံးမယ်ကဘာကိုတဝါဖ်လုပ်မယ်ပွဲတွေအများကြီးကျွန်တော်တို့တွေ့ရလိမ့်မယ်အဲ့တော့ကဘာတွေကနေပြီးတော့မှပထမတော့လွမ်းလို့တရိယာလို့ဆိုပြီးတော့မှကဘာကိုတွားကြတယ်ဒွါလုပ်ကြတယ်အဲ့ဒီနောက်ပိုင်းကနေတဖြည်းဖြည်းနဲ့အဲ့ဒီလွမ်းတာတွေချစ်တာတွေကပို့ပြီးတော့မှကဘာကိုစိတ်ဓာတ်လုပ်တဲ့အဆင့်ရောက်လာတယ်ကဘာကိုတဝါဖ်လုပ်တဲ့အဆင့်ရောက်လာတယ်ကဘာရှင်ရှိကနေပြီးတော့မှဓာတ်ရိုက်ဒွါတောင်းတဲ့အဆင့်ဒီကိုရောက်လာအဲ့ဒီကဘာပရစီကဘာတွေကိုကိုးကွယ်ခြင်းဒီသာသနာရဲ့ကိုရှရစ်တွေပိုးဝင်လာတဲ့လမ်းကြောင်းဖြစ်နေတဲ့အပေါ်မှာကုရ်အာန်ဆလ္လာလာဟူအလိုင်းဝါဆလမ်ကမဒီနာမြို့တော်ကိုရောက်ပြီးဟဇရတ်အလီရဒီအလ္လာဟူတာအာလာန်ကိုအမိန့်ပေးလိုက်တယ်တထွားရက်ကိုပို့ပြီးတော့မှမြင့်နေတဲ့
တမူထူးခြားပြီးတော့တိဆောက်ထားတဲ့ကဘာတွေအားလုံးကိုဖျက်လိုက်အာရဗီယာဓလေ့မှာလည်းသူတို့ကဘာတွေကိုအများကြီးကျွန်တော်တို့လိုအလတ်စင်နဲ့ခြေသားတဲ့ဥစ္စာတွေမရှိဘူးဒါပေမဲ့တချို့ခေါင်းဆောင်တွေသူတို့လေးစားတဲ့သူတွေကိုသူတို့ကအခြားသောသူတွေထက်ကိုပို့ပြီးတော့မှကဘာမန်သူတို့ရဲ့လေးစားတဲ့သူတွေရဲ့ကဘာမန်သိရအောင်တထွာရက်ကိုကြော်ပြီးမြင့်ထားတဲ့ကဘာတွေရှိတယ်တထွာရက်ကိုကြော်ပြီးမြင့်နေတဲ့ကဘာတွေအားလုံးကိုကုရ်အာန်ဆလ္လာလာဟ်အလိုင်းဝါဆလမ်ကဟာဒတ်အလီရဒီအလ္လာဟ်တာလာဟူတခင်ကိုဖြတ်ခိုင်းလိုက်အဲ့တော့ဘာတိရလဲဆိုတော့အဲ့ဒီကဘာတွေကိုတွားမယ်ဇီယာရတ်လုပ်မယ်အဲ့ဒါလောက်အစင်းနဲ့နေမရက်သွားပဲနဲ့ကဘာကိုစိတ်တာချတာကဘာကိုတဝါဖ်လုပ်တာကဘာရှင်ရှိကနေတိုက်ရိုက်တောင်းခံတဲ့ဒီအလုပ်တွေအားလုံးကရှရစ်ရဲ့လမ်းကြောင်းတွေဖြစ်တယ်ဒါကြောင့်မလို့မဒီနာကိုရောက်ပြီးကုရ်အာန်ဆလ္လာလာဟ်အလိုင်းဝါဆလမ်ဒီအဲ့ဒီကိစ္စကိုဂယုစိုက်ပြီးတော့မှတမူထူးကြပြီးတော့မှကုရ်အာန်ဆလ္လာလာဟ်အလိုင်းဝါဆလမ်ကတားမြစ်ခဲ့နောက်တဲ့ရှရစ်ရဲ့လမ်းကြောင်းရှရစ်ကျွန်တော်တို့သာသနာထဲကိုဝင်ရောက်လာမယ်တတိယလမ်းကြောင်းကဘာလဲဆိုတော့တဆွေရုပ်ပုံဓာတ်ပုံတွေပြုလုပ်ခြင်းအဲ့တော့ရုပ်ပုံဓာတ်ပုံဆိုတာလူတယောက်ကိုကျွန်တော်တို့ဘယ်ချင်းဓာတ်ပုံရတယ်ကျွန်တော်တို့ချစ်တဲ့လူမျက်နှိုးတဲ့လူတန်မိုးထားတဲ့လူလေးစားတဲ့လူကျွန်တော်တို့ဓာတ်ပုံတွေရိုက်ကြတယ်အဲ့တော့ဓာတ်ပုံရိုက်တဲ့အခါမှာတော့ကျွန်တော်တို့ချစ်လို့မျက်နှိုးလို့ဆိုပြီးတော့မှရိုက်ကြတယ်အဲချစ်တဲ့အတွက်ကြောင့်မလို့ချိကြတဲ့အရာသာခံမျက်စိအရာသာခံပြီးတော့မှချိကြတယ်ဒါပေမဲ့တဖြည်းဖြည်းနဲ့လူတွေမှာယုံကြည်မှုတွေလွန်ကဲလာပြီးတော့ချစ်တာတွေလွန်ကဲလာပြီးတော့အဲ့ဒီတဆွေကိုပဲအရှင်းမထားပြီးတော့မှစိတ်သားချရင်လည်းချလိုက်မယ်အဲ့ဒီလိုပုံစံမျိုးနဲ့တဆွေကိုအခြေခံပြီးတော့မှရှရစ်ရဲ့လမ်းကြောင်းတွေလည်းပွင့်ဟာဇရတ်နူးအလိုင်ဆလာတူဝါဆလမ်ရဲ့ခင်မှာလူတွေရှရစ်တဲမှာနေမွန်းသွားတာလဲဒီတဆွေကနေပြီးတော့မှစသူတို့ရှိမှသူတော်စင်ကြီး၅ပါးရှိကျွန်တော်တို့ဒီမှာလည်းရှိတယ်မလား၅ပါးသခင်တွေပါတယ်အဲ့တော့ကျွန်တော်တို့လိုပဲအဲ့ဒီဟိုမှာတော့လည်းဟာဇရတ်နူးအလိုင်ဆလာတူဝါဆလမ်ခေတ်တုန်းကလည်းလူတွေလမ်းမခဲ့တာကအဲ့ဒီဝလီသူတော်စင်ကြီး၅ပါးကွယ်လွန်တဲ့အချိန်မှာသူတို့ကိုရုပ်ပုံကားပုံဆွဲတဲ့လူတွေဗကြီးဆွဲတဲ့လူတွေကပုံတွေဆွဲလာကြတယ်ပထမပိုင်းတော့သူတို့ကအဲ့ဒါကိုတလေးတစားနဲ့အရသာခံပြီးတော့မှလွမ်းဆွလို့ကြည့်ကြပေမဲ့အဲဒီအကြောင်းတွေကိုမသိတဲ့လူတွေကတဖြည်းဖြည်းနဲ့ပျောက်ကွယ်ရင်နဲ့နောက်လာမဲ့မျိုးဆက်တွေကဘာထင်လဲဆိုတော့ဟာဒါတွေကငါတို့စိတ်တလုပ်ရမယ့်အရာတွေငါတို့ရဲ့အကြီးကဲတွေဖြစ်တဲ့သူတို့ရှိရနေငါတို့ဘာပဲတောင်းရင်ရမယ်ဆိုပြီးတော့မှယုံကြည်ချက်တွေလွဲမှားပြီးတော့မှရှရစ်သာသနာတွေကိုစိတ်ဝင်လာခဲ့တယ်အဲ့တော့ဟာဇရတ်နူးအလိုင်ဆလာတူဝါဆလမ်ရဲ့ခင်မှာရှိတဲ့အုပ်စုတွေရှရစ်နဲ့နေမွန်းခဲ့တဲ့ပြဿနာကတဆွေလို့ခေါ်တဲ့ကျွန်တော်တို့ရုပ်ပုံကားချက်တွေရိုက်ချင်းကြောင့်ဖြစ်တယ်အဲ့တော့တခုတော့ဆရာကြီးကဓာတ်ထဲမှာရှင်းပြသွားတယ်ကျွန်တော်တို့လက်ရှိကင်မရာနဲ့ရိုက်တဲ့ဖုန်းကင်မရာရှိမယ်တခြား digital ကင်မရာရှိမယ်အဲ့ဒီကင်မရာနဲ့ရိုက်ထားတဲ့ဓာတ်ပုံတွေဒီပိုင်လားမပိုင်လားဆိုတာနဲ့ပတ်သက်ပြီးသာသနာပညာရှင်တွေအကွဲလွဲရှိပေမဲ့လက်နဲ့ဆွဲတဲ့ဓာတ်ပုံတွေဒီဘယ်ပုံမှမပိုင်အိမ်မှာချိတ်ဆွဲထားခြင်းအိမ်မှာအလှပုံစံမျိုးနဲ့ထားခြင်းတက်ရှိရဲ့ရုပ်ပုံတွေဘယ်မှထားလို့မရအောင်အဲ့ဒီမှာလည်းပြည့်စွက်ပြီးတော့မှကျွန်တော်ဗာတင်ပြခြင်းလဲဆိုတော့ဖုန်းထဲမှာရှိတဲ့အတိုင်းအတာထိပဲမစအလာရအဲ့ဒီလောက်ထိပဲခွင့်ပြုချက်ရှိတာဖုန်းထဲကနေပြီးတော့မှရိုက်ပြီးတော့မှဟာဒါက digital နဲ့ရိုက်ထားတာပဲအဲ့ဒါကိုကျွန်တော်တို့ print ထုတ်လိုက်မယ်ဆိုရင်အဲ့ဒီ print ထုတ်ထားတဲ့ဓာတ်ပုံဒီလက်ပုံနဲ့လက်နဲ့ကျွန်တော်တို့ဆွဲတဲ့ပုံနဲ့အတူတူပဲအဲ့ဒီဓာတ်ပုံဒီဟာရမ်ဖြစ်ခြင်းမှာပဲအိုလမာရီရဲ့အကွဲလဲမှမရှိအတွေ့တော့မလွယ်ပါနဲ့ digital ကင်မရာနဲ့ပတ်သက်ပြီးအချို့ပညာရှင်တွေကပိုင်တယ်လို့ပြောတာဖုန်းထဲမှာရှိတဲ့အဆင့်ပဲဖုန်းထဲမှာရှိတဲ့အဆင့်တော်မှာပဲရှေ့ဖက်မဆလာပြောရမယ်ဆိုရင်အဲ့ဒီဥစ္စာကိုမလိုအပ်တဲ့နေရာတွေမှာအလှကြည့်ဖို့ရိုက်ထားတဲ့ပုံတွေမရအောင်လိုအပ်လို့တနေရာမှာအသုံးပြုဖို့ရှိလို့ဖုန်းထဲမှာထားရမယ်တင်ထားမယ်အဲ့ဒီအဆင့်တွေပဲရအဲ့တော့စကားတစ်ခုပါလာလို့ဆိုရင်ရှေ့ဆက်ကျွန်တော်တို့ကဆွဲပြီးတော့မှကိုလိုရာတွေးတတ်တယ်ဒါကြောင့်မို့မဆလာကိုကျွန်တော်အပြည့်စုံပြောလိုက်တယ်အဲ့တော့တတိယကျွန်တော်တို့ရှိကိုရောက်ရှိလာမယ်ရှရစ်ရောက်ရှိလာမယ်လမ်းကြောင်းကပါလေဒီတဆွေတွေဖြစ်တယ်ရုပ်ပုံကားချက်တွေဖြစ်တယ်ရုပ်ပုံကားချက်တွေကနေပြီးတော့မှကျွန်တော်တို့ရှိကိုရှရစ်ကရောက်ရှိလာနိုင်မယ်အဲ့တော့ဒီရှရစ်ရဲ့လမ်းကြောင်းတွေကိုပိတ်ဖို့အတွက်သာသနာမှာကလီမာတော်ကိုအခြေခံပြီးတော့မှလမ်းကြောင်းတွေကိုတရားတော်ကပိတ်ထားတယ်ကျွန်တော်တို့ဒီခိုင်မာတဲ့အစ္စလာမ်သာသနာဝင်တွေဖြစ်ဖို့အတွက်ခိုင်မာတဲ့ယုံကြည်ချက်တွေနှလုံးသားထဲမှာထိမ့်သိမ့်နိုင်ဖို့အတွက်ရှရစ်ဝင်လာမဲ့လက်ရှိဒီလမ်းကြောင်းတွေ၄ခုလုံးကိုကျွန်တော်တို့အနေနဲ့ရွရွချွန်ချွန်ကာကွယ်ဖို့အတွက်လိုအပ်တယ်တေတဖန်တတဆုံးအဲ့ဒီပုံမှာယက်တည်ဖို့အတွက်လိုအပ်တယ်चौथी चीज जो मैंने बयान की उसके बयान करने में मुझसे थोड़ी गलती हो गई उसको मैं दोबारा दोहराता हूँ वो चौथी चीज जो शिर्क का जरिया बन सकती थी वो है दुनिया में जो शिर्क फैला है उसमें एक चीज है अल्लाह के सिवा दूसरों के नाम पे जानवर ज़बह करना लोग अपने बुतों के नाम पे या मज़ारों पे बुजुर्गों के नाम पे जानवर ज़बह करते हैं तो अल्लाह ने ये दरवाज़ा भी बंद कर दिया और मुसलमान को हुक्म दिया कि वो जानवर जब भी ज़बह करेगा तो उस पर अल्लाह का नाम लेगा और अगर उस जानवर पे अल्लाह का नाम नहीं लिया गया तो वो जानवर खाना हमारे लिए हराम करार दे दिया गया। ये भी एक शिर्क का दरवाज़ा इस्लाम ने बंद किया है। बाकी मैं देख रहा हूँ आप चूंकि बयान डबल हो रहा है, उर्दू में अलग होता है फिर उसका तर्जमा अलग होता है, जिसकी वजह से आप पर थकावट के कुछ आसार जाहिर होते हैं। तो आपकी थकावट दूर करने के लिए एक छोटा सा चुटकुला सुनाता हूँ, फिर कोशिश करता हूँ मुख्तसर लफ्जों में बात को मैं समेट के खत्म करूँ ताकि आपको ज्यादा ना बैठना पड़े, क्योंकि डबल डबल बात हो रही है ना, इधर उर्दू में हो रही है इधर बरमी में हो रही है। तो मुझे ये खतरा है कि पता नहीं ये मेरे खिलाफ कोई साजिश ना कर रहे हो बरमी जबान में, क्योंकि मुझे बरमी जबान नहीं आती है। हो सकता है मेरे खिलाफ बोल रहे हैं मौलवी जितनी बातें कर रहा है गलत कर रहा है, इसको भगाओ यहाँ से, तो हमें क्या पता। तो मुझे इनके तर्जमे से ना मुझे एक लतीफ़ा याद आ रहा है
کہ جس آدمی کو جو زبان نہیں آتی تو وہ اس معاملے میں ایسے جیسے بہرا آدمی جسے کچھ سنا ہی نہ دے رہا ہو. تو ایک آدمی جو تھا نا وہ بہرا تھا, وہ اپنے دوست کی عیادت کے لیے گیا, اس کا دوست تھا بیمار. اب یہ جو عیادت کے لیے جا رہا ہے یہ بہرا ہے. اس نے سوچا کہ میں جب اس کے پاس جاؤں گا تو خیریت کیسے معلوم کروں گا, میں تو اس سے پوچھوں گا تو اس کو تو وہ جواب دے گا, مجھے سنائی تو دے گا نہیں. تو اس نے کچھ سوال فرض کر لیے کہ عام طور پر بیمار سے جب باتیں پوچھی جاتی ہیں تو یہ جواب دیا جاتا ہے, تو میں بھی یہی اسی کے حساب سے جواب دے دوں گا. تو اس نے سوچا کہ جب میں جاؤں گا تو میں پہلے اس سے پوچھوں گا کیسی طبیعت ہے, تو مریض کہے گا بہتر ہے, تو میں جواب میں کہوں گا الحمدللہ. پھر میں اگلا سوال پوچھوں گا کس ڈاکٹر سے علاج کر رہے ہو, وہ ڈاکٹر کا نام لے گا, مجھے سنائی نہیں دے گا, لیکن میں کہہ دوں گا الحمدللہ بہت اچھا ہے, اسی سے کرتے رہو. پھر جو ہے وہ پوچھے گا کہ یہ پھل فروٹ کیوں لے کر آئے ہو, اس تکلف کی کیا ضرورت تھی, تو میں کہوں گا کوئی بات نہیں, بچے خوش ہو جائیں گے, آپ نے اگر نہیں بھی کھانا تو کوئی بات نہیں, بچے خوش ہو جائیں گے. تو یہ دھوتی پہن کے پہنچ گیا وہاں. اب وہ مریض کی حالت تھی خراب, تو اس نے مریض سے پوچھا کیسی طبیعت ہے, مریض نے کہا مرا جا رہا ہوں تکلیف سے. اس کو سنائی تو دے نہیں رہا تھا, اس نے کہا الحمدللہ. مریض کو غصہ آیا کہ یہ کیا کہہ رہا ہے. پھر اس نے اگلا سوال پوچھا کہ کس ڈاکٹر سے علاج کر رہے ہو, مریض نے کہا موت کے فرشتے سے. اس نے کہا بہتر ہے اسی سے تعلق قائم رکھو, اس کا ساتھ چھوڑنا نہیں, یہ بہت اچھا ہے. اتنے میں جب یہ پھل فروٹ آگے کرنے لگا تو اس کی دھوتی کھل گئی, تھوڑی سی دھوتی جو ہے نا وہ جگہ سے ہٹ گئی تو شرمگاہ نظر آنے لگی. تو مریض نے کہا ارے یہ کیا کر رہے ہو بھائی, یہ کیا کر رہے ہو. تو اس نے کہا کوئی بات نہیں, بچے خوش ہو جائیں گے. اب مجھے نہیں پتا کہ ہمارے بھائی جو بات کر رہے ہیں کیا کہہ رہے ہیں, اللہ کرے وہی کہہ رہے ہو جو میں آپ حضرات سے کہہ رہا ہوں. اردو لوٹنجو نما لوٹنجو چنو نا ٹھاؤں یارو اچھے لینے چالا بھی تو ٹچو لوری نے کین لا رہا نے ناؤں لا رہا تو یار ارے ارو نے سئی لے شین لان دو سو بیرو ما واقعہ لے رکھو بیو بیا سگا نام لے رے لوٹیاو کا سگا ٹھائی بیرو ما نا ٹھاؤں یارا نا رے ما اتا نی چان نہیں آ بھی میں نا کیا نہیں رے لوٹیاو نے اٹو بے رے اور نا کیا نہیں رے لونے تو رے سو چنو سیار اور تیاری ہو نہیں رے کون ہے سگاری پیو نہیں رے اور چنو درو دینو کو نہیں سیرو کو سن جن پر میں پیو نہیں ملا پیو نہیں لوتے نے بیگا سیگا چنو بما تیما مو بورے چنو سگا کو ممان کیا میں بادہ پیمبی نہیں لا چلو ایری کا بادہ پیمبی نہیں لا سو لگے چنو متی اور سگا نام لے رے لوریے نام ٹھائیں بیرو ما اری سگا نا رہا وارا نا کیا نہیں رہنے ٹو بے رے اور نا کیا نہیں رہنے ٹو رے سلو اچھے پیالے ٹکو پیو بیا میرے چاوانی ٹکو نا کیا نہیں رہے لوٹیاو شیر چنو ڈیٹاو نائی چابو بھائی نا کیا نہیں رہے لوٹیاو شیر تو یہ میں پیٹیاو کا نیم گاؤں نہ تو بیرو ما لو مما می جنے اور سٹے ما تو سینار نا بھاتو می ام لے نا می لا لو سین تو گا با پیام پھین تو پیا پھیرا جی نا چا ما مو اور تو نے بالو دل سو نا تو اپے لوری لو مما می بلو می کو نے می دلے تو بلو می نا بلو پیام پھیرا نے سٹے ما تو ما تو بیرو ما لی چے ہو بھی نا پر ماو یالو سین تو سلام پی میں سلام پی بھی نہ بائی ما می بلو اچھی نے چی لے نی کاؤں یلا تتا یہ لالو نا می میں نا تو اپے لونا رے میرو سین تتا بارے نیدا رندا چی بارے لو اچھی پیرا وے ائی جائے گا تو اتن چے جے بولا میں الحمدللہ لو نا پیو پیلو سے نو نا سب بیرو می میں بے ڈاکٹر نے کو لے لو نا می میں اور تو نہ میں جی ڈاکٹر دیاو کیوں ما وے چون چے نے ڈاکٹر دیاو کیوں ما وے نا پیو میں ہاں اری ڈاکٹر یان کاؤں نے دی ڈاکٹر نے سکو تسا تو پیو را کو نام یاؤں نے لو نا پیو لائی میں پیلو سے نو تو نا لٹھما اتینا نی باری وے وا رے سو می ما وے دی اتینا نی بالو وے لا لے میں نے نا دلاو کھینا وے گوا دی لو سا داو دی سا بیا تاو سے دی یولا بو ما ملورا بالو میں دوکا کھا می یولا را لے لو می ما وے می لے نا با می مسا نے لے گوا ای ما سی دے کھلی دی لو سا ما وہ کھلی دی پیو دو ما وہ دا داو نا یولا را سو بیرو ما نا چھی لائی میں تو ہا نے تو رو آلوں ہو می کو نے تو بانو سیریا می نی رے اچھی رے تو بانو کی نی رے تکے کے یاو تو چلو یوگا دے کا تو کو نی میں کون پھی نی رے اچھی اور پرماؤں نے تم نے سلام پی رے یوگا دے وہ می رے بلو لے اچھی نی کاؤں یلا یوگا دے میں نا شم نہ پیو رے نی لو تھائی نو مکاؤں گوا اب تو رو تو نے تو ہاں بلو بے پھی تو با لے صحیح کو جنب پھی بیرو ما الحمدللہ تو تو نے تو لے پر یوگا دے تو کو دو دا تھو سے سب بیرو ما تھمی رے میں بے ڈاکٹر نے کو نی لے پرما میگو نے کو کو کنا پھی دو یوگا دے کا بھابی لے تو گا ملک الموت نے کو نی را موت یہ فرشتہ نے گا سے کو نی را اور لوا بھاشا بیو تو نے تو والے سن لائی تو چاما مچا رو تو نے تو تھا بیو اری ڈاکٹر یہ کون ہے اری ڈاکٹر نے میں سے سب بیرو ما کو نی ہو ارو زکات جو نے لو سو نے تو وہ ٹھارا لونجی وہ ٹھارا لونجی تے چا مو دو لونجی کا لنوا بیرو ما اشپو رو یوگا دیا کرے ہے میں بلو لے لیرا ہے نا بلو تھلو اری لو پون سیلو ہالو میں نی دھیا رے لو میرو تو ٹھنا بار نا لے تی تی بولا نہیں بھالو بولا لے میرا بیٹھے میرو ما وہاں بیت نام سی میں کلی پیو والی میں
တော့နည်းနည်းလေးကြီးပြားလေးမောစရာလေးလည်းကျွန်တော်တို့နားထောင်ပြီးပါပြီရှေ့ဆက်တရားစကားတွေကိုလည်းအာယုံလေးနဲ့နားထောင်ပြီးပါ میں مختصر لفظوں میں جلدی سے بات کو سمیٹتا ہوں تاکہ بیان مکمل ہو. دوسری چیز ہمیں بتائی گئی رسالت. محمد صلی اللہ علیہ وسلم اللہ کے رسول ہیں. اس میں ہمیں بتایا گیا کہ اللہ کے حکم کو نبی کے طریقے پر اگر پورا کرو گے تو پھر وہ اللہ کے ہاں قابل قبول ہے. اگر اللہ کے حکم کو اپنے طریقے سے پورا کرنے کی کوشش کی تو وہ اللہ کے ہاں قابل قبول نہیں ہے. جب حکم اللہ کا ہو لیکن طریقہ نبی کا نہ ہو تو اس کو بدعت کہا جاتا ہے. دیکھو ابھی یہاں عشاء کی نماز پڑھی ہے, اس میں ہم نے 4 رکعتیں پڑھی ہیں. اگر کوئی 1 رکعت کا اس میں اضافہ کر لے, 4 کے بجائے 5 رکعتیں پڑھائے, تو اس میں عبادت میں کمی ہوگی یا زیادتی ہوگی؟ یقیناً زیادتی ہوگی. عبادت میں اضافہ ہوگا, 2 سجدے اور زیادہ ہو جائیں گے, رکوع اور زیادہ ہو جائے گا. اب اگر کوئی یہ دلیل دے کہ میں چونکہ اللہ کی زیادہ عبادت کر رہا ہوں, میں نے 4 کے بجائے 5 رکعتیں پڑھی ہیں, اور اسے کوئی روکے کہ تم غلط کر رہے ہو, اور یہ دلیل دے کہ میں غلط کوئی, میں جو شراب تو نہیں پی رہا, میں کوئی نشہ تو نہیں کر رہا, میں جھوٹ تو نہیں بول رہا, میں کسی کی جیب تو نہیں کاٹ رہا, میں زنا تو نہیں کر رہا, مجھے سجدے سے کیوں روکتے ہو, میں تو 2 سجدے زیادہ کر رہا ہوں, تو اس کی یہ دلیل درست نہیں ہوگی. اس لیے کہ یہاں زیادہ سجدہ حرام ہے, کیونکہ محمد صلی اللہ علیہ وسلم نے نماز میں جتنے سجدے کیے ہیں ہم ان سجدوں میں اضافہ نہیں کر سکتے. تو بدعت جہاں پھیلتی ہے, ہر اچھے کام کو یہ کہہ دینا کہ یہ چونکہ اچھا ہے, حالانکہ نبی کے دور میں بھی اس کی ضرورت تھی مگر نبی نے پھر بھی نہیں کیا, تو پھر اس کے باوجود اگر ہم وہ کام کرتے ہیں تو یہ کام کہا جائے گا کہ اس کام میں نبی کا طریقہ استعمال نہیں کیا گیا. لہذا یہ کتنا ہی اچھا کام کیوں نہ ہو, تو نبی صلی اللہ علیہ وسلم نے فرمایا, صحیح بخاری مسلم کی حدیث, فہو مردود, اس کے کام کو رد کر دیا جائے گا, دیوار پہ مار دیا جائے گا, قابل قبول نہیں ہوگا. اس لیے بھائی اللہ نے ہمیں 2 تہوار دیے ہیں, ایک عید الفطر اور ایک عید الاضحیٰ. یہ 2 ہمیں تہوار دیے ہیں, تیسرا کوئی تہوار نہیں ہے ہمارا, کیونکہ اللہ کے نبی صلی اللہ علیہ وسلم نے 2 عیدیں منائی ہیں, تیسری کوئی عید نہیں منائی. اگر ہم تیسری منائیں گے تو یہ اللہ کے حکم کو نبی کے طریقے پر پورا نہیں کریں گے. ہم نبی کا جو طریقہ ہے وہ 2 عیدوں کا ہے. اسی طرح نبی نے ہمیں جو میت کی مردوں کی رسومات بتائی ہیں کہ مرنے کے بعد غسل دینا ہے, کفن دینا ہے, دفنانا ہے, بس اتنا ہمیں بتایا. اس کے بعد پھر ہم نے دعا کرنی ہے. ایصال ثواب کا کوئی مخصوص طریقہ نہیں ہے, جہاں سے چاہو صدقات و خیرات کرو, جہاں سے چاہو میت کے لیے نیکی کرو, وہ سارا ثواب میت کو پہنچ جاتا ہے. اس کے لیے جتھے بنانا, دن متعین کرنا, خاص جو ہے وہ تاریخیں متعین کرنا, اس کا ہمیں محمد صلی اللہ علیہ وسلم کی سیرت میں کوئی ثبوت نہیں ملتا. لہذا یہ کام بھی ہمارے لیے کیا ہوگا, بدعت. تو ہم نے رسول اللہ میں کلمے کا جو دوسرا جز ہے, ان محمد عبدہ و رسولہ, اس میں ہم نے یہ اعتراف کر لیا کہ ہم محمد صلی اللہ علیہ وسلم کے کلام کو حرف آخر سمجھتے ہیں, اور آپ صلی اللہ علیہ وسلم کی تعلیم کے بعد کسی اور کی تعلیم کو قابل عمل ہرگز نہیں سمجھتے, اس کو قبول نہیں کرتے. وہ طریقہ اللہ کے ہاں قابل قبول ہوگا جو محمد صلی اللہ علیہ وسلم کا طریقہ ہے. جو نبی کا نہیں ہے, وہ تمام طریقے جس پر نبی نے عمل نہیں کیا وہ بدعت ہے, مردود ہے, خواہ ان کو کتنا ہی خوشنما لیبل اور کتنے ہی خوشنما عنوان سے بنا کے پیش کیا جائے. شریک کے لہجوں نے پیو نہیں ہے نمبر 4 تک چنگوا رہے سیاجی نے لے پیم رو پیو رہے نمبر 4 چنورو ایمان دے کو ٹائی کھائی میں ایمان کو چیوین زی میں شریک کے لہجوں گا اللہ کا لوے بھی اچھا تروزین نہ میں نے اچھا لوپو کو رہی ہے نہ میں نے تاکوں لیچا بیچیں تاکوں لیچا چیں کو ثواب لو میو دیں ولی تروزین تو بیٹھے بھی نبی رہی ہے نہ میں نے بیٹھے بھی ارے نبی رہی ہے نہ میں کھان بھی تاکوں نے لیچا چیں تروزین ہے نہ میں کھان بھی تاکوں لیچا چیں تاری عالم والے شریک کے لہجوں نے چڑھے سیادی کی نہیں نے ٹیم جا کے کلی مارو یہ دوری کی دوری یا صحیح بھائی نہیں چنورو گا قرآن صلی اللہ علیہ وسلم یہ رسالت قرآن صلی اللہ علیہ وسلم یہ رسول چھچاؤں کو چنورو لکھنا ہے قرآن صلی اللہ علیہ وسلم یہ رسول چھچاؤں لکھن جائیں الوزو کا بالے سرو قرآن صلی اللہ علیہ وسلم یوساؤں لاغے رہے لونیمو سند دی چنورو تو اومین دے لونیمو سند دے قرآن صلی اللہ علیہ وسلم یہ نی طریقہ لنزین ہے سنچین ہے میدو یہ لنزین کا ما چنورو کو اومیمو دے مبینائمو عبادت بے بھی لومو بوا نٹھائمو یہ ویب بھی آلوں گا قرآن صلی اللہ علیہ وسلم یہ سنت دونے چنرو گا فوا چھتا کئی نہیں موشیا اگر یہ لوٹیاؤ گا ماں قومو لو نہیں رابے ہم قونا لوٹا ما مہودا اری لو بونزا مو زکاة یو بیرو ما عبادت ما قوانگو اپو ٹھیلو لمیاہو یو بیرو لے عبادت لو لمیا امو ما جیدے سوسرا چنرو عشاء نماز لیرکت پھٹ اگر یہ لوٹیاؤ گا عشاء نماز لیرکت کو لیرکت مو بینے نگار کت پھلائی میں نگار کت پھلو سے چنرو میں پھر بدو ما ٹھائی نہیں ما مہو آلوم وامرو ما اوجا موے پیوجا موے عشاء نماز کو بعد ان ترکت پوپھر آلے لو آلوم پیوجا موے
အဲ့တော့ဗာတိရဲ့အဲ့တော့9 ရကတ်ဖတ်တဲ့လူကအကယ်၍များကျွန်တော်တို့ခြေပချက်ပေးမယ်ပြန်ပြီးတော့မှတုံ့ပြန်မယ်ငါက9 ရကတ်ဖတ်လိုက်တာမကောင်းတာလုပ်တာမှမဟုတ်တာငါလိန်စကားပြောတာမှမဟုတ်တာအရက်တောက်တာမှမဟုတ်တာငါဇင်နာလုပ်တာမှမဟုတ်တာနမတ်မှာရကတ်စိတ်တာ2 ချိန်ငါပို့လုပ်လိုက်တာပဲရူကူ1 ချိန်ငါပို့လုပ်လိုက်တာပဲဒါတွေကကောင်းမှုပဲအဲ့ဒီကောင်းမှုတွေကိုငါအပို့လုပ်လိုက်တာအပြစ်ပြောစရာလားလို့ကျွန်တော်တို့ကိုတုံ့ပြန်ရင်ကျွန်တော်တို့ဘာပြန်ဖြစ်မလဲနမတ်ကိုအရှာနမတ်ကို4 ရကတ်လို့ပဲကုရ်အာန်မြတ်ဆလ္လာလာဟူအလိုင်ဝါဆလမ်ကသင်ပေးထားတယ်ဒါကြောင့်4 ရကတ်ဖတ်ခြင်းကပဲအမှန်အဲ့ဒါကိုမင်းကိုအုံနောက်ကိုအခြေခံပြီးတော့မှ9 ရကတ်ဖတ်မယ်ငါမကောင်းတာလုပ်တာမဟုတ်ဘူးကောင်းတာပဲလုပ်နေတာပါလို့မင်းပြောလို့ဆိုရင်အဲ့ဒါကိုငါတို့လက်မခံဘာကြောင့်လက်မခံဘူးလဲဆိုတော့နီးစနစ်တိုင်းဒီကုရ်အာန်မြတ်ဆလ္လာလာဟူအလိုင်ဝါဆလမ်ရဲ့နီးစနစ်ကပဲဆုံးဖြတ်ချက်ဖြစ်မယ်ကုရ်အာန်ရဲ့နီးစနစ်နဲ့ကိုင်းညီရင်အဲ့ဒါရောက်ကျွန်တော်တို့အမလုပ်မယ်အဲ့ဒါဒီအီဘာဒတ်ဖြစ်မယ်ကုရ်အာန်မြတ်ဆလ္လာလာဟူအလိုင်ဝါဆလမ်ရဲ့နီးစနစ်နဲ့ကိုင်းညီမှုမရှိဘူးဆိုရင်အဲ့ဒါဒီဘယ်လို့မှအီဘာဒတ်မဖြစ်နိုင်ဘူးအဲ့တော့အဲ့ဒီဥပဒေကိုကျွန်တော်တို့နမတ်တစ်ခုတည်းမှာပဲထားလို့မရဘူးဘဝရဲ့နေရာတကာတိုင်းကိုကျွန်တော်တို့ယူသွားမယတ်တစ်ခုကျွန်တော်တို့အိမ်မှာဖြစ်လာပြီဆိုရင်မယတ်ကိုအခြေခံပြီးဗိဒတ်တင်အများကြီးကျွန်တော်တို့တွေ့ရပြောတယ်ဟောတဲ့လူတွေကအာပေါက်သွားတယ်ကျွန်တော်တို့မပြင်ဘူးဘာကြောင့်လဲနမတ်မှာကျွန်တော်တို့ကျင့်သုံးလက်ခံထားတဲ့ဥပဒေကိုအခြားနေရာမှာလည်းဒီဥပဒေပဲအီဘာဒတ်ဆိုတာကုရ်အာန်ဆလ္လာလာဟူအလိုင်ဝါဆလမ်ပြသတဲ့လမ်းကြောင်းပဲဖြစ်ရတယောက်ကွယ်လွန်သွားပြီးတည်ဆုံးသွားပြီးဆိုရင်ဘယ်လိုပုံစံမျိုးနဲ့ဒဖန်လုပ်ရမလဲဘယ်လိုပုံစံမျိုးနဲ့သူ့ကိုမြုပ်နှံပေးရမလဲဘယ်အချိန်မှာဂျနာဇာနမတ်ဖတ်ရမလဲဘယ်အချိန်မှာဒူအာတောင်းပေးရမလဲအီဆာလီဆောဘယ်လိုပုံစံလုပ်ပေးရမလဲဒါတွေအားလုံးကိုကုရ်အာန်ဆလ္လာလာဟူအလိုင်ဝါဆလမ်ကပြည့်စုံတင်ပြခဲ့ပြီးပါပြီအီဆာလီဆောကို9 ရက်နေမှလုပ်မယ်ရက်40နေမှလုပ်မယ်အဲ့ဒီပွဲတွေလုပ်တာဘာပွဲမှာကုရ်အာန်ဆလ္လာလာဟူအလိုင်ဝါဆလမ်ကမတင်ပေးတာဘူးအဲ့တော့နမတ်မှာကောင်းတာလုပ်တာပဲဆိုတဲ့ဥပဒေတစ်ခုကိုယူပြီးအပိုတိုးလို့မရဘူးလို့မယတ်ကိစ္စမှာလည်းကျွန်တော်တို့အုံတော်ထဲမှာနှလုံးသားထဲမှာတေးသေးချာမှတ်ထားလိုက်ကောင်းတာလုပ်တာပဲဆိုတော့ကိုတိုင်ပြီးတော့ဒါဒီအီဘာဒတ်ဖြစ်တယ်လို့ဘယ်လို့မှမှတ်ယူလို့မရအောင်အဲ့တော့အချိန်ချင်းအခါကတချို့ကျွန်တော်တို့တွေ့ရမယ်အိမ်ရထွက်ရင်ဒူအာတစ်ခါတောင်းမယ်ပလီဝင်ရင်ဒူအာတစ်ခါတောင်းမယ်ဂျနာဇာနမတ်ပြီးဒူအာတောင်းလို့ကိုမပြီးနိုင်တော့တစ်သက်လုံးဒူအာမတောင်းဘူးတေတော့မှဒူအာကြီးကဆွတ်တောင်းတော့တာအဲ့တော့ကျွန်တော်တို့ပြောတဲ့လူကတားတဲ့လူကတောင်းရင်ဘာပြောတယ်လို့ဟာဒူအာတောင်းတာပဲငါတို့မကောင်းတာလုပ်တာဟုတ်လို့လားအဲ့တော့အဲ့ဒီလိုပုံစံမျိုးနဲ့ကျွန်တော်တို့ပြန်ပြီးတော့မှတုံ့ပြန်တယ်အဲ့တော့အဲ့ဒီအတွက်ကကျတော့ကျွန်တော်တို့အတွက်စစ်မှန်တဲ့နီလန်ကလီမာတော်ကတင်ပြတဲ့အဖြေကဘာလဲဆိုတော့အဲ့ဒီနီလန်တွေဒီကျွန်တော်တို့ရဲ့နဘောသခင်ကျေးဇူးတော်ရှင်တမန်တော်မြတ်မုဟမ္မဒ်မုစတဖာဆလ္လာလာဟူအလိုင်ဝါဆလမ်တင်ပြခဲ့တဲ့နီလန်မဟုတ်ဘူးဒါကြောင့်အုံနောက်ကဘယ်လောက်ကောင်းတယ်ပဲပြောအဲ့ဒါဒီအီဘာဒတ်ဆင်းရဲမဝင်အဲ့ဒီအတိုင်းပဲလူတယောက်ကွယ်လွန်လို့စိတ်ညစ်တယ်ကျွန်တော်တို့အဲ့ဒါနဲ့ပတ်သက်ပြီးတော့မှရှရီယတ်ကအူဆူလ်စီကနေကျွန်တော်တို့သတ်မှတ်ထားသလိုပျော်ရွှင်တဲ့နေရာမှာလဲရှရီယတ်ကသူ့စီသူ့ဘောင်းနဲ့ကျွန်တော်တို့ကိုပျော်ခိုင်းတယ်အီဒ်အလ်ဖီတရ်မှာကျွန်တော်တို့ပြောကြတယ်အီဒ်အလ်အဒဟာမှာပြောကြတယ်ဆရာကြီးကဘာကိုရည်ညွှန်းပြီးပြောတာလဲဆိုတော့ဒီပါကစ္စတန်အိန္ဒိယမှာကျွန်တော်တို့အီဒ်မီလာဒ်နဗီလို့ခေါင်းစဉ်နဲ့တမန်တော်မွေးနေ့အီဒ်ပွဲတော်ဆိုတော့တော်တော်ကိုပွဲခံပြီးတော့မှပျော်ပွဲရှင်ပွဲတွေလုပ်ကြတယ်ဘီဒတ်ဘုံစုံအဲ့ဒီမှာအားလုံးကျွန်တော်တို့တွေ့ရလိမ့်မယ်အဲ့တော့လူတွေအားလုံးကဒါကိုတမန်တော်ကိုချစ်လို့လုပ်တာပဲတမန်တော်ကိုချစ်လို့ငါတို့ပြောတာတမန်တော်မွေးတဲ့နေ့မှာငါတို့ပြောတာပဲအခြားလူတွေကိုငါတို့ဒါဝတ်တေးပေးကြတဲ့ချွေးကြတဲ့မွေးကြတဲ့ဒါတွေအားလုံးကကောင်းမှုတွေပဲဆိုတဲ့ခေါင်းစဉ်တက်ပြီးတော့မှတမန်တော်မွေးနေ့ပွဲတွေအများကြီးကျင်းပကြတယ်ပွဲခံကြတယ်ဗီဒတ်တွေအများကြီးလုပ်ကြတယ်အဲ့ဒီနေရာမှာလဲစီကံကကလီမာရဲ့စီကံတိုင်းပဲကျွန်တော်တို့တွားမယ်ကုရ်အာန်ဆလ္လာလာဟူအလိုင်ဝါဆလမ်တင်ပြထားတဲ့သာသနာမှာပျော်ပွဲရှင်ပွဲပျော်ရမယ့်အချိန်ကကျွန်တော်တို့မှာတစ်နှစ်မှာ2 ချိန်ပဲအီဒ်အလ်ဖီတရ်မှာကျွန်တော်တို့ပျော်မယ်အီဒ်အလ်အဒဟာမှာပျော်မယ်တခြားနောက်တဲ့အီဒ်ပဲမှမရှိအဲ့တော့ပြောတင်တဲ့လူကအချုပ်အားဖြင့်ပြောတင်တဲ့သဘောကကလီမာတော်ရဲ့တဘောတရားအလ္လာဟ်ရဲ့အမိန့်ကိုနာခံမယ်ကုရ်အာန်ဆလ္လာလာဟူအလိုင်ဝါဆလမ်ရဲ့နီးစနစ်နဲ့အညီကုရ်အာန်ဆလ္လာလာဟူအလိုင်ဝါဆလမ်ရဲ့နီးစနစ်နဲ့မညီရင်ကျွန်တော်အုံနောက်ကကောင်းတယ်ပြောမကောင်းပြောအဲ့ဒါဒီအားလုံးကဘယ်အရာမှဘာဝင်မှမဟုတ်ဘူးကျွန်တော်တို့ရဲ့လူမှုဘဝတစ်ခုလုံးမှာဆက်ဆံရေးအပြောဆိုအယောင်းဝယ်နေရာတိုင်းမှာကုရ်အာန်ဆလ္လာလာဟူအလိုင်ဝါဆလမ်ရဲ့နီးစနစ်ကပဲအဓိကကုရ်အာန်ဆလ္လာလာဟူအလိုင်ဝါဆလမ်ရဲ့နီးစနစ်နဲ့ထပ်တူထပ်မြတူရင်အောင်မြင်မယ်အကျိုးရှိတဲ့အရာဖြစ်မယ်မအောင်မြင်လို့ကုရ်အာန်ဆလ္လာလာဟူအလိုင်ဝါဆလမ်ရဲ့နီးစနစ်နဲ့ကိုင်းညီမှုမရှိလို့ဆိုရင်အောင်မြင်မဲ့အရာမဟုတ်ဘူးဒါဒီအီဘာဒတ်စရင်ဝင်မှာမဟုတ်ဘူးဆိုတော့ကိုကလီမာကနေပြီးတော့မှကျွန်တော်တို့ကိုတင်ပြထားတယ်जिब्रील अलैहिस्सलातु वस्सलाम ने जो दूसरा सवाल पूछा रसूलुल्लाह सल्लल्लाहु अलैहि वसल्लम से ईमान के बाद वो कि अमल इस्लाम के इस्लाम क्या है तो आप सल्लल्लाहु अलैहि वसल्लम ने फरमाया तुकीम अस्सलात व तुती अज़्ज़कात व तसूम रमज़ान व तहुज्ज अल-बैत इन इस्तताअत इलैहि सबीला कि इस्लाम की बुनियाद में जो बाकी 4 चीजें हैं वो है 5 वक्त की नमाज अदा करना इसमें किसी का इख्तिलाफ नहीं है कोई फिरक़वारियत नहीं है इसमें 5 वक्त हर मुसलमान पाबंदी के साथ नमाज पढ़ता है और मस्जिद में जमात से नमाज पढ़ना यह घर की नमाज से 25 गुना ज्यादा फजीलत है। दूसरी चीज नबी सल्लल्लाहु अलैहि वसल्लम ने बयान फरमाई वतूती ज़कात माल की ज़कात अदा करना जिसकी तफसील है साहिब निसाब बनता है इंसान साल में एक दफा मालदार आदमी ज़कात अदा करेगा गरीब को इसकी तफसील बहुत लंबी है आप वक्त पढ़ने पर उलमा से मसाइल पूछ सकते हैं। तीसरी चीज जो इस्लाम की बुनियाद है वो है तसूमा रमज़ान
کہ مسلمان دنیا میں جہاں بھی ہو وہ رمضان کے روزے رکھتا ہے, رمضان کے روزے نہیں چھوڑتا. اور چوتھی چیز جو بیان کی عمل کے لحاظ سے وہ ہے وَتَحُجَّ الْبَيْتَ إِنِ اسْتَطَعْتَ إِلَيْهِ سَبِيلًا, کہ اگر کسی میں استطاعت ہو تو زندگی میں ایک مرتبہ اسے بیت اللہ کی زیارت کرنا اور وہاں جا کے حج کرنا اس پر لازم ہے. اگر وہ نہیں کرتا تو وہ کامل مسلمان نہیں ہے اور وہ اپنے آپ کو مسلمانوں کی فہرست میں پورے طور پر شامل نہیں کر سکتا. یہ اسلام کی وہ بنیادیں ہیں کہ اگر ہم ان پر قائم رہتے ہیں تو ہمیں ادھر ادھر جانے کی ضرورت نہیں ہے, ہم کسی باطل فرقے کی کا نشانہ نہیں بن سکتے. دوسری چیزیں کچھ ایسی, یہ وہ چیزیں ہیں جن میں کوئی اختلاف نہیں ہے, اگر کوئی اس میں اختلاف کرتا ہے تو وہ گمراہ ہے, وہ اسلام سے خارج ہے, وہ ان 73 فرقوں میں شامل ہے جن کے بارے میں رسول اللہ صلی اللہ علیہ وسلم نے فرمایا, ان 72 میں شامل ہے جن کے بارے میں نبی صلی اللہ علیہ وسلم نے فرمایا کہ میری امت 73 فرقوں میں تقسیم ہوگی, صرف ایک جنتی ہے, باقی سارے جہنمی. تو جو ان 5 بنیادوں میں سے کسی ایک میں بھی اختلاف کرتا ہے ان 72 فرقوں میں شامل ہے جو گمراہی کے راستے پر چل رہے ہیں. اگر ہم اس ایک فرقے میں آنا چاہتے ہیں جو سیدھا راستہ ہے نجات والا, تو ہمیں اس حدیث کے پیچھے چلنا پڑے گا اور اس کو فالو کرنا پڑے گا. اب کچھ مسائل ایسے ہیں جس میں ہمارے علماء کا اختلاف ہوا ہے, ہمارے صحابہ کا, تابعین کا, تبع تابعین کا قرآن و حدیث کی تشریح میں اختلاف ہوا ہے. اس اختلاف کی بنیاد پر آپ ایک دوسرے کو کافر نہیں کہہ سکتے, ایک دوسرے کو گمراہ نہیں کہہ سکتے. ہوتا یہ ہے کہ فرقواریت پھیلانے والے اس اختلاف کو بھی گمراہی میں شامل کر کے عوام کو پریشان کرتے ہیں. وہ اختلاف ہے قرآن اور سنت کی تشریح کا. جیسے نماز تو پڑھنا فرض ہے, اب نماز کی تفصیلات کیا ہیں, تو اس میں ہمیں نبی صلی اللہ علیہ وسلم سے دونوں طرح کی حدیثیں ملتی ہیں. نبی صلی اللہ علیہ وسلم سے رفع الیدین کرنے کی بھی ملتی ہے, نہ کرنے کی بھی ملتی ہے, زور سے آمین کی بھی ملتی ہے, آہستہ آمین کی بھی ملتی ہے. اسی طرح اور تفصیل میں آپ جائیں گے, میں جلدی جلدی بات کو سمیٹ رہا ہوں, تو اس میں بہت تفصیل ہے. آپ جاتے ہیں جب حرم میں مسجد امام حرم کے پیچھے نماز پڑھتے ہیں تو وہاں آپ دیکھتے ہیں کہ مسجد حرام میں آمین سے پوری مسجد گونج جاتی ہے, وہ زور سے آمین کہتے ہیں. یہاں برما میں, ہندوستان میں, پاکستان میں آہستہ آمین کہی جاتی ہے. اب یہ جو چھوٹی چھوٹی چیزیں ہیں, بعض لوگ ان چھوٹے چھوٹے اختلافات کو بنیاد بنا کر فرقواریت کی بنیاد رکھتے ہیں اور مسلمانوں کو آپس میں لڑاتے ہیں کہ دیکھو یہ حدیث میں تو یہ آتا ہے تم اس کے خلاف جا رہے ہو, فلاں حدیث میں یہ آتا ہے تم اس کے خلاف جا رہے ہو. اب ایک انسان جہاں صدیوں سے وہ اب دیکھ رہا ہے کہ میرے باپ دادا جب سے اسلام آیا تھا وہ ایک چیز پر چلتے چلے آ رہے ہیں, تو وہ پریشان ہو جاتا ہے. تو میں انشاءاللہ کچھ جلدی مختصر وقت میں کچھ بات آپ سے عرض کروں گا تاکہ آپ اس قسم کی فرقواریت سے ہمیشہ کے لیے محفوظ ہو جائیں. قرآن صلی اللہ علیہ وسلم یہ ٹھائیوائیں میں یاوشی لارے پوگو حدیث اور یہ نوپائی میں دی یاوشی لارے پوگو دی حضرت جبرائیل علیہ السلام چھتے سرہ قرآن صلی اللہ علیہ وسلم کا ٹیم بیان اور شیخ صاحب بامیگو میز لے سرہ مل اسلام ذرا بالے پر ہما میلے میگو مل ایمان ذرا بالے اگو دوریا میگو میلے رہے گا مل اسلام ذرا بالے اور اسلام ذرا بالے سرہ قرآن صلی اللہ علیہ وسلم کا اسلام تادنا روئے پیما اومی عبادت چھتے لیگو دو یا گو قرآن صلی اللہ علیہ وسلم کا ٹیم بیان ہے غاری نماز تھایا میں, روزہ تھایا میں, زکات پیا میں, تسوانا انہیں دوری کا حج دعایا دی عبادت لیگو ما چنورو بدو ما اکویلوے لولو میاو نماز غاری فرض چھتے بدو ما نیلو میاو نینا دو کافر پیم زکات فرض چھتے زکات یا فرضیت زکات فرض چھے چھینگو نینا دو کافر پیم تو علیہ حج دی ڈائی میں اری ڈائی میں روزہ تھارے کو بدو ما نیلو میاو اور دی عبادت لیگو وارو بدو ما نیلو میا رہ دوری اور اسلام تادنا ہوئے نے بدو ما ڈاگو نینا را لے چنورو تمائی تشاو ما مدو یاگو نینا دو دی بلو ما ایمان شن مفشن ہے اری عبادت ہے اچھو دو دی عبادت دینے پتر دے سیم پوا مسئلہ میا نماز دے ما پھر پولی شیدہ رہے اچھے نیرے نماز دے ما رکویہ کیفیت رکویہ پونزن سجدایہ پونزن لم یاویارہ پونزن لپایارہ پونزن دھاری انینے اکویلو لے شیرے اری نیا ما چلو حدیث توری پونزن امیمو لا شیدہ اچھو حدیث توری ما چھا او ما لپای دے لا شیرے اچھو ما چھا ابو ما لپای دے لا شیرے یمبا بو ما لپای دے لا شیرے اری جائے میں رفع یدائن لگو کھراغنا میاو دے پونزن لا شیرے لمن جاو پہنے لا شیرے اور اری اکویلے ری شیرے اری نیا ما چلو اکویلے چھکوئی شی اری نیاری ما اکویلے چھکوئی شیرے باجاؤں نے قرآن صلی اللہ علیہ وسلم یہ حدیث توری ما گوگا اکویلے شینے رے اپو ما دی اکویلے دی چنرو دیکھی جاؤ لاما اکویلے رے اکویلے محبو صحاباری جارہ مالا دی اکویلے شیرے تابعین دی جارہ مالا دی اکویلے شیرے ایمائی مجتہدین جارہ مالا دی اکویلے شیرے اری اکویلے دی چنرو لویا کہیاں لویکور نماز پھٹے نیاما لویکوموری چنرو یا چلا میں اچھا تو مسئلہ دیما چنرو اختلاف کو اچھے کھامی اکویلوے کو اچھے کھامی رو ما لویکو موری کو چنرو یا چلا میں اری نیاری ما کویلوے کو شیر کویلوے کو مشید عبادت لیگو نے پتہ بھی تیاو کا ساتھ ہیں کویلوے لا میں نواز فرق مہو بولو تیو میں اری نیا ما یوشی لادے اکویلوے دی لما زی میں اکویلوے اری لیگو لویلو چینے دین یہ اچھو دو فرعی مسئلہ ری
စင်ပွားမဆာလာတွေအချို့တော့အသေးစိတ်မဆာလာတွေမှာကွဲလွဲတဲ့အကွဲလွဲကကြတော့အကွဲလွဲဖြစ်ခွင့်ရှိတဲ့အတွက်ကြောင့်ကွဲလွဲတာကိုမင်းမှန်တဲ့ငါမှားတဲ့မင်းကာဖင်ငါကာဖင်လို့ကာဖင်ဖတ်ဝါတွေအပြန်ပြန်ပေးလို့မရဒါကိုကျွန်တော်တို့နားလည်တင်နေတဲ့ဘာကြောင့်လဲဆိုတော့အပြင်ကျွန်တော်တို့ရဲ့ရန်သူတွေကကျွန်တော်တို့ဂျားတွေကိုဝင်လာပြီးတော့မှတိုက်ချင်ရင်ကျွန်တော်တို့ရဲ့ယုံကြည်ချက်တွေကိုဖျက်ဆီးခြင်းရင်ကျွန်တော်တို့ရဲ့စူးစီးမှုကိုဖျက်ဆီးခြင်းရင်အဲ့ဒီအကွဲလွဲဖြစ်ခွင့်ရှိတဲ့အရာတွေကိုဆာဟာဘာတွေအကွဲလွဲဖြစ်ခဲ့တဲ့ဘာပြဿနာမှမရှိခဲ့ဘူး။တာဘင်တွေအကွဲလွဲဖြစ်တဲ့ဘာပြဿနာမှမရှိဘူး။ကျွန်တော်တို့ခေတ်ရောက်တော့မှပြဿနာပုံစံဖန်တီးပြီးတော့မှစကားတွေပြောဆိုလာမယ်ပြဿနာပုံစံဖန်တီးပြီးတော့မှတယောက်ကတယောက်ကိုအဖြစ်ပြောမယ်နောက်တယောက်ကနောက်တယောက်ကိုလက်ညှိုးတိုးမယ်ဆိုရင်အဲ့ဒီအရာတွေကကျွန်တော်တို့ရဲ့စူးစီးမှုကိုကွယ်ပြတ်စည်းစူးစီးမှုကိုပြည့်ပြတ်စေမယ်ကျွန်တော်တို့ရဲ့အင်အားတွေကိုယွန်နေစေလိမ့်မယ်တဲ့ဒါကြောင့်ကျွန်တော်တို့အုံတော်ထဲမှာတေးသေးချာနှလုံးသားထဲမှာတေးသေးချာမှတ်ထားလိုက်၄ခုသောအီဘာဒတ်ခေါင်းစဉ်ကြီးအီဘာဒတ်၄ခုမှာဘယ်သူမှကွဲလွဲလို့မရဘူးအဲ့ဒီနေရာမှာကွဲလွဲခြင်းဒီလမ်းမှာဖြစ်တယ်အဲ့ဒီအရာကလွဲလို့အချို့သောအရာတွေမှာမဆာလာတွေမှာအသေးစိတ်မဆာလာတွေမှာကွဲလွဲခွင့်ရှိတယ်ကွဲလွဲတာကိုအခြေခံပြီးကျွန်တော်တို့ပြဿနာဖန်တီးလို့မရဘူးरसूलुल्लाह सल्लल्लाहु अलैहि वसल्लम से जो मुख्तलिफ अहादीस में मुख्तलिफ तरीक़े मनक़ूल हैं नमाज के और मुख्तलिफ मसाइल के तो उन तमाम तरीक़ों पर सहाबा कराम ने अमल किया है। हज़रत अब्दुल्लाह इब्न उमर रज़ी अल्लाह ताला अन्हु रफ़उल यदैन के साथ नमाज पढ़ा करते थे। हज़रत अब्दुल्लाह इब्न मसऊद रज़ी अल्लाह ताला अन्हु रफ़उल यदैन के बगैर नमाज पढ़ा करते थे। दोनों नमाजें नबी सल्लल्लाहु अलैहि वसल्लम से साबित हैं। हिंदुस्तान में, पाकिस्तान में, अफ़गानिस्तान में, बर्मा में और भी बहुत सारे ममालिक में अल्लाह ताला ने नबी सल्लल्लाहु अलैहि वसल्लम की उस नमाज को जिंदा किया जो रफ़ुल यदैन के बगैर वाली नमाज थी, जो अब्दुल्लाह इब्न मसूद रज़ी अल्लाह ताला अन्हु के वास्ते से पहुंची है। और सऊदी अरब में और अरब के दूसरे ममालिक में वो वाली नमाज को जिंदा किया जो रफ़ुल यदैन वाली नमाज थी, जो अब्दुल्लाह इब्न उमर रज़ी अल्लाह ताला अन्हु के वास्ते से उम्मत तक पहुंची है। मदीना में नबी सल्लल्लाहु अलैहि वसल्लम के दौर के बाद इमाम मालिक रहिमहुल्लाह के दौर में अक्सर व बेशतर रफ़ुल यदैन के बगैर नमाज पढ़ी जाती थी, मक्का में रफ़ुल यदैन के साथ पढ़ी जाती थी। अब इससे हमें मालूम होता है कि ये दोनों तरीके नबी सल्लल्लाहु अलैहि वसल्लम से साबित हैं। जैसे इस उम्मत में अल्लाह ताला ने हदीस के बाब में, हदीस के इल्म में इमाम बुखारी को फजीलत अता फरमाई है, इमाम मुस्लिम को फजीलत अता फरमाई है, इमाम अबू दाऊद को फजीलत अता फरमाई है। हालांकि कुरान और हदीस में इनके नामों का कोई जिक्र नहीं मिलता, मगर पूरी उम्मत ने इस पर इत्तिफाक किया कि ये हदीस के बड़े बड़े इमाम थे। और कुरान में अल्लाह ने फरमाया कि उम्मत गुमराही पे जमा नहीं हो सकती, क्योंकि कुरान में आता है वमन यत्तबी गैर सबीलिल मुमिनीन नुवल्लिही मा तवल्ला, जो मोमिनीन के रास्ते को छोड़ेगा हम उसे जहन्नम में पहुंचाएंगे। पता चला कि मोमिनीन कभी किसी गलत बात पर जमा नहीं हो सकते। तो जैसे मुहद्दिसीन के बारे में, इमाम बुखारी, इमाम मुस्लिम के बारे में उम्मत का इत्तिफाक हुआ है कि हदीस के इल्म में अल्लाह ने जैसा इनको कमाल अता फरमाया था दूसरे वहां तक नहीं पहुंचे, ऐसे ही याद रखें कुरान और हदीस से जो मसाइल निकाले हैं, कुरान और हदीस से जो समझा गया है, कुरान और हदीस को जिस तरह से चार इमामों ने समझा है, पूरी उम्मत का इत्तिफाक है, उस तरह से किसी और ने समझा नहीं है। और अगर समझा है तो उसको आगे बयान नहीं किया, और अगर बयान किया है तो उसको आगे महफूज नहीं किया गया। तो ये चार इमाम, इमाम अबू हनीफा, इमाम मालिक, इमाम शाफिई और इमाम अहमद इब्न हंबल, इन हजरात ने कुरान और हदीस पे जो रिसर्च की है, जो तहकीक की है, वो तहकीक भी बहुत शानदार है और उस तहकीक की हिफाजत भी की गई और आज तक वो तहकीक मौजूद है। और दूसरी तरफ अल्लाह ने हमें हुक्म दिया फस्अलू अहल ज़िक्री इन कुंतुम ला तालमून, तुम अगर इल्म में कामिल नहीं हो तो उससे पूछो, उसकी तहकीक पर अमल करो जो इल्म में कामिल हैं। हम इन हजरात के मुकाबले में इल्म में कामिल नहीं है, इन बड़े बड़े अइम्मा के मुकाबले में हम इल्म में कामिल नहीं है। तो अगर कोई मुसलमान इन चारों अइम्मा में से किसी एक को फॉलो करता है और किसी एक के तरीके पर चलता है और उसकी तहकीक पर एतमाद करता है तो उस मुसलमान को मलामत करना जायज नहीं है। जैसे कोई हदीस में इमाम बुखारी पर एतमाद करता है तो उसको आप गुमराह नहीं कह सकते, क्योंकि उसने इमाम बुखारी पर इसलिए इंतखाब किया, इसलिए एतमाद किया कि उन पर पूरी उम्मत का इजमा है। तो इसी तरह पूरी उम्मत का इजमा है कि इन चार इमामों ने कुरान और हदीस पर जिस तरह से रिसर्च की है, ऐसी और वो रिसर्च की जिस तरह हिफाजत की गई है, ऐसी किसी और के साथ मामला अल्लाह ताला का नहीं हुआ। इसलिए हम ये समझते हैं कि कुरान और हदीस को समझने में कोई अगर इनमें से किसी एक को भी फॉलो करता है तो वो हिदायत के रास्ते पर है, वो जन्नत के रास्ते पर है, वो गुमराही के रास्ते पर नहीं है। और उसे उस रास्ते से जबरदस्ती हटाने की कोशिश करना, इससे उम्मत में फिरकावारियत की आग फैलती है, लड़ाई झगड़े होते हैं, मस्जिदों में तशद्दुद होता है। तो आप हजरात इसका भी एहतमाम करें कि जो भी इन मजाहिब में से किसी एक को फॉलो कर रहा है, किसी एक के पीछे चल रहा है, उसमें से किसी को भी मलामत नहीं करनी, लेकिन खुद एक रास्ते पे चलना है।
وہ ایک راستے پر کیوں چل رہے ہیں وہ پھر انشاءاللہ میں ان کے ترجمے کے بعد بتاتا ہوں کہ خود جب چاروں برحق ہیں تو چاروں کو کیوں نہیں فالو کر لیتے, ایک کو فالو کرنا کیوں ضروری ہے, وہ پھر میں انشاءاللہ ان کے ترجمے کے بعد آپ کو بتاتا ہوں. Now channel Islam Tadana Winego also Quao Gangana Zeri Tio Tai Kai Tede Tai Kai Mutakuna Patavilla Channel Dribin or Araga Bale Channel Sikane Patade Damatane Patade Masalavan Saya Patade Aquelveri Ari Aquele Nam Hangin Channel Hadithna Pataviroma Channel Along Yonji Tare Ubama Takupire Ubamago Achegamiro Ubri Channel Tenjal Rafajaro Ubamar Misaldi Anyaji Ubamar Anyaji Piware Channel Anyaji Majoro Ship Yaji Zagapio Yashire Naya Sena Itunim Or Channel in Adika Cham Point Tadigo Channel in Pada Yamiro Matenjawan Ubriga Balefro Channel the Chodi Matimani Lakandare Lu Amyazu Lakantare Ayarishide Tago Channel Yasi Zomedroma Niziamalu Umavi Imami Bukhari go Channel Lakane Bukhari Chan Lakane Imami Muslim go Lakane Muslim Chan go Channel Lakane Abu Daud Asashire Chochare Hadith Chani go Channel Lakane Ari Laka Mugo Achegamiro Menga Imami Bukhari go Bada Lakayara Imami Muslim go Bada Lakayara Ledu Paduma Channel Laviroma the Munazari Loda Kayan Teda Aquelari Loda Sagasti Turari Mashidulure Channel di Fiqa Baisanya Masala Masail Baisanya Imam Ji Leba go Channel in a Yonjire Imami Abu Nifago Yonjire Imami Malik Ramdullah the King of Yonjire Adame Imami Shafi Ramdullah the King of Yonjire Imami Ahmad ibn Hanbal Ramdullah the King of Channel Yonjire or di Imam Dego Yonjire Kamale Sosoka Ubrigo Honor Matera Channel di Aquelwega Chilo Yare Aquelwe Chilo Mayare Aquelam Ho Sosoka Gong Legumabe Ibadat Legumabe Aquela Chilo Mayara Namaz Rosa Zakat Haj Dia Legumabe Faral Chichemabe Aquela Chilo Mayara Chena Yarima Aquela Chiquenchi Aquela Chia Jene Atauri de Shibida Adino Shafiga Hanafigo Shafigo Atiana Channel Taikai Yamalu Wiban Yamalu or Akay Shafiga Hanafigo Taikai Me Hanafiga Shafigo Taikai Me Channel Gangana Aquela Lime Musalmani Susu Sicine and Article Channel Baloma Pipola and Mamho Tajo Mata Lima Namasama Channel Techo Haramgo Yaudekama Namasada Pongani and Yaji Tuyalime Haramia Imamga Surah Fatiha Pabilose Amingo Atan Chaine Pade now Mashire Masjid Machine Musali and Yaji Atan Chaine Pade or Dikema Yabiroma stand to Biroma stand to Biroma Darilodamo Qur'an sallallahu alaihi wasallam Kema Qur'an sallallahu alaihi wasallam Kurorai Achon Namasima Amingo Atan Chene Pagera Shire Achon Namasima Amingo Atan Turuna Pagera Shire Qur'an sallallahu alaihi wasallam now by Sahabari Rema Hazrat Abdullah bin Umar radiyallahu ta'ala Takin Namazo Atwa Amingo Atan Chene Pade Hazrat Abdullah bin Mas'ud radiyallahu ta'ala Amingo Atan Turuna Pade Ari Dame Imam Jiri Rema Hazrat Imam Shafi Ramdullah Kekalama Atan Chene Padago Lakane Hazrat Imam Malik Imam Abu Nifa Ramdullah Keno Kema Amingo Atan Turuna Pade or K Asasa di Aquela Chilara Ari Aquela Chedeboma Baduga Memani Namani Yaunari Pokada Tietena Gangana Quella Gari Arima Mashibure Dada Fiqago Yonki Lakane Akama Chanoga Hanafi Chilu Shafi Garo Lamanibi Negaro Mamamuro Chano Pokalu Mayadlu Shafi Regale Mino Hanafi Marelo Pokalu Maya Now this is the word but the word how Mabalezro Chano di Feka Legu Mapimani Takuku Chano Yonkia Feka Machano Imam Jiva Imam di Anyaji Shire Ari Imam di Anyaji Ascent Adanago Nale Quran Hadith ko Nale de Ascent Dandi Chano Lima Mi Lao Ongo Ascent Mi Malu Chano Ye Gong Zoni Imam de Tina Chano Tena Jimshit Imam Bukhari go Badon Chano Lakane Imam Bukhari Hadith Nale Ascent Chano Hanye Imam Muslim ko Chano Badon Lakane Imam Muslim Hadith Nale Ascent Chano Hanye Every time Fiqa Chano Hanafi Zui Taboga Bale Imam Abu Nifa Ramdullah the Kendi Quran Hadith ko Chanoda ko Poviro Nale Nansate Tachuana Tajamu Chanadi Tugo Yonchilu Quran Hadith ko Ache Kambi Imam Abu Nifa Ramdullah the King Kong no Tendar Masai the Chano Lakan Sura Ludobe Aro Chano Ariosa go Chatana Pomandra net Pelo Mayao Hobi Abu Chano Shipman Siaji Shembaro Sagabale Pro the Imam Ji Lebare Badam Tendar Hadle the Ganazo Imam Abu Nifalu Ayaji Shide Achato Imam Dile Shide Sufyan Sauri Shire Sufyan bin Uyayna Shire Achado Aimai Mujtahidin Anyaji Shire the Imam Ji Leba ko be Badam Lu Chela Gilesro Imam Ji Leba ye Quran Hadith go Ache Kambi Kong no Lite Kong no Mudi Lubo Takulong the Lunam Chano Kalim Wegarega Niroma Tere Ati We Miki Wanda Mashira Chendi Bemas Alari Chanona Chondu Yamle Be Chenere Chanona Chondu Yamle Piore Chen Chano Bari Chondu Yamle Singi Bari Chondu Yamle Lubo Chifin the Shaolongo Niago Adi Niari Machanogo Tadana Somari Pambo Murine Chidone
ပြေဝတဲ့လူနေမှုဘဝလမ်းစဉ်ကျွန်တော်တို့ကိုဒီအီမမ်ကြီး၄ပါးကချပေးခဲ့အဲ့ဒီကမှာအချို့သောအီမမ်တွေဒီလည်းအဲ့လိုအရေးချင်းရှိပေမဲ့သူတို့ရဲ့မစအလာကောင်းနှုတ်တင်ပြမှုတွေကအီမမ်အဘူဟနီဖာအီမမ်ရှာဖီအစရှိတဲ့ဒီအီမမ်ကြီး၄ပါးလောက်မပြည့်စုံဒါကနံပါတ်1တစ်ချောင်းတချို့သောပညာရှင်တွေကအဲ့ဒီပညာရှင်တွေဒီအီမမ်ကြီး၄ပါးလို့ပြည့်ဝမစအလာတွေကိုတင်ပြထားပေမဲ့ရှေ့ဆက်သူတို့ရဲ့တင်ပြချက်ဖေကာကိုသူတို့နဲ့ထိမ့်သိမ့်မှုမလုပ်နိုင်ခဲ့ဘူးတပည့်တွေကိုအဲ့ဒီမစအလာတွေအားလုံးရှိတဲ့ညသူတို့ကောင်းနှုတ်တင်ပြခဲ့တဲ့မစအလာတွေအားလုံးကိုယ့်ရဲ့တပည့်တွေကိုရေးသားစေမယ်အမလုပ်စေမယ်အဲ့လိုပဲရှေ့ဆက်လက်ဆင့်ကမ်းပြီးတော့မှဘာလို့ လဲဖေကာကိုလည်းကျွန်တော်တို့ကအဲ့တိုင်းမှုနဲ့ထိမ့်သိမ့်ရတယ်အဲ့တော့ထိမ့်သိမ့်မှုလမ်းကြောင်းအရာပြည့်စုံမှုအရာလဲအီမမ်ကြီး၄ပါးရဲ့ဖေကာဒီပြည့်စုံတယ်ထိမ့်သိမ့်မှုအရာလဲသူတို့ဒီစင်ကဲမိမိတပည့်တွေကိုပို့ချပြီးတော့အမလုပ်ပြီးတော့မှဒီဖေကာကြီး၄ခုကိုထိမ့်သိမ့်ခြင်းခံရတယ်အခြားသောပညာရှင်တွေကဖေကာအဲ့ဒီလိုပုံစံမျိုးနဲ့ထိမ့်နေတာမရှိဘူးပြည့်စုံတာမရှိတဲ့အတွက်ကြောင့်အဲ့ဒီလိုအရေးချင်းရှိတဲ့လူတွေတဲ့ကနေပြီးတော့မှ၄ဦးသောပုဂ္ဂိုလ်ကိုအီမမ်ကြီး၄ပါးကိုကျွန်တော်တို့ကဆွဲယူယုံကြည်ခြင်းဖြစ်တယ်သူတို့ရဲ့မစအလာကောင်းနှုတ်တင်ပြမှုကိုနောက်လိုက်ခြင်းနဲ့ကျွန်တော်တို့လက်ခံခြင်းဖြစ်နောက်တစ်ချက်ကကျွန်တော်အနေနဲ့အုံနောက်ကနေစဉ်းစားကြည့်မယ်အီမမ်ရှာဖီလည်းမှန်တယ်အဘူနီဖာလည်းမှန်တယ်ဒီအီမမ်ကြီး၄ပါးလုံးမှန်တယ်ဆိုရင်ကျွန်တော်ကတခါတည်းရှာဖီဖြစ်မယ်တခါတည်းဟန်နဖီဖြစ်မယ်အဲ့ဒီလိုပုံစံမျိုးနဲ့အကူပြောင်းလုပ်လို့မရဘူးလားတော့ရှာကြီးနေရတင်ပြတယ်အဲ့ဒီလိုပုံစံမျိုးနဲ့အကူပြောင်းလုပ်လို့မရဘူးတဲ့ဘာကြောင့်အကူပြောင်းလုပ်လို့မရဘူးလဲဆိုတဲ့အထောက်အထားအခုပေးလင်း तो हम पर ये लाजिम है कि हम इन चारों अइम्मा को बरहक समझें मगर एक को फॉलो करना पड़ेगा हमें इसलिए कि अगर इंसान एक वक्त में एक मसलक पे नहीं चलता तो वो अपनी ख्वाहिशात का बाज़ मरतबा गुलाम बन जाता है उसे जहां आसानी नजर आएगी वो वहां जाएगा मिसाल के तौर पर इमाम अबू हनीफा रहिमहुल्लाह के नज़दीक जिस्म से खून जब निकल जाए तो वुज़ू टूट जाता है इमाम शाफी के नज़दीक नहीं टूटता और इमाम शाफी रहिमहुल्लाह ताला के नज़दीक औरत को हाथ लगाने से वुज़ू टूट जाता है इमाम अबू हनीफा के नज़दीक नहीं टूटता अब अगर आप एक मसलक को फॉलो नहीं करोगे तो दीन जो है ना ये एक खेल और तमाशा बन जाएगा आपने वुज़ू किया और आपके जिस्म से खून निकला अब आप वुज़ू नहीं कर रहे दोबारा कोई पूछता है कि आप वुज़ू क्यों नहीं कर रहे तो आप जवाब में कहते हो कि मैं इमाम शाफी की रिसर्च को उनकी तहकीक को फॉलो करता हूं इस मसले में उनके नज़दीक वुज़ू ज़रूरी नहीं है थोड़ी देर में कोई औरत आई बच्ची आई बहन आई आपने उसको हाथ लगाया तो अब वो आदमी कहता है कि इमाम शाफी को तुम फॉलो कर रहे हो उनके नज़दीक औरत को हाथ लगाने से वुज़ू टूटता है आप जवाब में कहते हो कि इस मसले में मैं इमाम अबू हनीफा को फॉलो करता हूं तो बताओ ये दीन है या दीन के साथ मजाक बन जाएगा इसलिए इस पर पूरी उम्मत का इजमा है कि आप इन चारों को बरहक समझें मगर चलना किस पर है एक पर तो यहां बर्मा में जितने मुसलमान हैं 99.9% मुसलमान इमाम अबू हनीफा को फॉलो करते हैं तो फिर उसी पर आप चलते रहें मसाइल में जहां इख्तलाफ आएगा तो फिर इमाम अबू हनीफा रहिमहुल्लाह ताला के मजहब को आपने उसके पीछे चलना है और दूसरे पे तानो तशनी नहीं करनी उसको भी बरहक समझना है तो इससे क्या होगा कि आपकी जिंदगी में सुकून रहेगा बरकत रहेगी और इख्तलाफ और फिर क़वारियत से आप महफूज रहोगे और दूसरे को भी मैं बताऊं कि उसका भी एहतराम करना है ऐसा नहीं कि आप उसको गलत कहना शुरू कर दो तो बुनियाद सबकी एक है तौहीद और रिसालत जिसकी मैंने तफसील बयान की फिर आगे जुज़ियात में जब हम तफसील में जाते हैं तो कुछ मसाइल में इख्तलाफ आता है उस इख्तलाफ को हल करने का उम्मत ने और उम्मत के बड़े अकाबिर उलमा ने यह तरीका बयान किया है जो मैंने आपके सामने पेश किया इमाम जी ले वालों माने सोई ले वालों नौ बालू लाइलू में याद ले शाफी खना चिल्लाई में हनफी खना चिल्लाई में मालिकी खना चिल्लाई में अरी लो पोंगना म्यो ने अकूब्यां बालू लौलू में याद ले सोरो इमाम दाई दी मिमी रो ये कौन नौचर दे चिन्या चर टेंजा मुए आलों को कुरान हदीस को बे अच्छे खंबीरो टेंजा रहा फिदे कुरान हदीस को अच्छे खंबीरो मा टेंजा रहा भी में अच्छो मसला दे मा अच्छो इमाम दी ये कौन नौचर का चनरो लाइन नागा लेकुने में अच्छो दो मसला दे मा अच्छो इमाम दी ये कौन नौचर का लेकुने ले में उम्मा आगे इमाम शाफी रहमतुल्लाह अलैहि तखैया टेंजा जे या खना कोगा ने बीरो मा वुजू शिबिदा लुटियाओ का खना कोगा ने तुई थवाला से वुजू मबियो इमाम अबू हनीफा रहमतुल्लाह अलैहि तखैया टेंजा जे या तू माले तू ठाउडा ने तू शिबिदा बे खाई मारे ठाउडा ने तू प्यो दे खना कोगा ने बीरो मा तुई थवा बीरो तात शिन ने निया को सी तुई ला yin वुजू चेत वाले अरो दिनिया मा लुटियाओ का प्यो में तुई थवाला रे खना कोगा तुई थवाला रे तवा बीरो मा तू वुजू मलो बु मैं बालो वुजू मलो दे ले लो तू प्यो yin मगर दी मसला मा इमाम शाफी या जुलाई दे को दी मसला को इमाम शाफी या सोम चेता को nga जुलाईနောက်ထပ်မစလာတခုပါရှိတယ်လေဆိုတော့တသိန်းတန်စာအမျိုးသမီးကိုအကာအကွယ်မရှိပဲနဲ့အသားကိုကင်လိုက်ရင်အီမာမ်ရှာဖီရဟ်မတုလာတခင်ရဲ့ထံမှာဝူဇူပြက်အီမာမ်အဘူနီဖာရဟ်မတုလာတခင်ရဲ့ကောင်းနှုတ်ချက်ရဝူဇူမပြက်ဘူးအဲ့ဒီညမှာလည်းတွားပြီးတော့သူအမျိုးသမီးကိုကင်လိုက်တယ်ကင်ပြီးတော့ဆော့ဆော့လူကပြောမယ်မင်းဝူဇူတော့
ဘာကြောင့်လဲဆိုတော့မင်းတို့အီမာမ်ရှာဖီကိုလက်ခံတယ်ပြောတယ်အခုအီမာမ်ရှာဖီရဲ့မဆာလာတင်ပြချက်ရအကောင်းထုတ်ချက်ရမင်းဝူဇူပြတ်သွားပြီအဲ့ညမှာသူကပြန်ပြီးတော့မှကျွန်တော်တို့ပြန်လက်မယ်ဒီမဆာလာမှာတော့အမျိုးသမီးကိုထိကြရင်ဝူဇူပြတ်မပြတ်မဆာလာမှာငါအီမာမ်ရှာဖီကိုလက်ခံတာမဟုတ်ငါအီမာမ်မူနီဖာကိုလက်ခံတာအဲ့တော့ဘဝရဲ့အချိုးကွေအားလုံးမှာဘယ်နေရာမှာလွယ်ကူမှုရှိတယ်လဲဘယ်နေရာမှာကျွန်တော်တို့အတွက်လွတ်ကင်းမှုရှိတယ်လဲအဲ့ဒီလွယ်တာတွေကြီးပဲလိုက်ရှာနေမယ်ဆိုရင်ဒီအီမာမ်တွေရဲ့နောက်လိုက်ကျွန်တော်တို့ဖြစ်တော့မှာမဟုတ်ဘူးကိုယ့်ရဲ့စိတ်ကြိုက်ကိုယ့်ရဲ့ဘဝကိုကိုယ်စိတ်ကြိုက်ကိုဖန်တီးတဲ့အဆင့်ကိုရောက်သွားနိုင်မယ်အစ္စလာမ်သာသနာရဲ့အဓိကဝိညာဉ်အစ္စလာမ်သာသနာရဲ့အဓိကပင်မတောက်တိုင်ကပါလေဟဇရတ်အစ္စလာမ်သာသနာကိုသာသနာပြီးအလတ်ရမင်းကိုကျွန်တော်တို့နာခံခြင်းအဲ့ဒီမှာကျွန်တော်တို့ကအီမာမ်၄ပါးအနက်ကတပါးပါးကိုမြဲကျွန်တော်တို့တကလစ်မလုပ်ဘူးသူတို့နောက်မလိုက်ဘူးဟိုပြောင်းမယ်ဒီပြောင်းမယ်ဆိုလို့ရှိရင်ကျွန်တော်တို့ကအီမာမ်တွေရဲ့နောက်လိုက်လို့တာနာမည်တက်ကောင်းတက်လိုက်မယ်တကယ်တမ်းကျွန်တော်တို့ဒီအီမာမ်တွေရဲ့နောက်လိုက်တာမဟုတ်ဘူးကိုယ့်ရဲ့စိတ်အလိုကျစိတ်ရဲ့ကြေးကျွန်တွေကျွန်တော်တို့ဖြစ်သွားလိမ့်မယ်စိတ်ရဲ့ကြေးကျွန်တွေအဖြစ်နဲ့ဘဝကိုတိဆောက်ရင်ဘယ်တော့မှတည်ငြိမ်မှုအေးချမ်းမှုကျွန်တော်ဘဝမှာတွေ့ရမှာမဟုတ်ဘူးတည်ငြိမ်တဲ့ဘဝတစ်ခုတိဆောက်နိုင်ဖို့အတွက်စိတ်ရဲ့အလိုကျလိုက်လို့မရဘူးသာသနာရဲ့ဝိညာဉ်သာသနာရဲ့ရူးအပေါ်မှာကျွန်တော်တို့ကအမှလုပ်ရမယ်ဒါကြောင့်တရားတော်ကကျွန်တော်တို့ကိုဗာတင်ပြတယ်လေအီမာမ်ကြီး၄ပါးလုံးမှန်တယ်ဒါပေမဲ့ရွေးချယ်ခွင့်ကျွန်တော်တို့မှာရှိတဲ့ကြိုက်တဲ့အီမာမ်တစ်ပါးပါးကိုမြဲကျွန်တော်တို့ကစုပ်ကန်ပြီးတော့မှသူ့ရဲ့နောက်လိုက်ကျွန်တော်တို့လောက်ရလိမ့်မယ်ဟိုမဆာလာအချင်းပြောင်းလို့ပြီးတော့မှဒီမှာဒီလိုလွယ်တယ်ဟိုမှာဒီလိုလွယ်တယ်ဆိုတော့ပုံစံမျိုးနဲ့ကျွန်တော်တို့ကူးပြောင်းလို့မရဘူးဒါဒီသာသနာရဲ့သဘောတဘာဝနဲ့ဗီဇနဲ့ကျွန်တော်တို့စန့်ကျင်အဲ့တော့နောက်တစ်ခုကကျွန်တော်တို့အကွဲလွဲတွေကိုစောစောကပြောတဲ့စကားပဲဆရာကြီးကရှင်းပြပြီးတော့မှကျွန်တော်တို့ပြောတယ်ဘာသီလီရဲ့တိုက်ခိုက်မှုကအဲ့ဒီအကွဲလွဲတွေကိုပြဿနာပုံစံဖန်တီးတာခေအဆက်တမိုင်းတစ်လျှောက်လုံးမှာမုံမြတ်တဲ့သူတွေရဲ့ခေတ်ကာလမှာဒီအကွဲလွဲတွေကပြဿနာမဖြစ်ခဲ့ဘူးအဲ့ဒီပြဿနာတွေကိုလက်ရှိကျွန်တော်တို့မြန်မာနိုင်ငံမှာနေရာတကာမှာလည်းမဖြစ်သေးဘူးလက်ရှိကျွန်တော်တို့ထိန်းသိမ်းသလိုရှေ့ဆက်ကျွန်တော်တို့ရဲ့နောင်လာနောင်သားမျိုးဆက်တွေကိုလည်းကျွန်တော်တို့ကအဲ့ဒီအမွေနှစ်တွေပေးခဲ့ရမယ်ကျွန်တော်တို့ရဲ့သားစဉ်မြေဆက်တွေကိုလည်းကျွန်တော်တို့ရှင်းပြခဲ့ရမယ်အခုလိုအီမာမ်ကြီး၄ပါးကွဲတဲ့အကွဲလဲတွေအဲ့တို့တကူရေတကာရသာသနာပေါ်မှာရက်တည်ဖို့တော့အီမာမ်တပါးကိုကျွန်တော်တို့မြဲလိုက်နိုင်ရမယ်ဒါပေမဲ့ဒီအီမာမ်ရဲ့ကောင်းနှုတ်ချက်တွေကိုလက်ခံလို့ဟနဖီကရှာဖီကိုအပြစ်ပြောတာရှာဖီကဟမ်ဘလီကိုအပြစ်ပြောတာမာလီကီကိုအပြစ်ပြောတာပြစ်တင်တာရှုံချတာအဲ့ဒီအကွဲလွဲတွေကိုပြဿနာရဲ့ပုံစံအတက်မသွင်းရဘူးပြဿနာပုံစံဖြစ်နေမဖြစ်စေရဘူးအဲ့ဒီပုံမှာကျွန်တော်တို့ကရှောက်လန်းမယ်ဒါကိုကျွန်တော်တို့မြဲကင်နာမယ်ဆိုရင်ကျွန်တော်တို့ရဲ့လက်ရှိစူးစီးမှုလည်းတည်ရှိနေလိမ့်မယ်ကျွန်တော်တို့ရဲ့မျိုးဆက်တစ်မှာလည်းအစ္စလာမ်ရဲ့အဲ့ဒီစူးစီးမှုကတည်ရှိနေလိမ့်မယ် खात्मे के तौर पे बस दो बातें और आपसे कहूंगा छोटी सी मुख्तसर वो ये कि आप हजरात जहां रहते हैं यहां गैर मुस्लिमों की ज्यादा अक्सरियत है तो हमें दो चीजों का बहुत एहतमाम करना चाहिए जो लोग भी गैर मुस्लिमों के साथ रहते हैं वो असल में उनका लिबास उनकी पोशाक उनका किरदार वो इस्लाम की अक्कासी करता है मुसलमान की कोई भी मामला अगर खराब होगा तो लोग क्या कहेंगे कि इस्लाम ऐसा है मुसलमान ऐसे हैं तो दो चीजों में हमें बहुत ज्यादा इस्लाम ने ताकीद की है नंबर एक अपने अखलाक नंबर दो मुआमलात जो खरीदो फरोख्त के तिजारत के मामलात हैं उनमें साफ होना चाहिए ये दोनों चीजें इस्लाम की पहचान बनती हैं गैर मुस्लिम आपकी नमाज नहीं देखेगा वो आपका रोजा नहीं देखेगा वो तो मस्जिद में आता भी नहीं है कि आप कितनी रकतें पढ़ते हो कितनी दुआएं मांगते हो आपका जब उससे मामला पड़ेगा किसी गैर मुस्लिम के सामने तो दो चीजों में वो ये देखता है कि आपके अखलाक कैसे हैं दूसरा आप माली मामलात में कितने साफ तो झूठ बोल के तिजारत करना किसी गैर मुस्लिम को धोखा देना तिजारत में उसका माल नाहक तरीके से खाना ये दो जुर्म है एक तो ये कि किसी का इंसान का माल आपने नाहक खाया ये एक मुस्तकिल हराम है दूसरा ये कि आपकी वजह से फिर इस्लाम जो बदनाम होगा और वो ये कहेगा कि मुसलमान फ्रॉडी होते हैं मुसलमान ठग होते हैं तो ये इस्लाम को बदनाम करने का गुनाह भी आपको होगा अगर आप अपने मामलात में साफ नहीं होते तो ये डबल गुनाह होगा इस जुर्म से बचना हम पर जरूरी है कि हम मामलात सहाबाए किराम जब दुनिया में जाते थे उनकी तिजारतें और माली मामलात को देखकर गैर मुस्लिम मुसलमान हो जाते थे वो इतने माली मामलात में किसी का एक रुपया अपने ऊपर नहीं छोड़ना चाहिए अगर आपने किसी का कर्ज देना है उसके घर पे जाके आप कर्ज अदा करें धोखा दे के माल बेचने की इजाजत नहीं है और दूसरी चीज मैंने बताई अखलाक बेइकरामी से पेश आना रसूलुल्लाह सल्लल्लाहु अलैहि वसल्लम के ये अखलाक थे कि आप सल्लल्लाहु अलैहि वसल्लम गैर मुस्लिमों को भी हदिया दिया करते थे और आप सल्लल्लाहु अलैहि वसल्लम का पड़ोसी यहूदी था आप सल्लल्लाहु अलैहि वसल्लम उसकी आयादत के लिए जाया करते थे यहूदी जो इस्लाम के कितने बड़े दुश्मन हैं मगर आप सल्लल्लाहु अलैहि वसल्लम के अखलाक हैं कि आपके पड़ोस में अगर कोई यहूदी रहता है तो आप उसकी भी खैर खबर मालूम किया करते थे कि ये बीमार है आप सल्लल्लाहु अलैहि वसल्लम ने फरमाया कि तुम में से कोई शख्स उस वक्त तक मोमिन नहीं हो सकता कि वो खुद पेट भर के खाता हो और उसका पड़ोसी भूखा सोता हो तो ये इसमें भी नबी सल्लल्लाहु अलैहि वसल्लम ने हमें अखलाक सिखाए हैं तो हमारा रवैया बातचीत करने का अंदाज आप देखो गैर मुस्लिमों में
چاہے وہ اوپر سے ہی ہوں اندر سے چاہے وہ دشمن ہی ہوں, لیکن اوپر سے ان کی بات کرنے کا طریقہ کیسا ہوتا ہے. میں جب تھائی لینڈ کے جہاز میں بیٹھا تو میں نے وہاں دیکھا کہ بات پر وہ تھینک یو کہتے ہیں, اور بات پر چاہے وہ تھینک یو کہنے کی ان کو تنخواہ ملتی ہو, ایئر ہوسٹس جو ہے نا وہ جو مسکرا کے بات کرتی ہے اور بات پہ تھینک یو کہتی ہے, اس کو اس کی تنخواہ ملتی ہے, لیکن چلو تنخواہ کی لالچ میں اخلاق تو درست کر لیے نا اس نے. لیکن ہمارا مسلمان جب بات کرے گا تو وہ ایسے لگتا ہے کہ وہ اس کے ہاتھ میں جوتا نہیں ہے بس, ورنہ اس کی کوشش تھی کہ میں اٹھا کے مار دوں, وہ تو اللہ کا فضل ہے کہ اس کے ہاتھ میں جوتا نہیں تھا. تو بھائی اپنے اخلاق کو سدھارنے کی ضرورت ہے. گالیاں زبان پہ استعمال کرنا یہاں تو الحمدللہ نہیں ہے, لیکن ایک بات کہہ رہا ہوں کہ اس سے اجتناب کرنا چاہیے, تیز لہجے سے بات کرنے سے اجتناب کرنا چاہیے. نبی صلی اللہ علیہ وسلم نے حکم دیا کہ راستے میں کوئی تکلیف دہ چیز ہو تو اس کو ہٹا دو تاکہ کسی کو ٹھوکر نہ لگے. تو آپ نے اس چیز کا اہتمام کرنا ہے. ڈرائیونگ کے دوران چلاتے ہوئے سگنل نہیں توڑنا, اپنی رو میں رہنا ہے, کسی کو ایسے اوورٹیک نہیں کرنا, یہ ساری چیزیں نبی صلی اللہ علیہ وسلم کی سیرت سے بھی ملتی. میں اکثر وہاں یہ بیان کرتا ہوں کہ ہمارے جو مسجد میں نمازی بھائی آتے ہیں وہ گاڑی پارک ایسے کرتے ہیں کہ کسی دوسرے کو گزرنے کا راستہ نہ ملے, اس سے ہی برا اثر پڑتا ہے. لوگ کہتے ہیں داڑھی والے نمازی والوں کو گاڑی کھڑی کرنے کا طریقہ نہیں آتا, باقی یہ دین کے لیے کیا کریں گے. تو یہ سب چیزیں ہیں جس سے کسی قوم کے باشعور ہونے کا پتہ چلتا ہے. آپ ٹریفک کے قوانین کو کتنا فالو کرتے ہیں. آپ گاڑی, ہمارے حضرت مفتی رشید احمد صاحب رحمہ اللہ تعالی, ہم نے ان کو دیکھا کہ جب وہ گاڑی لگاتے تھے تو بالکل گلی میں دیوار سے چپکا کے, اگر کوئی تھوڑا سا دائیں بائیں کر دیتا تھا اسے ڈانٹتے تھے بہت سخت. تو ہم نے اپنے اکابر میں یہ نظم و ضبط دیکھا ہے. وہ گاڑی چلانے کا بھی طریقہ وہ بھی مذہب کا حصہ سمجھتے تھے. ایسا نہیں روڈ پہ کہیں بھی لے جا کے چلتا چلا جا رہا ہے تو دیکھ ہی نہیں رہا, جو آ رہا ہے اس کو پھر وہ الٹا غلطی خود کر کے ڈانٹتے پھر اسی کو ہیں. ایسا بھی دیکھا ہم نے, غلطی خود ہو رہی ہے ڈانٹ اسی کو ہو رہا ہے, وہ بیچارہ اور شرمندہ ہو جاتا ہے. تو یہ وہ ساری چیزیں ہیں جو دنیا میں تہذیب یافتہ قوم کی علامت سمجھی جاتی ہیں. مسلمانوں پر لازم ہے, ان کے مذہب نے ان کو تہذیب سکھائی ہے, مذہب نے ان کو اخلاق سکھائے ہیں. تو ہماری پہلی ذمہ داری ہے کہ ہم ان چیزوں میں, ملکی قوانین میں اور ڈسپلن میں, نظم و ضبط میں اور اخلاقیات میں اور معاملات میں دوسری قوموں سے آگے ہوں. اگر ہم اس میں دوسری قوموں سے پیچھے ہوں گے ہم ڈبل مجرم ہوں گے. ایک اپنے مذہب کی اتباع نہ کرنا, دوسرا اپنے مذہب کو بدنام کرنا. اللہ ہمیں ان تمام برائیوں سے بچنے کی توفیق عطا فرمائے. سونی نے سگایا نکو تنجا جنے رے اور لسرو چنورو کا بادا جاری نے نیارے لوے پھٹے بادا جاری نے نیارے لودائیں دری تھاتے نے اچھا نشا شیرے تچھا کا چنورو یہ اخلاق لو کھوڑے زاریتا کوچن دیا قوم موٹو لو اڈے زاریتا ری کوچن دیا ری نپت بیرو لے چنورو یہ نبوات کے چیز روشن تمام میں محمد مصطفیٰ صلی اللہ علیہ وسلم یہ بوا زندگی ماں چنورو جولو مکو نائن لاؤٹے نمونہ گاؤں نے انجاجی شیرے اراری کو چنورو نے جوالے میں نربوا چلو اپی یو مان کیانگو یاؤں پھوکارے نیاما چینگارے نیاما اری یارے آلو مالے چنرو ممان کیانگا لو ہوتا لو اٹ باجاؤں دیچھن جاگو یہ چھے بھی تنجا یاد رہ سوئیں چنرو پلیرے ما نماز سے بلاو پھد لے تنے کو قرآن بلاو پھد لے ذکر بلاو سید لے چارے کو اپینگا غیر قومری کا بادا جاری کا لاچی ممہو ارارے کو چیبیرو ما اسلام قولا مقاونا ترو کا سونجا ما محبو ترو سونجا ما گا بالے ترو چنو اپینبا ما نیرے چنو یہ لونے مو سنے بلوشی دلے چنو دی اسنجے نے ینچے مو نے لائیو نیٹوے مو شی دلا چنو دی لونے مو سنے نے ینچے مو نے لائیو نیٹوے مو مشی بولا جہاں کو چی بھی اسلام دی قولا مقاونا ترو سونجا پوینجے یا لوٹیاو مقاولو سے اری لوٹیاو یا نو کو ما تادنا کو بتوے بھی پیورے پیدنا کا ٹرو کو چیپیاں لا اٹھو دے مسلمانی نہ پتہ لائیں مسلمان تیاو یہ امادی لوٹیاو یہ امام ہو تادنا تکو یہ اماج نے چنرو شیما میڈیا کا چنرو کو پھم جانے دے سینے سے نبی جا جاؤ چنرو دی پرما اچھا چے دے زائتا کوچن تیاو کو چنرو ترو کو تری ٹھایا لے میں قرآن صلی اللہ علیہ وسلم یہ بوا زندگی ٹکھولو ما نمونہ رے انجاجی شیرے قرآن صلی اللہ علیہ وسلم یہ اینی جینے ما مسلمانی ہی وشیرہ محبو تچھا تو بادا جاری شیرے اری بادا جاری گولے قرآن صلی اللہ علیہ وسلم کا کونگا مو مسسانے ترو نے ٹھائیتے نے یوتے تمو پیبیرو ما قرآن صلی اللہ علیہ وسلم کا سسنگے رے اری ٹائم اری بادا جاری ما ٹشوری نیم قوم چھتے نامچان چھتے کھاما قرآن صلی اللہ علیہ وسلم ایندہ یایو توابیرو ما ترو کو لوم ما میرے اری لو پوین جینے تحاد بادا تے آن قرآن صلی اللہ علیہ وسلم کا نیگے اری ٹائم اپیجو کیساری نے پتہ بیرو ما جادی اسلام تادنا یہ چھو چلو میادے پیا یو تکو پینے چنرو پیورو یا اسلام تادنا دنیا ما پیان بوالا را صحابہ رضوان اللہ تعالی علیہم اجمعین بینیا گو بے یو یو ترو یہ زکاة کو ترو یہ کوجن دیا لو پون کائن بون دیگا اسلام یہ دعوت چی فگے تو اپیجو بلو پون لنو نے ممان کنگا لو دلے اچھینگا کئی سارے ایاؤں ہے کئی ساری ما نمی یہ کونگی سی کو بلو ممان کنگا نے تو یاؤں جا دلے تپلو کو نائنٹا سینے لو دا لین لے رہا لے جا رہا اگولو ملین دبا لو دا دھاری کو ملو بینے سمم نے ممان کنگا اسلام یہ نیجا کونگے مو سنے دے یاؤں ہے پھوکا مو سنے دے جاؤ
အော်အစ္စလာမ်သာသနာဆိုတာအခုလိုအစဉ်တန်းရှိတဲ့သာသနာပါလားယဉ်ကျေးမှုမြင့်မားတဲ့အစဉ်တန်းရှိတဲ့သာသနာပါလားဆိုပြီးတော့မှလူတွေအစ္စလာမ်သာသနာကိုလက်ခံလာတာတဲ့အဲ့တော့ကျွန်တော်တို့ဒီလဲဘာသာကြားတွေနဲ့နေထိုင်ရတဲ့အပေါ်မှာကျွန်တော်တို့ရဲ့ကိုကျင့်တရားတွေကောင်းဖို့အတွက်လိုအပ်တယ်လူမှုဆက်ဆံမှုပြည့်ပြည့်ဖို့အတွက်လိုအပ်တယ်ဆရာကြီးနေနဲ့ဥမာလေးတစ်ခုပြောပြတယ်ထိုင်ဝမ်ကိုကျွန်တော်ရောက်သွားတဲ့အခါမှာတဲ့ဘာလေးပဲလှုပ်ဆိုင်တစ်ခုတည်းဝင်သွားပြီဆိုတာနဲ့အမြဲတမ်းကျေးဇူးတင်ပါတယ်ကျေးဇူးတင်ပါတယ်ဘာလေးပဲလှုပ်ကျေးဇူးတင်ပါတယ်ရီရီပြုံးပြုံးနဲ့ဆက်ဆံတာကိုတွေ့ရတယ်နှလုံးသားထဲမှာမွတ်စလမန်တွေနဲ့အစ္စလာမ်ကိုဘယ်လောက်ချစ်တယ်ပြောဘယ်လောက်မုန်းတယ်ပြောအဲ့ဒါကတော့တက္ကနာထားတဲ့လက်ရှိလောလောဆယ်ပြုံးပြုံးရွှင်ရွှင်နဲ့ကျေးဇူးတင်ပါတယ်ဘာလို့အဲ့ဒါလဲအဲ့လိုအကူအညီပေးတဲ့အပေါ်မှာအပေါ်ယံအဖြစ်ကိုကျင်တရားကောင်းတာကိုမြင်တွေ့ရတဲ့အပေါ်မှာတော်တော်ကိုစိတ်ချမ်းသာစရာကောင်းတယ်ဒါပေမဲ့အဲ့ဒီရဲ့စန့်ကျင်ဘက်ကျွန်တော်တို့ကိုကုရ်အာန်ဆလ္လာလာဟူအလိုင်ဝါဆလမ်ရဲ့ဆွန်နတ်တော်တွေတန်ဖိုးမဖြစ်နိုင်တဲ့ဆွန်နတ်တော်တွေကျွန်တော်တို့ကိုအလ္လာဟ်ကပေးထားပါလျက်နဲ့ကျွန်တော်တို့အွမ်မတ်ကကျတော့လူတယောက်နဲ့စကားမပြောတာစကားပြောတဲ့အခါမှာတဲ့ကိုကျင်တရားကောင်းကောင်းနဲ့စကားလုံးလှလှပပနုနုညံ့ညံ့ပြောဖို့ကတော့ဝေလာဝေးလက်ထဲမှာတဲ့ဖဏမရှိလို့ပဲတော်သေးတယ်အကယ်၍ဖဏရှိလို့ဆိုရင်ဖဏနဲ့မှကျွန်တော်တို့ကိုရိုက်အောင်ပါအဲ့တော့ကျွန်တော်တို့မွတ်စလမန်တွေကအပြောဆိုပိုင်းဆိုင်ရာအပေးယူပိုင်းဆိုင်ရာမှာလည်းအလွန်အင်တန်အားနေတယ်မှတ်ထားလိုက်တဲ့မွတ်စလမန်တယောက်ဒီအပြောအဆိုအပေးယူနဲ့ပတ်သက်ပြီးမှားယွင်းရင်အမှားယွင်းတစ်ခုလည်းမဟုတ်ဘူးတဲ့မွတ်စလမန်မှားရင်အမှားနှစ်ခုမွတ်စလမန်မှားရင်အမှားနှစ်ခုအမှားတစ်ခုကတော့သာသနာကိုချိုးပေါက်ခြင်းသာသနာရဲ့စည်းကမ်းတွေကိုချိုးပေါက်ခြင်းနောက်တစ်ခုကတော့သာသနာကိုနာမည်ဖျက်ခြင်းအဲ့ဒီမိကျွန်တော်ရဲ့အမှားယွင်းကျွန်တော်ရဲ့အပေးယူမမှန်ကန်မှုကျွန်တော်ရဲ့လိမ်လည်လဲပြားမှုကျွန်တော်ရဲ့ကုန်ပစ္စည်းတွေကိုအမျိုးမျိုးမလိမ့်တပတ်လုပ်မှုဒါတွေအားလုံးကကျွန်တော်နဲ့အတူတူသာသနာကိုပါတွဲသိထားတဲ့လူကကျွန်တော်မှားပြီဆိုရင်အော်မင်းတို့အစ္စလာမ်သာသနာကဒါကိုမတင်ဝေးထားဘူးလားဒါနဲ့ပတ်သက်ပြီးတော့မှလမ်းညွှန်ချက်တွေဒီလိုပဲပေးထားသလားဆိုပြီးတော့မှကျွန်တော်တို့ကိုပြစ်တင်မယ်ကဲ့ရဲ့မယ်အဲ့တော့ကျွန်တော်အစ္စလာမ်မွတ်စလင်တယောက်ရဲ့အမှားဒီအမှားတစ်ခုတည်းမဟုတ်ဘူးအမှားနှစ်ခုဖြစ်လိမ့်မယ်အလ္လာဟ်ရှင်ကျွန်တော်တို့ကိုအခလာတ်ပိုင်းဆိုင်ရာမှာလဲကုရ်အာန်ဆလ္လာလာဟူအလိုင်ဝါဆလမ်ရဲ့အခလာတ်လူနေမှုစနစ်ကိုအပြည့်အဝရယူကျင့်သုံးနိုင်တဲ့ဆာရှင်ပေးနာတော်မူပါစေအပေးယူကဏ္ဍတွေမှာလည်းအစ္စလာမ်ရဲ့နီးကျအပေးယူစနစ်နဲ့ဘဝဇင်ဒဂီကိုဖျက်ဆီးနိုင်တဲ့ဆာရှင်ပေးနာတော်မူပါစေالحمد لله رب العالمين والعاقبة للمتقين والصلاة والسلام على رسوله الكريم وعلى آله وصحبه اجمعین اے اللہ جو کچھ کہا سنا اسے اپنے دربار میں قبول فرما اے اللہ اس میں جو کمی کوتاہی ہوئی اپنے فضل سے معاف فرما اے اللہ جس مسلمان یا اللہ مسلمان جہاں کہیں کمزور ہے مظلوم ہے اللہ تو اپنے فضل سے ان کی مدد فرما اے اللہ انہیں اپنے فضل سے ان کی مدد فرما اے اللہ اپنے خاص فضل سے ان کی مظلوم مسلمانوں کی مدد فرما اے اللہ مسلمانوں میں اتفاق و اتحاد پیدا فرما اے اللہ فرقواریت کی لعنت سے مسلمانوں کو محفوظ فرما اے اللہ ہم میں جو بیمار ہیں ان کو شفا عطا فرما جو قرضے کی تنگی کا شکار ہیں ان کو قرضوں کی مصیبت سے نجات عطا فرما اے اللہ جس مسلمان کی جو جائز مراد ہو اس کی مراد کو پورا فرما اے اللہ ہم میں جو اے اللہ جو بے روزگار ہیں ان کو رزق حلال کشادہ عطا فرما جو رزق کی تنگی کا شکار ہیں ان کو کشادہ رزق حلال عطا فرما اللهم انا نسألك من خير ما سألك منه نبيك محمد صلى الله عليه وسلم ونعوذ بك من شر ما استعاذك منه نبيك محمد صلى الله عليه وسلم أنت المستعان وعليك البلاغ ولا حول ولا قوة إلا بالله ربنا آتنا في الدنيا حسنة وفي الآخرة حسنة وقنا عذاب النار صلى الله تعالى على خير خلقه محمد وعلى آله وصحبه أجمعين برحمتك يا أرحم الراحمين